ཅིག་གི་བསམ་པའང་བོར་ཏེ་ཡོད་འགྲོ་བསམ་འདུག། མདང་ཞུ་བ་ཙོགས་ལ་ཉན་ཅེས་པོ་གཅིག་པོས་ཅང་ཕན་ཐོགས་མ་ནོག། ཅིག་གི་ད་གོ་མ་བོ་ད་ཉན་ཅེས་པོ་ཁོ་རང་ཁག་ཅན་ཡིན་ནོག་ག། ཚུལ་བཞིན་དུ་ཉན་ཏེ་རྒྱལ་ལ་བཅོས་ཏེ་ཉན་ཏེ་ཚིག་ལ་བླ་མས་ཅི་ཟེར་མཁན་ནི་ཚིག་དེ་ལ་རྒྱལ་ལ་བཅོས་ཏེ་ཉན་སོང་ན་ཉན་མཁན་པོས་དེ་ནི་ཅིག་གི་ད་དེའི་སེམས་མི་ནང་ང་བོར་ཏེ་དེ་ནི་ཅིག་ཡང་ནས་ཡང་བསམ། ད་ཅིག་གི་ང་ཏང་ད་ཅིག་གི་མདང་ང་ཏང་ཅི་ཟེར་ཅེན་ད་མདང་སྐྱོར་མཁན་མང་ཆེ་ཤོས་ཡིན་འགྲོ་བསམ་འདུག། མདང་སྐྱོད་དེ་ནོག་ག། མདང་སྐྱོད་དེ་དེ་ནི་ཅིག་གི་མདང་ང་ཏང་བར་དོའི་སྐོར་ལ་ཙ་པིག་ཞིག་བཤད་དེ་ནོག། དེ་བོ་དེ་ནི་ཅིག་གི་ཁང་པ་སླེབས་ཏེ་བསམ་པ་རིག་བཏང་མཁན་ཅིག་མི་རིག་ཡོངས་ཏེ་ཡོད་ད་མིན་ཅི་ཞིག་ཡོད་འགྲོ། རེ་རེ་གཉིས་གཉིས་རིག་བསམ་པ་བཏང་སྟེ་ཡོད་འགྲོ་པ། བར་དོ་ཨི་ཟུག་ཞིག་འདུག་གི། འོ་དཔེ་ཆའི་ནང་ཀ་ཟུག་ཞིག་འདུག། ད་དཔེ་ཆ་བོ་དེ་ནི་ཅིག་ལྟ་མཁན་ཅིག་ཡང་བྱུང་སྟེ་ཡོད་འགྲོ་པ། ཡང་ཁ་ཅིག་དེ་ནི་ཅིག་གི་ད་དེ་རིང་མདང་དེ་རིང་ངས་དཔེ་ཆ་གྲ་སྒྲིག་བཅོ་ཅེས་མ་སོང་དོགས་པ། ཐོ་རེ་ང་དཔེ་ཆ་ཁུར་ཏེ་སོང་སྟེ་རྒྱལ་ལ་བཅོས་ཏེ་ད་རུང་ཡང་ཅིག་མང་ང་རིག་ཧ་གོ་བཅུག་གེ་ནི་བསམ་མཁན་ནང་མི་རིག་ཡོད་འགྲོ། ཡོད་ན་རྒྱལ་ལ་ཡིན་ནོག་ག། དེ་སོང་། ད་དེ་ནི་མདང་ནས་འཕྲོ་མཐུད་སུ་ཀ་ནས་ང་ཏང་ཞུ་ཅེས་ཆ་ནོག། ད་དེ་ནི་ང་ཏང་མི་དཀར་པོ་འདུག་ཅེས་སི་རང་དབང་རྫོགས་ཏེ་ད་ཅིག་གི་ཤི་བའི་ལམ་ལ་ཐུག་ཟ་ནི་ད་དེ་ནི་ཅིག་གི་གནས་སྟངས་པོ་ཀ་ཟུག་ཞིག་བྱུང་བ་ནོག་ཟེར་ན་ནང་གི་དབང་པོ་ཟེར་རིན་ཅིག་ནང་དེ་ནི་ཅིག་གི་མིག་རྣ་རྣ་བ་དེ་ནི་ཅིག་གི་སྣ་ཟེར་ར་ཙོགས། ལུས་ཟེར་ར་ཙོགས་ཡོད་དེ་ནོག་ག། ནང་གི་དབང་པོ་ཀུན་ནི་ནོག། ཕྱིའི་ཡུལ་ཀུན་དེ་ནི་ཅིག་གི་ད་གཟུགས་སྒྲ་དྲི་རོ་རེག་བྱ་ཟེར་རིན་ཅིག་ནང་ཡོད་ཀྱག། དེ་ཀུན་དེ་ནི་ཅིག་གི་རིམ་པས་རིམ་པས་ཀྱི་དེ་ནི་ཅིག་གི་ཤི་བའི་གནས་སྐབས་ཐུག་ཟ་ནི་ཤི་ས་ཐུག་ཟ་ནི་དེ་ཀུན་དེ་ནི་ཅིག་གི་རིམ་པས་རིམ་པས་དེ་ནི་ཅིག་གི་འགྲིབ་ཆ་ནོག། རིམ་པས་རིམ་པས་འགག་ཆ་ནོག། རིམ་པས་རིམ་པས་དེ་ནི་ཅིག་གི་དེ་ཀུན་དེ་ནི་ཅིག་གི་ཐིམ་ཆ་ནོག་ག། དེ་རེད། ད་དེའི་སྐོར་ལ་ཞུ་ཅེས་ཟེར་ནོག་དག་ས། འོ་ད་དེ་ནི་ཚིག་སེ་ནང་ང་དཔེ་ཆའི་ནང་ང་འཆི་ཚེ་ཕྱི་ཡི་སྣང་བ་འགགས་པ་ནི། མིང་སོགས་དབང་པོ་ལྔ་ནི་རིམ་པས་འགག། གཟུགས་སོགས་ཡུལ་ལྔ་གཅིག་ལ་གཅིག་ཐིམ་དུས། ཐིམ་རིམ་རང་ངོ་ཤེས་པར་བྱིན་གྱིས་རློབས་གསུངས་ཏེ་འདུག་པ། ད་ཚང་མའི་སང་ཁག་ཆེ་ཤོས་པོ་ང་ཏང་དག་ས་བར་དོ་བོ་ཉན་ཏེ་ང་ཏང་ཕན་ཐོགས་ཤིག་ཅི་ཡོང་བ་ནོག་ཟེར་ན་དག་ས་འོ་གོང་དུ་ཞུ་མཁན་ད་ཅིག་གི་ཐིམ་རིམ་ད་དག་ས་ང་ཏང་ཡོག་ནས་བཤད་ཅེས་ཟེར་ནོག། ཐིམ་རིམ་ག་ཟུག་ཞིག་ལ་ཐིམ་མ། འོ་དེ་ཀུན་དེ་ནི་ཅིག་ང་ཏང་བར་དོའི་སྐོར་པོ་ཙ་པིག་རིག་ཧ་གོ་སྟེ་ཡོད་ན་ད་ཅིག་གི་ཤི་བའི་ལམ་ལ་ནི་ང་ཏང་མ་ཆ་མཁན་མི་ཅིག་ཅིག་མེད་དེ་ནོག། ཚང་མ་ཆ་དགོས་ས་ནོག་པ། ཆ་ཟ་ནི་འོ་ད་ང་ཤི་ཅེས་ཡ་ཐུག་སྟེ་ཡིན་ཅེས་འདུག་གི། ངས་དེ་ནི་ཅིག་གི་མིང་སོགས་དབང་པོ་ལྔ། འོ་ད་ཅིག་གི་ནང་གི་དབང་པོ་དང་ཕྱིའི་ད་ཅིག་གི་གཟུགས་དེ་ཀུན་དེ་ནི་ཅིག་གི་ད་རིམ་པས་རིམ་པས་ཀྱི་ཐིམ་ཆ་རུག། རིམ་པས་རིམ་པས་འགག་ཆ་རུག། འོ་ད་དེ་ནི་ཅིག་གི་དེའི་སྐབས་དེ་ལ་དེ་ནི་ཅིག་གི་རང་ངི་ཅིག་གི་ད་རང་ངི་རྩ་བའི་བླ་མ་འོ་ད་དེ་ནི་ཅིག་གི་དེ་ཀུན་ལ་དེ་ནི་ཅིག་གི་གསོལ་བ་སྨོན་ལམ་བཏབ་སྟེ་དེ་ནི་ཅིག་གི་སེམས་དྲན་པ་མ་ཡེངས་པར་འདུག་ཅེས་པོ་ཁྱེར་ཏེ་ན་ཚང་མའི་སང་ཁག་ཆེ་ཤོས་པོ་ཆ་ནོག་ག། འོ་དེ་རེད། ད་དེ་ནི་ད་འཆི་ཚེ་ཕྱི་ཡི་སྣང་བ་འགགས་པ་ནི། མིང་སོགས་དབང་པོ་ལྔ་ནི་རིམ་པས་འགག། གཟུགས་སོགས་ཡུལ་ལྔ་གཅིག་ལ་གཅིག་ཐིམ་དུས། ཐིམ་རིམ་རང་ངོ་ཤེས་པར་བྱིན་གྱིས་རློབས་གསུངས་ཏེ་འདུག་པ། ད་ཚེ་རབས་སྔོན་གྱི་ལས་ཀྱི་འཕྲོ་རྫོགས། ཡང་ན་དེ་ནི་ཅིག་གི་གློ་བུར་གྱི་རྐྱེན་གྱིས་ང་ཏང་ད་ཅིག་གི་དུས་མ་ཡིན་པ་ལས་འཆི་བ་ཟེར་ར་ཙོགས་ད་ཅིག་གི་ཤི་རྐྱེན་ཅིག་བྱུང་ན། ད་ཅིག་གི་ཤི་བའི་ལམ་ལ་ཆ་ཟ་ནི་དང་པོ་ཁོ་རང་ད་དེ་ནི་ཅིག་གི་ང་ཏང་དེ་ནི་ཅིག་གི་ད་མིག། དེ་ནི་ཅིག་གི་རྣམ་ཅོག། དེ་ནི་ཅིག་གི་སྣ། ལྕེ། ད་དེ་ནི་ཅིག་གི་ལུས་ཟེར་ར་ཙོགས་དེ་ཀུན་རིམ་པས་རིམ་པས་ད་གཅིག་དང་གཅིག་ལ་ཐིམ་སྟེ་ཆ་ནོག། འོ་ད་དེ་ནི་ཅིག་གི་དེ་ཐིམ་པའི་ཅིག་གི་ད་རྟགས་མཚན་ཙོགས་པོ་རང་ག་ཟུག་ཞིག་གི་ཚུལ་ལ་ཡོང་བ་ནོག་ཟེར་ན། འོ་ད་དེ་ནི་ཅིག་གི་ད་ཅིག་གི་ནང་གི་དབང་པོ་ལྔ་ཐིམ་མིན་ཅིག་ནང་མཉམ་པོ་དེ་ནི་ཅིག་གི་ཕྱིའི་དེ་ནི་ཅིག་གི་ཡུལ་དེ་ཡང་མཉམ་པོ་ཐིམ་མ་ཅིག་འདུག་ག། དཔེར་ན་ཅིག་གི་མིག་གི་བྱ་བ་མིག་གི་ལས་པོ་ཅི་ཅོ་བ་ནོག་ཟེར་ན་ང་ཏང་མིག་གི་མཐོང་བ་ནོག་ག། དག་ས་ང་ཏང་སོང་སྟེ་འདུག་ཟ་ནི་ད་ཡ་ཁྲི་ཀ་དེ་ནི་ཅིག་གི་བླ་མ་ཟེར་རིན་ཅིག་ན་ང་འདུག་སྟེ་ཡོད་ཀྱག། འོ་ད་དེ་ནི་ཅིག་གི་གཡས་དང་གཡོན་ལ་དེ་ནི་ཅིག་གི་འཕགས་པའི་དགེ་འདུན་དང་བཙུན་པ་བཙུན་མ་ཟེར་ར་ཙོགས་ད་འདུག་སྟེ་ཡོད་ཀྱག་པ། ཅི་ཞིག་ཡོད་མཁན་ཚང་མ་ང་ཏང་མཐོང་སྟེ་ནོག་ག། འོ་ད་དེ་ནི་ཅིག་གི་ཤི་བའི་གནས་སྐབས་ཐིམ་རིམ་ཀུན་བྱུང་ཟ་ནི་ད་ཅིག་གི་མིག་གི་དབང་པོ་དེ་ཡང་དེ་ནི་ཅིག་གི་རིམ་པས་རིམ་པས་ད་ཅིག་གི་འགག་ཆ་ཅིག་འདུག་ག། ད་འགག་ཆ་ཟེར་ན་གང་ད་ཅིག་གི་གསལ་པོ་མཐོང་ཡིན་ཅིག་ནང་ཡོད་པའི་དཀྱིལ་ཅིག་ལ་དེ་ཀུན་དེ་ནི་ཅིག་གི་གསལ་པོ་མ་མཐོང་བ་གྱུར་བ་ད་ཅིག་གི་ དེ་ནི་ཅིག་གི་ང་དང་ཞ་ར་ལོང་བ་ཟེར་ར་ཙོགས་ད་དེ་ཟུག་ཞིག་ལ་དེ་ནི་ཅིག་མ་མཐོང་བ་གྱུར་ཆ་ཅི་འདུག་ག་མིག་གི་ནུས་པ་ཉམས་ཏེ་ནོག་མདོར་བསྡུས་བཏང་ན། འོང་དེ་སོང་ན། དེ་ན་ནང་བཞིན་རྣམ་ཅོག་གང་དེ་ན་རེ་དག་ས་ང་དང་རྣམ་ཅོག་གི་སྒྲ་ཐོས་འདུག་ག་དག་ས་ངའི་ཡི་ག་ནི་ཅིག་གི་བཤད་འདུག་ག་བཤད་མཁན་ཉེ་རང་མ་ནི་རྣམ་ཅོག་ག་ཐོས་ཏེ་ནོག་ག་འོ་ད་དེ་ནི་ཅིག་གི་ཤི་བའི་གནས་སྐབས་ལ་ཐིམ་རིམ་ཀུན་བྱུང་ཟ་ནི་འོ་ད་དེ་ནི་ཅིག་གི་རྣམ་ཅོག་གི་སྒྲ་ཀུན་ནང་ཅང་ཐོས་ས་མ་ནོག་འོན་པ་གྱུར་ཆ་ནོག་འོན་པ་གྱུར་ཆ་ནོག་ག་འོང་དེ་སོང་ད་དེ་ན་ནང་བཞིན་དེ་ནི་རིམ་པས་བཅོས་སེ་དེ་ནི་ཅིག་གི་སྣའི་དྲི་མ་ཚོར་ཅེས་པོ་དག་ས་ང་དང་དྲི་མ་ཡིན་འགྲོ་ད་སྤོས་སི་དྲི་མ་ཡིན་འགྲོ་བསང་གི་དྲི་མ་ཡིན་འགྲོ་ཅི་ཞིག་དྲི་མ་ཡོད་དང་དྲི་མ་དག་ས་ང་དང་བཟང་ངན་ཅི་ཞིག་ཡོད་ན་ཡང་སྣ་ཁུང་འདི་ད་ང་དང་དྲི་མ་ཚོར་ཏེ་ནོག་ག་ད་དེ་ནི་ཅིག་གི་ཤི་བའི་གནས་སྐབས་དེ་ལ་དེ་ནི་ཅིག་གི་ཐུག་ཡོང་ཟ་ནི་ད་དེ་ནི་ཅིག་གི་སྣའི་དབང་པོ་འགག་ཆ་ཟ་ནི་དེ་ནི་ཅིག་གི་དྲི་མ་བཟང་ངན་ཅིག་ཡང་ཅང་ཚོར་ར་མེད་ཅེས་འདུག་ག་ད་དེ་ན་ནང་བཞིན་བཅོས་སེ་དེ་ནི་ཅིག་གི་བཞི་པ་བོ་དེ་ནི་ཅིག་ང་དང་ལྕེ་བོ་ཡིན་ནོག་ག་ད་དུས་ཀུན་ང་དང་ཁར་ཇི་དག་ས་སོན་ཏེ་ཡོད་ཙ་ནི་དག་ས་ཇ་མངར་མོ་ཞིག་འཐུང་ན་མངར་མོའི་དྲོད་པོ་ཤེས་ས་ནོག་ཁན་ཏྲི་ཞིག་འཐུང་ན་ཁན་ཏྲིའི་དྲོད་པོ་ཤེས་ས་ནོག་ད་དེ་ལ་སོགས་པའི་ད་ཅིག་གི་ཟས་ཅི་ཞིག་ཟ་ན་ཡང་ང་དང་དེ་ནི་ཅིག་གི་ཟས་དྲོད་པོ་ཧ་གོ་བ་ནོག་ག་ལྕེ་དེ་གི་མྱོང་ཐུབ་པ་ནོག་ག་འོ་ད་དེ་ནི་ཅིག་གི་ཤི་བའི་གནས་སྐབས་དེ་ལ་ཐུག་ཡོང་ཟ་ནི་དེ་ནི་ཅིག་གི་རིམ་པས་རིམ་པས་མ་འགག་ཆ་ཟ་ནི་ད་ལྕེ་ཡ་སླེབས་ཟ་ནི་དེ་ནི་ཅིག་གི་དྲོད་ཁེ་ན་མ་ནི་ཅི་ཞིག་བླུགས་ན་ཡང་འོ་ད་དེ་ནི་ཅིག་གི་དྲོད་པོ་ཅང་ཧ་གོ་བ་མ་ནོག་མངར་མོ་ཡིན་ན་མངར་མོའི་ཧ་མ་གོ་སྐྱུར་མོ་ཡིན་ན་སྐྱུར་མོའི་ཟེར་ཏེ་ཧ་མ་གོ་བ་འོ་དེ་ཟུག་ཞིག་ལ་ལུས་ཆ་ཅི་འདུག་ག་ད་མདོར་བསྡུས་བཏང་ན་ཤི་བའི་གནས་སྐབས་ལ་ཐུག་ཟ་ནི་དེ་ཟུག་གི་འགག་ཆ་ནོག་ཕྱིའི་གཟུགས་དེ་ནས་སོང་དེ་ནོག་ག་ཕྱིའི་ཡུལ་ལ་བརྟེན་ཏེ་ནང་གི་དབང་པོ་དེ་ཡང་འགག་ཆ་རུག་ག་དེ་ན་ནང་བཞིན་དེ་ནི་ཅིག་གི་ད་ལུས་པོ་ཁྱེར་དང་དེ་ན་རེ་དག་ས་ང་དང་སོན་ཏེ་ཡོད་ཟ་ནི་མ་ནི་ཅིག་གི་འགྲུལ་ནང་མ་ནི་ཅིག་གི་འགྲུལ་ཐུབ་ཅེས། འོ་ད་དེ་ནི་ཅིག་གི་གཡས་ལ་བསྒྱུར་ནང་བསྒྱུར་ཐུབ་ཅེས། གཡོན་ལ་བསྒྱུར་ནང་བསྒྱུར་ཐུབ་ཅེས། ལག་པ་གུན་ནང་དེ་ནི་ཅིག་གི་བརྐྱང་ནང་བརྐྱང་ཐུབ་པ། རྐང་པ་གུན་ནང་བརྐྱང་བསྐུམ་ཅིག་ང་དང་དག་ས་ཅོ་ཉན་ཏེ་འདུག་ག་ད་ཤི་བའི་གནས་སྐབས་དེ་ལ་ཐུག་ཡོང་ཟ་ནི་འོ་ད་དེ་ནི་ཅིག་གི་མ་ནི་ཅིག་ལག་པ་ཞིག་བརྐྱང་ཡིན་བསམ་ན་མ་ནི་བརྐྱང་མ་ཐུབ་པ། དེ་ནི་ཅིག་གི་མ་ཧྲན་ཏེ་ཞིག་ལ་གྱུར་སོང་སྟེ་རྡོ་ཙོགས་ལ་དེ་ནི་ཅིག་གི་གྱུར་ཆ་ཅེས་འདུག་ག་འགུལ་རྒྱུ་མེད་པ་ཞིག་ལ་གྱུར་ཆ་ཅེས་འདུག་ག་གང་ལྟར་དེ་ནི་ཅིག་གི་འོང་དེ་ཟུག་དེ་ཟུག་བཅོས་ཏེ་དེ་ནི་ཅིག་གི་རིམ་པས་རིམ་པས་མིག་སྣ་རྣ་བ་ཁ་དེ་ནི་ཅིག་གི་ད་དེ་ཀུན་ད་རིམ་པས་རིམ་པས་འགག་ཆ་ཅེས་འདུག་ག་དེ་རེད། འོང་སོང་ད་དེ་ནི། ད་གོང་དུ་ཞུ་མཁན་ནང་བཞིན་རེད། ད་ཅིག་གི་རིམ་པས་རིམ་པས་ཀྱི་དེ་ནི་ཅིག་གི་དེའི་དབང་པོ་ཀུན་འགག་ཆ་ཟ་ནི། འོ་ད་དེ་ནི་ད་དེ་དང་མཉམ་པོ་གཟུགས་དེ་ལ་ང་དང་ཡང་ཅི་ཡོད་ཀྱག་ཟེར་ན་ལུས་དེ་ལ་དྲོད་ཅིག་ཡང་ཡོད་དེ་ནོག་ག་དྲོད་དུས་རྒྱུན་ང་དང་དག་ས་ད་ཅིག་གི་གཟུགས་ལ་དྲོད་ཡོད་ཀྱག་དྲོད་ཀུན་ནང་ཉམས་ཆ་ཅེས་འདུག་ག་དྲོད་ཀུན་ནང་མེད་པ། དེ་ནི་ཅིག་གི་གཟུགས་པོ་གོ་མ་ནི་གྲང་མོ་འགྱུར་ཆ་ཅེས་འདུག་ག་འོ་དེ་ཅིག་ཞུ་ཅེས་འོ་དེ་ཡིན་ནོག་ད་དེ་ནི། ད་དེ་ཟུག་དེ་ཟུག་བཅོས་སེ་ད་ཅིག་གི་ཕྱིའི་གཟུགས་ཀུན་སྒྲ་ལ་ཐིམ། སྒྲ་དེ་ཡང་དྲི་ལ་ཐིམ། དྲི་དེ་ཡང་དེ་ནི་ཅིག་གི་རོ་ལ་ཐིམ། རོ་དེ་ཡང་དེ་ནི་ཅིག་གི་རེག་བྱ་ལ་ཐིམ་ནི། དེ་ནི་ཅིག་གི་ནང་གི་དབང་པོ་དང་ཕྱིའི་ཡུལ་རྣམས་དེ་ནི་ཅིག་གི་ཐིམ་ཟ་ནི། ད་ཅིག་གི་ང་དང་ད་ཅིག་གི་བསམ་པ་ཙོགས་པོ་ང་དང་ཅི་བཏང་དགོས་ས་ནོག་ཟེར་ན། ཡ་ད་ང་ཤི་ཅེས་ཡིན་ཅི་འདུག་གི་བསམ་ཅི་ཞིག་རང་ཤེས་དགོས་ས་ནོག་དེ་ཟ་ནི། འོ་ད་དེ་ནི་ཅིག་གི་ནང་གི་དབང་པོ་དང་ཕྱིའི་ཡུལ་ཀུན་རིམ་པ་བཞིན་དུ་དེ་ནི་ཅིག་གི་འགྲིབ་ཟ་ནི་ཐིམ་ཟ་ནི་རང་ཉིད་ཤི་བ་ཡིན་པ་ངེས་པར་དུ་ཤེས་དགོས་པ་དེ་ཤིན་ཏུ་ནས་ཀྱང་གལ་ཆེ་གསུངས་ཏེ་འདུག་ག་ད་དེ་ཅིག་གི་ཧ་གོ་དགོས་ཤེས་པོ་ང་དང་ཁག་ཆེ་ནི་ནོག་དེ་སོང་ན། ད་དེ་ཧ་མི་གོ་ཅི་ཞིག་མི་རུག་ག་ཚང་མས་ཧ་གོ་སོང་ང་། དེ་སོང་ད་དེ་ནི་ཡང་ཤོ་ལོ་ཀ་དེའི་སྟིང་མ་བོ་ཚིག་གི་ནང་། ས་ཆུ་མེ་རླུང་རྣམ་ཤེས་ལ་ཐིམ་པ། ལུས་ཀྱི་ཟུངས་ཤོར་སྐོམ་ཞིང་ཁ་སྣ་སྐམ། དྲོད་ཡལ་འཐུང་ལ་རྩུབ་པའི་དབུགས་མྱོས་ཚེ། གནད་གཅོད་ལམ་དུ་ལོངས་པར་བྱིན་གྱིས་རློབས་ཟེར་ཏེ། ད་དེ་ནི་དེའི་དོན་དག་ཙོགས་པོ་ཅི་ཟེར་ཏེ་ནོག་ཟེར་ན། ད་ང་དང་མི་ད་མི་མ་ཚད་དེ་ནི་ཅིག་གི་ལྷ་རེད། དེ་ན་ནང་བཞིན་གྱི་ད་ཅིག་གི་དུད་འགྲོ་རེད། དེ་ཚང་མ་ལ་དེ་ནི་ཅིག་གི་ད་རང་བཞིན་ནི་ད་ཅི་གྲུབ་སྟེ་ཡོད་ཀྱག་ཟེར་ན། ས་ཆུ་མེ་རླུང་འབྱུང་བ་བཞི་ཟེར་ཅིག་ནང་དེ་ནི་ཅིག་གི་དེའི་ ང་དང་གཟུགས་པོའི་ནང་གྲུབ་སྟེ་ཡོད་ཀྱག། ང་དང་གཟུགས་པོའི་ནང་ས་ཡོད་ཀྱག། གཟུགས་པོའི་ནང་ཆུ་ཡོད་ཀྱག། གཟུགས་པོའི་ནང་མེ་ཡོད་ཀྱག། གཟུགས་པོའི་ནང་རླུང་ཡོད་ཀྱག། འོ་ད་དེ་ནི་ཅིག་གི་ནུས་པ་ཀུན་ནང་གོང་དུ་ཞུ་མཁན་ནང་བཞིན་ལ་ང་དང་དེ་ནི་ཅིག་གི་ཕྱིའི་ཡུལ་དང་ཅི་ཟེར་ཅེན་ད་ཕྱིའི་གཟུགས་དང་ནང་གི་ཡུལ་ཀུན་ད་ཅི་ཐིམ་མཁན་ནང་བཞིན་ལ། དག་ས་རང་གི་གཟུགས་སི་ནང་ཡོད་མཁན་ནི་དག་སའི་གནས་སྐབས་ལ་འོ་ད་དེ་ནི་ཅིག་གི་ས་ཆུ་མེ་རླུང་གི་འབྱུང་བའང་ནུས་པའང་ཉམས་མ་ཅིག་འདུག་ག། ད་དེ་ག་ཟུག་ཞིག་གི་ཚུལ་ལ་ང་དང་གཟུགས་ལ་དེ་ནི་ཅིག་གི་འབྱུང་བ་བཞི་པོ་ག་ཟུག་ཞིག་ལ་ཡོད་དེ་བསམ་བསམ་ཅིག་འདུག་ག། ད་དེ་དག་ས་ཡིན་ནི་ང་དང་ཧ་གོ་བ་ནོག། ད་དེ་ཀུན་གཅིག་དང་གཅིག་ལ་རིམ་པས་ག་ཟུག་ཞིག་ལ་ཐིམ་མ་ནོག་ཟེར་ན། དང་པོ་དེ་ལ་ང་དང་ལུས་ལ་ས་ག་ཟུག་ཞིག་ཡོད་ཀྱག་ཟེར་ན། ད་དེ་དེ་ནི་ཅིག་གི་ད་ས་ཆུ་ལ་ཐིམ་པའི་རྟགས་ཟེར་རིན་ཅིག་ནོག། དེའི་ཀ་ནས་ང་དང་ཧ་གོ་རུ་བ། ས་ཆུ་ལ་ཐིམ་པའི་རྟགས་ཟེར་རིན་ཅིག་ནོག། ད་དེ་ལ་དེ་ནི་ཅིག་གི་རྟགས་མཚན་པོ་ག་ཟུག་ཞིག་ལ་བྱུང་བ་ནོག་ཟེར་ན། ཚིག་གི་ནང་མོལ་མཁན་ནང་བཞིན་ལ་ལུས་ཀྱི་ཟུངས་ཤོར། ལུས་ཀྱི་ཟུངས་ཤོར་ཟེར་རིན་ཅིག་ནོག་འདུག་ག། ཚིག་པོ་ལུས་ཀྱི་ཟུངས་ཤོར་ཟེར་ན། ད་ཅིག་གི་ལུས་སི་ཡན་ལག་ཀུན། ད་ཡན་ལག་ཀུན་ཟེར་ན་ད་རྐང་པ་ལག་པ་དེ་ཀུན་ཡིན་ནོག་པ། ཡན་ལག་ཀུན་དེ་ནི་ཅིག་གི་ལས་སྤྱོད་མ་ཐུབ་པ་གྱུར་བ། སྲན་ཏེ་གྱུར་སོང་བ། འོ་ལས་སྤྱོད་མ་ཐུབ་པ་གྱུར་བ་སྲན་ཏེ་གྱུར་ཆ་རུ་བ་དེ་དེ་ནི་ཅིག་གི་ས། དེ་ནི་ས་དེ་ཡང་དེ་ནི་ཅིག་གི་ཆུ་ལ་ཐིམ་པའི་རྟགས་ཙོགས་སུ་གྱུར་ཏེ་ནོག་པ། དེ་ན་ནང་བཞིན་གཉིས་པ་བོ་དེ་ནི་ཅི་ནོག་ཟེར་ན། ཆུ་མེ་ལ་ཐིམ་པའི་རྟགས་གསུངས་ཏེ་འདུག་ག། ཆུ། ད་ཆུ་བོ་ཁྱེར་ཏེ་ནང་དེ་ནི་ཅིག་གི་མེ་ལ་ག་ཟུག་ཞིག་ལ་ཐིམ་ཆ་དེ་ང་དང་རང་གཟུགས་པོའི་ནང་ཡོད་པའི་སྤེ་ར་ཡིན་ནོག་པ། འོ་ད་དེ་ནི་ཅིག་གི་དེའི་སྐམ་པའི་ཆུ་མེ་ལ་ཐིམ་པའི་རྟགས་པོ་ག་ཟུག་ཞིག་ལ་ང་དང་བྱུང་བ་ཀྱག་ཟེར་ན། ལུས་སི་ནང་ང་། འོ་ད་དེ་ནི་ཅིག་གི་མིད་པ་ཟེར་ཅིག་ང་དང་ད་ཏུ་ཏུ་ཡིན་ནོག་པ། དེ་དེ་ནི་ཅིག་གི་ང་དང་སྐམ་དེ་ཆ་ཅེས། འོ་ད་དེ་དེ་ནི་ཆུ་མེ་ལ་ཐིམ་པའི་རྟགས་ཡིན་ནོག་པ། མིད་པ་ཀུན་ང་དང་ཏུ་ཏུ་ཀུན་སྐམ་དེ་ཆ་ཅེས། དེ་མ་ཚད་དེ་ནི་ཅིག་གི་དག་ས་ང་དང་ཁའི་ཁ་མཆུ། ཁ་མཆུ་དེ་ནི་ཅིག་གི་དེ་དག་ས་རློན་པ་ཡོད་དེ་ནོག་པ། དེ་ནི་ཅིག་གི་ཁ་མཆུ་དེ་ཡང་དེ་ནི་ཅིག་གི་ཁའི་པགས་པ་ཀུན་རྒས་ཏེ་ཆ་ཀྱག། དཔེར་ན་ང་དང་མི་དེ་ནི་ཅིག་གི་ཤི་ཀི་མལ་ཡོད་ཅིག་ལ་ང་དང་མི་ཀུན་ལ་དེ་ནི་ཅིག་གི་ལྟ་ན་མཐོང་འདུག་ག། མིད་པ་ཀུན་སྐམ། ཁའི་དེ་ནི་ཅིག་གི་པགས་པ་ཀུན་རྒས་ཏེ་ཆ་བ། འོ་ད་དེ་ནི་ཅིག་གི་ཁ་སྐོམ་མ་རག་ཟེར་ཡ་ཙོགས་ད་དེ་ཟུག་ཞིག་ཡོང་བ་ཅིག་འདུག་ག། སོང་པ་སང་དེ་ཅིའི་རྟགས་ཡིན་ནོག་ཟེར་ན། ང་དང་རང་གི་གཟུགས་ལ་ཆུ་ཡོད་པའི་རྟགས་ཤིག་བསྟན་ཏེ་ནོག་པ། ཆུ་མེ་ལ་ཐིམ་སོང་འདུག་ག། ད་དེ་ན་ནང་བཞིན་བཅོས་ཏེ་ཡང་རིམ་པས་ཀྱི་ད་མེ་དེ་ལ་སླེབས་ཏེ་ནོག་པ། མེ་བོ་ཁྱེར་ཏེ་ནང་མེ་དེ་ནི་ཅིག་གི་རླུང་ལ་ཐིམ་པའི་རྟགས་ཟེར་རིན་ཅིག་ན། ད་དེ་ག་ཟུག་ཞིག་ལ་ཡིན་ནོག་ཟེར་ན། ད་དག་ས་ང་དང་གཟུགས་ལ་དྲོད་ཡོད་ཀྱག་མེད་ཀྱག་ཟེར་ན། ང་དང་གཟུགས་ལ་དྲོད་ཡོད་དེ་ནོག་པ། དྲོད་ཡོད་པའི་རྟགས་མཚན་པོ་ཅི་བསྟན་ཏེ་ནོག་ཟེར་ན། མེ་ཡོད་པའི་རྟགས་ཤིག་ང་དང་བསྟན་ཏེ་དེ་གི་ནི་ཧ་གོ་རུ་བ། འོ་ད་དེ་ནི་ཅིག་གི་ཅི་ཟེར་ཞིང་ད་མེ་རླུང་ལ་ཐིམ་པའི་རྟགས་པོ་རང་གི་གཟུགས་པོ་དག་ས་དྲོད་ཀུན་ཡོད་དེ་ནོག་པ། ད་དེའི་སྐབས་ལ་དེ་ནི་ཅིག་གི་མེའི་ནུས་པ་བོ་ཉམས་ཆ་ཟ་ནི་ཅི་ཆ་ཀྱག་ཟེར་ན། རང་གི་གཟུགས་ལ་དྲོད་ཡོད་མཁན་ཀུན་དེ་ནི་ཅིག་གི་དྲོད་ཀུན་ཡལ་སོང་སྟེ་དྲོད་ཀུན་མེད་མཁན་སོང་སྟེ་དེ་ནི་ཅིག་གི་གཟུགས་པོ་གྲང་མོ་གྱུར་ཆ་ཅིག་འདུག་ག། འོ་དེ་ཅིག་མེའི་ནུས་པ་ཉམས་ཏེ་ནོག་པ། རིམ་པ་བཞིན་དུ་གཟུགས་སི་ཀ་ནི་དྲོད་ཀུན་ཡལ་སོང་སྟེ་ནོག་པ། ང་དང་མི་གྲོངས་ཀ་ནི་དེ་ནི་ཅིག་གི་ཕུང་པོ་ཀུན་ལ་ལག་པ་སེར་སེར་ནོག་པ། ང་དང་ཧ་གོ་བ་ནོག། དེ་ཀ་ནི་ཧ་གོ་རུ་བ་དྲོད་ཡལ་ཆ་རུ་བ། འོ་དེ་སོང་སྟེ་ནོག། ད་དེ་ནས་ཁྱེར་ཏེ་ནང་ད་ཅིག་གི་བཞི་པའོ། འོ་དེ་ནས་ཅིག་གི་རླུང་དེ་རེད། རླུང་པོ་ཁྱེར་ཏེ་ནང་རླུང་རྣམ་ཤེས་ལ་ཐིམ་པའི་རྟགས་གསུངས་ཏེ་འདུག་ག། འོ་དེ་དེ་ནས་ཅིག་གི་ད་རྩ་བའི་ཚིག་གི་ནང་ཅི་གསུངས་ཏེ་འདུག་ཟེར་ན། ཅི་རེད་ད། ས་ཆུ་མེ་རླུང་རྣམ་ཤེས་ལ་བརྟེན་པ། ལུས་ཀྱི་ཟུངས་ཤོར་སྐམ་ཞིང་ཁ་ནང་དྲོད་འཐུང་ལ། རྩུབ་པའི་དབུགས་ཉོད་གསུངས་ཏེ་འདུག་ག། རྩུབ་པའི་དབུགས་ཉོད་ཟེར་རིན་ཅིག་ནང་འདུག་ག། འོ་དེ་རེད། ད་དེའི་གི་དོན་དག་པོ་ཅི་ཟེར་ཏེ་ནོག་ཟེར་ན། ད་དེ་ཟེར་ནི་ང་དང་རླུང་ཡོད་ད་མེད་ང་དང་ཤེས་རུ་བ། དབུགས་པོའི་ཀ་ནི་ང་དང་ཤེས་ཏེ་ནོག། དབུགས་པོ་ཁྱེར་ཏེ་ན་ང་དང་རླུང་ཟེར་ནོག་བ། ད་དེ་ནི་དབུགས་པོ་ག་ཟུག་ཞིག་ལ་ཉམས་ཆ། དབུགས་པོའི་ནུས་པ་བོ་ག་ཟུག་ཞིག་ལ་ཉམས་ཆ། རླུང་སི་ད་ཅིག་གི་ནུས་པ་བོ་ག་ཟུག་ཞིག་ལ་དེ་ནི་ཅིག་གི་ཉམས་ཆ་ཟེར་ན། དེ་ནི་ཅིག་གི་ད་ཤི་བའི་སྐབས་ལ་ཟེར་ཏེ་ནོག། ད་ཅིག་གི་ཤི་ཀི་མལ་ཞིག་ལ་ཡོད་པའི་སྐབས་ལ་ཟེར་ཏེ་ནོག། ད་ནང་ང་དང་དག་ས་གཟུགས་པོའི་ནང་དབུགས་དེ་ནི་ཡོད་མཁན་ཀུན་དབུགས་པོ་ཕི་ལོག་ག་རིང་མོ་བིང་སྟེ་ཆ་ཅེས། ཕི་ལོག་ག་རིང་མོ་བིང་སྟེ་ཆ་ཅེས། འོ་ད་དེ་ནི་ཅིག་གི་དག་ས་ང་དང་སོན་ཏེ་ལུས་ཟ་ནི་ཅིག་གི་དབུགས་ཨ་ངོ་ཙམ་ཞིག་བཏང་ན་ཡང་དེ་ནི་ཅིག་གི་ཡང་དེ་ཙམ་གྱི་རང་ནང་ཁུག་ག་ང་དང་རྔུབས་ཏེ་ནོག་ག་ནན་ཏེ་ནོག་ག། ད་དེ་ཟ་ནི་ཤི་ཀི་མལ་ཞིག་ལ་རང་གི་དབུགས་པོ་ཕི་ལོག་ག་མང་ང་རེ་བིང་ཆ་ཅེས། དེ་ནི་ཅིག་གི་ཕྱིའི་དབུགས་པོ་རླུངས་པོ་ཙོགས་པོ་ཁྱེར་ཏེ་ན་ནང་ཁུག་ག་མང་པོ་འཐེན་མ་ཐུབ་པ་ཉུང་ཅིག་མ་ནེ་སླེབས་མ་ཐུབ་པ་དེ་ནི་ང་དང་དབུགས་པོ་འགག་པ་མ་ནོག་ག། དབུགས་པོ་ཆད་སོང་ད་མི་ཤི་མི་ཤི་ཟེར་ཤེས་པོ་ཕྱོགས་གཅིག་ནས་བསམ་པ་བཏང་ན་ནི་དབུགས་ཆད་སོང་ན་ནི་མི་ཤི་དེ་ནོག་ག། གཞན་ཅང་མ་ནོག་ག། ངས་གྲབས་ཤིག་ང་དང་སྔན་མ་ཅིག་གི་ང་དང་ཅིག་གི་བཤད་གྲྭ་དེ་ནི་ཅིག་གི་ད་ང་དང་ཅིག་གི་དྲ་གྲོགས་ང་དང་མཛའ་བོ་ང་དང་དགེ་འདུན་པ་བོ་ནི་ད་ཟེར་ཆེན་པ་འོ་མི་ཞིག་ཤི་ཏོག་ཡེ་ཟེར། འོ་མ་མ་ནི་མི་འདྲ་ཞིག་ཡ་མཚན་ཅིག་ལ་ཤི་ཏོག་ཡེ་ཟེར། འོ་ག་ཟུག་ཞིག་ལ་ཤི་ཏོག་ཟེར་ཏེ་ཁོ་དབུགས་ཆད་དེ་ཤི་ཏོག་ཟེར་འདུག་པ། ད་དེ་ན་རེ་ཡ་མཚན་ཅིག་ཅང་མི་རུག་པ། ཁོ་མི་ཤི་ཟེར་ཤེས་པོ་ཁྱེར་ཏེ་ན་ཁོ་དབུགས་ཅིག་ཆད་ན་མི་ཤི་ཟེར་ཏེ་ནོག། དེ་ན་རེ་ད་རླུང་གི་ནུས་པ་བོ་ཉམས་ཆ་ཟ་ནི་ནང་གི་དབུགས་པོ་ཁྱེར་ཏེ་ན་ཕི་ལོག་ག་རིང་མོ་བིང་སོང་། དེ་ནི་ཅིག་གི་ནང་ལ་དབུགས་པོ་ཁྱེར་ཏེ་ན་རང་ངི་ནན་མ་ཐུབ་པ། དེ་ནི་ཅིག་གི་ཉུང་མ་ནེ་ནན་མ་ཐུབ། དེ་ནི་ཀུ་ལེ་ཀུ་ལེ་རིམ་པ་བཞིན་དུ་དབུགས་ཆད་དེ་དེ་ནི་ཅིག་གི་ང་དང་མི་ཤི་ཟེར་ཟེར་པོ་དེ་ཟུག་ཞིག་ལ་སོང་སྟེ་ནོག་ག། ད་དེའི་སྐབས་དེ་ལ་དེ་ནི་ཅིག་གི་ད་རྣམ་ཤེས་པོ་ཡིན་ནོག་ད། དེ་ནི་ཅིག་གི་དེ་དག་ཐམས་ཅད་བསྡུས་ཏེ་ཕྱིའི་དེ་ནི་ཅིག་གི་ད་གཟུགས་སྒྲ་དྲི་རོ་རེག་བྱ་རེ། ནང་གི་དབང་པོ་རེ། དེ་ཀུན་ཀུ་ལེ་ཀུ་ལེ་བསྡུས་ཏེ་བསྡུས་ཏེ་འབྱུང་བ་བཞིའི་ནུས་པ་ཀུན་ཚང་མ་ཉམས་ཏེ་མ་བསྡུས་ཏེ་བསྡུས་ཏེ་ཐ་མ་དེ་ལ་རྣམ་ཤེས་དེ་ལ་ཐིམ་ཆ་ནོག་ག། ད་དེ་ནི་རྣམ་ཤེས་དེ་ཡང་ད་ག་རུ་སླེབས་པ་ནོག་ཟེར་ན། འོ་ད་དེ་ནི་ཅིག་གི་ཤ་ཁྲག་གི་ད་ཅིག་གི་ཕུང་པོ་ང་དང་ལུས་སི་ནང་ནས་བིངས་ཏེ་ད་ག་རུ་ཆ་ནོག་ཟེར་ན་བར་དོའི་གནས་སི་ནང་ང་འཁོར་ར་ནོག། ད་དེ་ཀ་ནི་ཁྱེར་ཏེ་ན་ང་དང་བར་དོའི་གནས་སི་ནང་འཁོར་ར་ནོག་ག། ད་ཅིག་གི་དབུགས་ཆད་མ་ཐག་ཏུ་ཡང་ཅིག་གི་དེ་ལ་ང་དང་དེའུ་བསམ་པ་བཏང་ཤེས་དགོས་ཟེར། དབུགས་ཆད་མ་ཐག་ཏུ་དེ་ནི་ཅིག་གི་མི་བོ་ཁྱེར་ཏེ་ན་དེ་ནི་ཅིག་གི་བར་དོའི་གནས་སི་ནང་སླེབས་པ་ནོག་ག་ཟེར་ན་དབུགས་ཆད་མ་ཐག་ཏུ་སླེབས་པ་མ་ནོག། འོ་ད་དེ་ནི་ཅིག་གི་ད་ཡང་བླ་མ་སྐྱེས་བུ་དམ་པ་ཀུན་རེ། དེ་ཀུན་ཡང་ཁོང་སྤེ་ར་སོ་སོ་ཡོད་ནོག། མ་ནི་དེ་ཀུན་ལ་དམིགས་བསལ་མ་ནི་ཅིག་གི་ཐུགས་དམ་མ་བཞུགས་པ་ཙོགས། ཡང་དེ་ནི་ཅིག་གི་ཁ་ཅིག་གི་ཡང་མཆོད་པ་རྣམ་དག་ཡོད་ན་ནི་མཆོད་པ་རྣམ་དག་ཀུན་དེ་ནི་ཅིག་གི་ཡང་དབུགས་ཆད་མ་ཐག་དེ་ན་མ་ལ་དེ་ནི་ཅིག་གི་ཡང་དག་པའི་ཞིང་ཁམས་བདེ་བ་ཅན་ལ་དེ་ནི་ཅིག་གི་ཆ་ཐུབ་མཁན་ནང་ཡོད་མང་པོ་ཡོད་ཀྱག། དེ་ན་ནང་བཞིན་དེ་ནི་ཅིག་ཡང་དག་ས་དབུགས་ཆད་མ་ཐག་ཏུ་ཡང་མི་སྡིག་ཅན་ཅིག་ཡིན་ན་ནི་དེ་ན་མ་ལ་མ་ངན་སོང་ལ་དེ་ནི་ཅིག་གི་དབུགས་ཆད་མ་ཆད་ཅིག་ལ་ཡང་ཁ་ཅིག་གི་ད་ཅིག་གི་འོ་ང་རྒྱལ་ཆ་རུག་ཟེར་ར་ཙོགས། ང་དེ་ནི་ཅིག་གི་མ་ཡོག་ནི་འཐེན་མཁན་ཅིག་ཙོགས་ཤིག་རག་པ་ཟེར་ཡ་ཙོགས་མི་ཤི་མཁན་ཀུན་ནི་ཟེར་འདུག་མ་ལོ། འོ་ད་ཅིག་གི་རང་དང་རང་ཡང་དེ་ནི་ཅིག་གི་བྱང་ཁོག་དེ་ནི་ཅིག་གི་སེན་མོ་བཏབ་ཅེས། འོ་ད་དེ་ནི་ཅིག་གི་ཐུར་དུ་འབུད་ཆ་རུག་མུན་དིག་ཞིག་མཐོང་འདུག་ཟེར་ཡ་ཙོགས། འོ་ད་དེ་ནི་ཁ་ཅིག་ནི་དེ་ནི་ཅིག་གི་མི་སྡིག་ཅན་ཀུན་ནི་དེ་ནི་ཅིག་གི་མ་ཤི་སང་སྔན་ལ་དེ་ནི་ཅིག་གི་ད་གཤིན་རྗེའི་ལས་མཁན། འོ་ད་ཅིག་གི་དམྱལ་བའི་སེམས་ཅན་ད་གཤིན་རྗེའི་ལས་མཁན་ཀུན་མཐོང་འདུག་ཟེར་འདུག་ག། ད་དེ་ཀུན་ནི་དེ་ཅིག་གི་དབུགས་ཆད་མ་ཐག་ཏུ་དེ་ནི་གཞན་ཆ་ས་མ་ནི་མེད་ཀྱག། ཧྲར་དེ་ནི་མ་དམྱལ་བ་སྐྱེ་ཅེས་མ་ནི་མེད་དེ་ནོག་ག། ད་དག་ས་ང་དང་ཅིག་གི་ད་དགེ་བ་རེ་ཡང་ཅོ་མཁན་བར་བར་ལ་སྡིག་པ་རེ་བསགས་མཁན་དེ་མི་ཀུན་འོ་ད་དབུགས་ཆད་མ་ཐག་ཏུ་བར་དོའི་གནས་སི་ནང་སྐྱེ་ཡ་མ་ནོག། ཞིང་ཁམས་ནང་ཆ་མ་ནོག། ངན་སོང་ངང་ལྷུང་བ་མ་ནོག། ད་ག་རུ་ཆ་ནོག་ཟེར་ན། ཞག་མ་གསུམ་ཙོགས་ཤིག་དག་ས་ད་ཅིག་གི་མཇུག་གི་ཚིག་ཞིག་ལའང་དག་ས་སླེབས་པ་ནོག། ཕྱེད་དང་བཞིའི་ཕྱི་མ་ཕན་ཆད་ནས་གསུངས་ཏེ་འདུག། ཕྱེད་དང་བཞི་ཟེར་ན་ཞག་མ་ད་ཅིག་གི་གསུམ་ནང་ཕེད། འོ་ད་ཅིག་གི་བཞི་མ་ཆ་ཞིག་ཚག་པ། དེ་ནི་ཅིག་མ་ནི་ཅིག་གི་མི་ཤི་མཁན་པོ་ཁོ་ཤི་སྟེ་ཡིན་ན་ཡང་ཤེས་ས་མ་ནོག། མ་ཤི་ཡིན་ན་ཟེར་ཏེ་ཤེས་ས་མེད་ཅེས་འདུག་ག། མ་ནི་ཅིག་གི་མུན་ཐིབ་ཐིབ་ཞིག་སོང་སྟེ་མ་ནི། དཔེར་ན་ཅིག་གི་ང་དང་ཅིག་གི་ཨོ་པ་རེ་ཤན་ཅོ་ཟ་ནི་ཅིག་གི་ད་ཌོག་ཊར་ཀུན་ནི་ཅིག་གི་ཁབ་བཏང་སྟེ་མུན་མན་ཅིག་བཏང་སྟེ་མ་ནི་ཅིག་གི་ཧ་མི་གོ་ཞིག་ཅོ་ཞིག་ཆ་མི་རུ། དེ་ན་ནང་བཞིན་ཅོས་ཏེ་མ་ནི་ཧ་མི་གོ་བ་ཞིག་ལུས་ས་ཅིག་འདུག་ག། ཞག་མ་གསུམ་ནང་ཕེད་བཞི་ཞིག་ཚག་པ། དེ་ག་ནི་དེ་ནི་ཅིག་གི་བཟོ་སྟེ་དྲན་པ་གསོས་ཏེ་དེ་དྲན་པ་གསོས་པའི་སྐབས་ལ་དེ་ནི་ཅིག་གི་ད་དེ་ནི་ཅིག་གི་ཤི་ཚར་ཏེ་ནོག་ག། དེ་ནི་བཟོ་སྟེ་ཀུ་ལེ་ཀུ་ལེ་ཅོས་ཏེ་ཧ་གོ་བ་ནོག་ག། གསུམ་ནང་ཕེད་ཞག་མ་བཞི་ཞིག་ཚག་པ་ད་ཁོ་ཧ་མ་གོ་བ་ལུས་ས་ཅིག་འདུག་ག། ད་མདོར་བསྡུས་བཏང་ན་ང་དང་ཅིག་གི་ད་ང་དང་ནང་པའི་ལུགས་ལ་རེད། ང་དང་ནང་པའི་ལུགས་ལ་དེ་ནི་ཅིག་གི་ཞག་མ་གསུམ་བཞི་ཞིག་ཚག་པ་མ་ནི་མེ་སྲེག་པོ་མ་ནི་མཛད་ཅེས་མ་ནོག་ང་དང་། ཅི་ཟེར་ན་ཁོ་ཤི་ཚར་ཏེ་ཡང་ཕྱི་དབུགས་ཆད་ན་ཡང་ནང་དབུགས་མ་ཆད་ད་ཁོ་ལུས་ཏེ་ཡོད་ཀྱག་ག། ད་དེ་ནི་ཅིག་ང་དང་ཞག་མ་གཉིས་གཅིག་ཞིག་ལ་ང་དང་མེ་སྲེག་ཅོས་བཏང་ན་དེ་ནི་ཅིག་གི་སྲོག་བཅད་པའི་ དེ་ནི་ཅིག་གི་ལས་ཅིག་གང་ཕོག་སྟེ་ནོག་པ། དེ་མ་འགྲིག་ག་ནོག། ད་རྒྱ་གར་ལུགས་སྲོལ་ལ་ཡང་ཁོ་རང་ཅི་ཞིག་ལུགས་སྲོལ་རེ་ཡོད། ད་ཅི་ཡིན་ནོ་དེ་ན་མ་ལ་ཤི་མ་ཐག་ཆུ་ཚོད་1-2་ཞིག་ནང་ལ་ཡང་མེ་སྲེག་བཅོ་བ་ལ་སོགས་པ་མང་པོ་ཞིག་ད་ཁོ་རང་ལུགས་སྲོལ་མི་འདྲ་མི་འདྲ་ཡོད་དེ་ནོག། ང་དང་ནང་པའི་ལུགས་ལ་དེ་ཟུག་ཞིག་མ་ནི་མི་རྒྱག། ཞག་མ་གསུམ་ན་ཕེ་གཅིག་ཚག་པ་ད་ཁོ་གར་མེད། ངེས་པར་དུ་དེ་ཅིག་གི་ཁོ་ཕུང་པོ་དེ་བོར་དགོས་ས་ནོག། དེ་ནས་ཅིག་གི་ད་མེ་སྲེག་བཅོས་ན་ད་ཅིག་གི་ཁོ་རང་ཅིག་གི་གང་ལྟར་དེ་ནས་ཅིག་གི་སྲོག་བཅད་པའི་སྡིག་པ་ང་དང་ཕོག་ཅེས་མ་ནོག་པ། འོ་དེ་ང་དང་ཤེས་དགོས་ཤེས་པོ་ཁག་ཅན་ཡིན་ནོག་པ། ད་དེ་ནས་ད་ཤི་བའི་དུས་ལ་བབ་ཟ་ནི་ད་ཚང་མའི་སང་གལ་ཆེ་ཤོས་པོ་ད་ཅི་ཆ་ནོག་ཟེར་ན། དེ་ནས་ཅིག་གི་ད་དང་པོ་ད་ཁྱེད་དེ་ནང་རང་ངི་ཅིག་གི་བར་དོའི་སྐོར་ལ་ཙ་པིག་རིག་ཧ་གོ་སྟེ་ཡོད་ན། འོ་ད་ཤི་ཅིན་ཅི་འདུག་གི། འོ་ད་དེ་ནས་ཅིག་གི་ཐིམ་རིམ་དེ་ཟུག་ཞིག་བྱུང་འདུག། ད་རང་གི་རྩ་བའི་བླ་མ་ལ་གསོལ་བ་བཏབ་ཡིན་ཟེར་ཏེ་ཡང་རྩ་བའི་བླ་མ་ལ་གསོལ་བ་ཞིག་བཏབ་ན་ཡང་དེའི་དེ་ནས་ཅིག་གི་ཐུགས་རྗེ་བྱིན་རླབས་ལ་བརྟེན་ཏེ་དེ་གི་ཡང་དེ་ནས་ཅིག་གི་ང་དང་དེ་ནས་ཅིག་གི་བར་དོའི་སྡུག་བསྔལ་ཀུན་མྱོང་མ་དགོས་ས་ང་དང་ཕན་ཐོགས་རྒྱ་ཆེན་པོ་ཞིག་ཏན་ཏན་ཡོང་བ་ནོག་པ། ཕན་ཐོགས་ཅིག་ཡོད་ཀྱག། ད་རང་ཡང་དེ་ན་རེད། ད་མི་གཞན་ཅིག་ཤི་ས་མཐོང་ན་རེད། ད་ཡང་མི་གཞན་ཅིག་ཤི་ས་མཐོང་ན་ཤི་ཀི་མལ་ཅིག་ཡོད་ན། ད་དེ་ང་དང་ཅི་ཅོ་དགོས་ས་ནོག་ཟེར་ན། དེ་ཀུན་ལ་དེ་ནས་ཅིག་གི་དེའི་མདུན་ལ་དེ་ནས་ཅིག་གི་སངས་རྒྱས་ཀྱི་གཟུངས་སྔགས་མཚན་སྔགས་བྱིན་རླབས་ཅན་ད་མ་ཎི་རིགས་བཏོན་ཅེས། འོ་ད་དེ་ནས་ཅིག་གི་བཛྲ་གུ་རུ་རིགས་བཏོན་ཅེས། འོ་ད་དེ་ནས་ཅིག་གི་ད་ཅིག་གི་དྲན་པ་གསལ་པོ་ཅོས་སེ། ད་དེ་ནས་ཅིག་གི་རང་གི་རྩ་བའི་བླ་མ་སྒོམ། འོ་སྤྱན་རས་གཟིགས་སྒོམ། འོ་ད་དེ་ནས་སངས་རྒྱས་འོད་དཔག་མེད་སྒོམ་ཟེར་ཙོགས། ད་དེ་ཟུག་ཞིག་ཟེར་ཐུབ་ན་དེ་ཅིག་གི་ཅི་ཟེར་ཞེན་དེ་ནས་རྣམ་ཤེས་ཤི་ཀི་མལ་ཡོད་མཁན་ནི་མི་དེ་ལ་ཡང་ཁོ་ཕན་ཐོགས་ཤིག་ཏན་ཏན་བྱུང་ཐུབ་ཅེས་ཡིན་ནོག་པ། འོ་ད་དེ་ནས་ཡང་ཅིག་གི་ཁག་ཆེ་ཤོས་ང་དང་མི་ཀུན་ནི་ཅིག་གི་སེམས་མ་བོར་དགོས་ཤེས་ཡང་ཁག་ཆེན་ཅིག་ཅི་ཆ་ནོག་ཟེར་ན། འོ་ད་དེ་ནས་ཅིག་གི་མི་ཤི་ས་འོ་དེ་ཟུག་ཞིག་ག་མཐོང་ཟ་ནི། དེ་ནས་ཅིག་གི་ཕུང་པོ་དེ་ལ་ལག་པ་རྩ་ནས་སེ་ཅེས་མ་ནོག་ཟེར་འདུག་ག། ལག་པ་མ་ནི་མ་སེ་ཡ་བོར་ཏེ། འོ་ད་དེ་ནས་ཅིག་གི་ཅི་ཟེར་ཞེན་ད་བླ་མ་སྐྱེས་བུ་དམ་པ། འོ་ད་དེ་ནས་ཅིག་གི་ཅི་ཟེར་ཞེན་ད་སྒྲུབ་པ་ཉམས་དང་རྟོགས་པ་ཅན་ཡོད་མཁན། འོ་ད་དེ་ནས་ཅིག་གི་དེ་ཀུན་ཞུས་ཏེ་དེ་ནས་ཅིག་གི་འཕོ་བ་སལ་ཞུས་ཏེ། དེ་ནས་ཅིག་གི་འཕོ་བའི་བྱིན་རླབས་དང་ནུས་པ་ལ་བརྟེན་ཏེ་ཡང་རྣམ་ཤེས་དེ་དག་པའི་ཞིང་ཁམས་དེ་ན་ཆ་ཅེས་ལ་ཅང་ཐེ་ཚོམ་མེད་དེ་ནོག་པ། འོ་ད་ཅིག་ལག་པ་ཅི་ཡང་མ་སེ་ཟེར་ཏེ་ནོག་ཟེར་ན། འོ་ལག་པ་ཅིག་གི་སེ་ན་ཅི་ཡོད་ཀྱག་ཟེར་ན། དཔེར་ན་ཅིག་གི་ལག་པ་ང་དང་སྐེད་པ་ནི་ཡན་ཆད་ལ་མགོ་ཚག་པ། སྐེད་པ་ནི་ཁ་ཐོག་ག་མགོ་ཚག་པ་ལག་པ་སེ་ན། ད་ཅིག་གི་ཟེར་ཅེས་ལ་ད་ཅིག་གི་དེ་ཡ་དེ་ནི་ཅིག་གི་རྣམ་ཤེས་དེ་ལམ་བཟང་པོ་ཆ་ཅེས་སི་རེ་བ་ཡོད་ཟེར་ཏེ་ནོག། རེ་བ་ཙོགས་ཤིག་ཡོད་ཟེར་ཏེ་ནོག། གལ་ཏེ་ལག་པ་བོ་སེ་སོང་ན་སྐེད་པ་ནི་ཡ་སེ་ན་ཅིག་ལམ་བཟང་པོ་ཆ་ཅེས་སི་རེ་བ་ཙོགས་ཤིག། ད་ཅི་ནི་ཅིག་གི་སྐེད་པ་ནི་ཐུར་ལ་ཡོག་ག་རྐང་པ་ཙོགས་ཚག་པ་ལག་པ་སེ་སོང་ན་དེ་ཅིག་གི་ལམ་ངན་འགྲོ་ངན་པའི་ལམ་ལ་ཆ་ཅེས་སི་ཁོ་བ་དེ་ཟུག་ཞིག་གི་ད་ཅིག་གི་ད་རྟེན་འབྲེལ་ཅིག་ཟེར་ནའང་རེད། གང་ལྟར་དེ་ཟུག་ཞིག་ཆགས་ཆེ་འདུག་ག། སོང་པ་སང་ད་ཅིག་བྱུང་ན་ནི་དེ་ནི་ཅིག་གི་མགོ་ལ་ལག་པ་རྩེ་མ་ནི་སེ་དགོས་སང་མགོ་མ་ཁོ་རང་མགོ་བ་ལག་པ་རྩེ་བ་ལ་སོགས་པ་ད་དེ་ཟུག་ཞིག་བཅོས་ན་ཡང་ལམ་བཟང་པོ་ཐོབ་ཅེས་ལ་མ་ནི་རེ་བ་ཆེན་མོ་ཡོད་དེ་ནོག། མདོར་བསྡུས་ན་དེ་ཟུག་ཞིག་ཡིན་འདུག་ག། ང་དང་ད་མི་ཀུན་ཅིག་གི་ཅི་ཟེར་ཅིན་ཅིག་གི་ཧ་མ་གོ་བ་ཟེར་ནའང་རེད། ད་ཅིག་གི་ཧ་མ་གོ་བ་ཡིན་ནོག་པ། མ་ནི་ཅི་ཞིག་སོང་སྟེ་ནི་བསམ་སྟེ་མ་ནི་ཅིག་དེ་ན་མ་ལ་མ་ནི་རྐང་པ་ཧྲུག་བཏང་ང་ཙོགས། འོ་ད་དེ་ནི་ཅིག་གི་མང་ཆེ་དེ་ན་རྐང་པ་ཧྲུག་ཅེས་ཆ་རུག་ག། འོ་ད་དེ་ང་དང་མ་ཤེས་ན་ད་ཅིག་དེ་ཟུག་ཞིག་རེད། ད་ཅིག་གི་དེ་ཙམ་གྱིས་ད་ཅིག་ཁོ་ལ་ངན་འགྲོ་བ་ཆ་ཅེས་ཟེར་ཏེ་ང་དང་ངི་བཞག་སྟེ་ཁོ་ངན་འགྲོ་བ་ཆ་ཟེར་ཏེ་ད་དེ་ཙམ་ཅིག་སྤེ་ར་ད་ཆ་མེད་འགྲོ་བ། ཡིན་ན་ད་ཅིག་གི་གཙོ་བོ་ད་རང་གི་ངོས་ནས་ཅིག་གི་དག་ས་གསོན་ཏེ་འདུག་སྟེ་ཡོད་ཙ་ནས་ཅིག་གི་རང་གི་ངོས་ནས་ཅིག་གི་དགེ་བ་ཞིག་བསྒྲུབས་ཏེ་ཡོད་ན་དེ་ལ་བརྟེན་ཏེ་ཁོ་སྤེ་ར་ཡིན་ནོག། མ་ནི་གཞན་ཅིག་གི་སྐེད་པ་ནི་ཡས་བཟུམ་ན་ཅིག་གི་ལམ་བཟང་པོ་ཞིག་དང་མ་བཟུམ་སྐེད་པ་ནི་མ་བཟུམ་ན་ཅིག་གི་ལམ་ངན་པ་ཟེར་ཅེས་ཞིག་དེ་ཙམ་གྱི་ཕ་རག་ཆེན་མོ་ཞིག་ད་ཆ་མེད་འགྲོ་བསམ་འདུག། ཅི་ཟེར་ན་དག་ས་གོང་དུ་ཞུ་མཁན་ནང་བཞིན་གསོན་ཏེ་འདུག་ཟ་ནས་རང་གི་ངོས་ནས་དགེ་བ་ཞིག་བཅོས་ཏེ་མེད་ན་དེ་ནི་ཅིག་གི་འབྲས་བུ་བཟང་པོ་ཞིག་ཀྱང་ཅང་ཡོང་ཅེས་མེད་དེ་ནོག་ག། འོ་དེ་རེད། ད་རང་གི་ངོས་ནས་ཅིག་གི་དག་ས་གསོན་ཏེ་ཡོད་ཙ་ནས་ང་དང་ཙམ་ཐུབ་ཙམ་ཉན་གྱི་དེ་ནི་ཅིག་གི་མི་དགེ་བ་ཀུན་དེ་ནི་ཅིག་གི་སྤངས་ཏེ་དེ་ནི་ཅིག་གི་དགེ་བ་ཀུན་སྒྲུབ་པ་མཛད་དགོས་ས་ནོག་ག། འོ་སྤང་བླང་གི་དེ་ནི་ཅིག་གི་ད་རིམ་པ་ཀུན་ཚུལ་བཞིན་དུ་ང་དང་ཧ་གོ་དགོས་ས་ནོག། ང་དང་མི་ཧ་མ་གོ་བ་མ་ནོག། ང་དང་མི་ཧ་གོ་བ་ནོག། སེམས་ཅན་ལ་གནོད་པ་བཅོ་ན་སྡིག་པ་ཡིན་ནོག་ཟེར་མཁན་པོ་ང་དང་ཧ་གོ་བ་ནོག། ཧ་གོ་བཞིན་དུ་ཡང་དེ་ནི་ཅིག་གི་སྡིག་པ་བསགས་མཁན་ཅིག་ནང་འདུག་ཟེར་ནོག་ག། འོ་ད་དེ་ནི་ཅིག་གི་དེ་ནི་ཅིག་གི་སེམས་ཅན་ལ་ཕན་ཐོགས་བཅོ་ན་དགེ་བ་ཡིན་ནོག་ཟེར་ཅིག་ན་ཧ་གོ་བ་ནོག། མ་ནི་ཅིག་གི་ཧ་མ་གོ་ཁན་མེད་ཀྱག། དག་ས་ང་དང་ཡིན་ན་ཅིག་གི་མི་ད་ཅིག་གི་200 300ཞིག་ཡོད་ནང་ཙམ་ཞིག་ཡོད་ནང་འདུ་ཁང་ནང་ཡོད་ཀྱག། ཕི་ལོག་གང་བཞུགས་ཏེ་ཡོད་ཀྱག། ཚང་མས་ཧ་གོ་བ་ནོག། སེམས་ཅན་ལ་ཕན་ཐོགས་ཅིག་བཅོ་ན་དེའི་འབྲས་བུ་བདེ་བ་ཞིག་ཐོབ་པ་ནོག། དེ་དགེ་བ་ཡིན་ནོག་ཟེར་ཁན་པོ་ང་དང་ཚང་མས་ཧ་གོ་བ་ནོག། ད་ཕྲུ་གུ་ཆུང་ཀུན་ནི་ཅི་ཞིག་ད་ཧ་གོ་བ་མེད་དུ་ཅིག་དགེ་སྡིག་ཟེར་ཅང་ཧ་གོ་བ་མ་ནོག། ཁོ་རང་ཡང་པ་ཙེ་ཅི་ཞིག་ཅིག་བྱུང་ན་ནི་མ་གཏོགས། འོ་ད་དེ་ནི་ཅིག་དེ་མ་ཡིན་པའི་དེ་ཅིག་ལོ་ཆེན་མོ་ཞིག་སོང་ཁན་ཀུན་ནི་ཚང་མས་100%ཏན་ཏན་ཧ་གོ་བ་ནོག། མ་ནི་ཅིག་སེམས་ཅན་ལ་གནོད་པ་སྐྱལ་ཅེས་པོ་འགྲིག་ག་མ་ནོག། སྡིག་པ་ཡིན་ནོག། འོ་ད་དེའི་སྡུག་བསྔལ་ཡོང་ང་ནོག་ཟེར་ཁན་པོ་ཧ་གོ་བ་ནོག། ཧ་གོ་བཞིན་དུ་ཡང་སྡིག་པ་བསགས་སོང་ནོག། དགེ་བ་བོའི་ཕན་ཐོགས་ཡོང་ང་ནོག་ཟེར་ཏེ་ཧ་གོ་བཞིན་དུ་ཡང་དགེ་བ་བསགས་མ་ནོག་པ། སོང་པ་དེ་ཅི་ཡིན་ནོག་ཟེར་ན་སྐྱག་ལང་སོང་སྟེ་ནོག་པ། མདང་ཞུ་བ་ཙོགས་ལ་རེ་ང་དང་སེམས་པོ་མ་སྐྱག་ལང་སོང་སྟེ་ནོག། སྐྱེ་བ་འཁོར་བ་ཐོག་མ་མེད་པ་ནས་ད་བར་དུ་སྐྱག་ལང་སོང་ཁན་ནི་བཞག་སྟེ་ཁམས་གསུམ་འཁོར་བ་འཁོར་རེ་ནང་ང་དེ་ནི་ཅིག་ཁམས་གསུམ་འཁོར་བ་འདི་ན་ལས་ཅིག་གི་ད་ཐར་མ་ཐུབ་པ་ལུས་ཏེ་ནོག་པ། ད་རུང་ཡང་སྡིག་པ་བསགས་ཁན་ཅིག་ནི་འདུག་ན་ད་རུང་ཡང་དེ་ནི་ཅིག་གི་མ་ནི་མི་ཚེ་མང་པོའི་རིང་ལ་དེ་ནི་ཅིག་གི་དག་ས་ནི་འགྲོ་ད་ང་དང་མི་ཞིག་ལ་སྐྱེས་སོ། མིའི་ནང་ནས་ཀྱང་ལྷག་པར་དུ་དེ་ནི་ཅིག་གི་མི་ལུས་རིན་པོ་ཆེའི་སྒྲ་སྦྱར་ཁན་ནི་ཆོས་སྒྲུབ་པའི་མཐུན་རྐྱེན་ཕུན་སུམ་ཚོགས་པ་དེ་ནི་ཅིག་གི་ཚང་སེ་ཡོད་ཁན་དེ་ཟུག་ཞིག་སྐྱེས་ཏོ། ད་རྟིང་མ་ཞིག་ལ་ཡང་ག་ཟུག་ཞིག་ལ་གི་ཅི་ཤེས། མི་ལུས་རིན་པོ་ཆེ་རིན་པོ་ཆེ་དང་དབང་བོ་རང་ཡང་མི་ལུས་ཤིག་ཡང་ཐོབ་པ་དང་ཐོབ་པ་མེད་འགྲོ། ཡང་མི་ལུས་ཤིག་ཐོབ་ན་ཡང་དེ་ནི་ཅིག་གི་དེའི་ཆོས་ཞུ་ཅེས་སི་སྐལ་བ་ཞིག་ཡོད་ད་ཡང་མེད་དུ་ཅི་ཤེས། ད་ཡོད་ན་ནི་རྒྱལ་ལ་སོང་ད་རུང་ཡིན་ནའང་ཆོས་ཟབ་པའི་ཞིག་སྒྲུབ་ཅེས་ཡིན་ནོག། འོ་ད་དེ་ནི་ཅིག་གི་ཆོས་དང་མ་མཇལ། སངས་རྒྱས་དང་མ་མཇལ། སངས་རྒྱས་ཀྱི་བསྟན་པ་དང་མ་མཇལ་ན་ནི་འོ་ད་དེ་ནི་ཅིག་དག་ས་ཐུག་ག་ཡོད་ཁན་ནང་བཞིན་ལ་སྐྱེ་བ་རྟིང་མ་བོ་དེ་བས་ཀྱང་ཐུག་ག་ཆ་ཅེས། དེ་རྟིང་མ་ད་དེ་བས་ཀྱང་ཐུག་ག་ཆ་ཅེས་མ་ནི་ག་ནས་ཡོང་མེད་དེ་ནོག། ཆོས་དང་མ་མཇལ་བས། སོང་པ་སང་དག་ས་ང་དང་ཅིག་གི་ཅི་ཚང་མ་མཐུན་རྐྱེན་ཕུན་སུམ་ཚོགས་པ་ཅི་ཚང་མ་རྒྱལ་ལ་ཡོད་ཟ་ནི་འོ་ད་དེ་ནི་ཅིག་གི་རང་རང་ཡང་ཅིག་གི་བསམ་པ་བཏང་དགོས་སམ་འོ། སངས་རྒྱས་ཀྱིས་ཡང་གསུངས་ཏེ་མི་རུང་བ། ངས་ནི་ཁྱོད་ལ་ཐར་པའི་ཐབས་བསྟན་གྱི། ཐར་པ་རང་ལ་རག་ལས་ཤེས་པར་གྱིས་གསུངས་ཏེ་མ་ནི་སངས་རྒྱས་ཤིག་ཁོ་རང་དངོས་སུ་ཕེབས་ཏེ་ངས་ཁྱོད་རང་སྡིག་པ་ཀུན་མ་ནི་མེད་ཁན་བཅོ་ཡིན། འོ་ད་དེ་ནི་ཅིག་གི་ཁྱོད་རང་ཉོན་མོངས་པ་ཀུན་མ་ནི་མེད་ཁན་བཅོ་ཡིན་ཟེར་ཅེས་ཅིག་མ་ནི་མི་རུང་བ། སངས་རྒྱས་སི་ཁོ་རང་གི་ལམ་འོ་ད་དེ་ནི་ཅིག་གི་མི་དགེ་བ་10ཟེར་རིན་ཅིག་ན་དེ་སྤང་དགོས་ས་ནོག་གི། དེ་བཅོ་ཅེས་མ་ནོག་གི་གསུངས་ཏེ་ཡོད་ཀྱག། དགེ་བ་10སྒྲུབ་དགོས་ས་ནོག་གི། དེ་བཅོ་དགོས་ས་ནོག། དེ་བཅོ་ན་ང་དང་ཕན་ཐོགས་ཡོད་ཀྱག་གི་ཟེར་རིན་ཅིག་ན་གསུངས་ཏེ་ཡོད་ཀྱག། ད་དེ་ལ་ཆ་དང་མ་ཆ། དགེ་བ་10བསགས་དང་མ་བསགས། སྡིག་པ་ཀུན་སྤང་དང་མ་སྤང་དེ་ང་དང་རང་ལ་རག་ལུས་ཏེ་འདུག་ག། ང་དང་རང་དེ་ནི་ཅིག་གི་ཨང་ཆ་བོ་ང་དང་རང་འདུག་ག། སོང་པ་སང་ང་དང་རང་ཅིག་གི་བསམ་པ་བོ་རྒྱལ་ལ་བཅོས་ཏེ་སལ་ཏེ་བར་བར་ལ་བསམ་པ་སལ་ཏེ་ཡིན་ཅེས་འདུག་གི་བསམ་དགོས་ས་ནོག་པ། དེ་མ་ནི་ང་དང་དེ་ནི་ཅིག་གི་ད་ཆོས་མང་པོ་ཞིག་ཞུས་ཏེ་རུང་ངས་མདང་ངང་ཞུས་པིན་པ། ང་དང་བླ་མ་སྐྱེས་ཆེན་དམ་པ་དེ་ནི་ཅིག་གི་མང་པོ་ཞིག་གི་སྐུ་མདུན་ནས་ང་དང་བཀའ་ཆོས་བཀའ་སློབ་བཀའ་དབང་མང་པོ་ཞིག་ཞུས་ཏེ་ནོག། ཞུས་ཏེ་ཞུས་ཏེ་ཅིག་གི་ཕན་ཐོགས་ཤིག་དང་འོ་དེ་ནི་ཅིག་གི་བསྒྱུར་བྱ་ཞིག། འོ་ད་དེ་ནི་ཅིག་གི་དག་ས་ཚགས་པ་སེམས་ཅན་ལ་གནོད་པ་བཅོ་ཡིན་འདུག་ཁན་ནི་མི་བོ་བསྒྱུར་ཏེ་ཅིག་གི་ཕན་ཐོགས་བཅོ་ཁན་ནི་མི་ཞིག་ལ་བསྒྱུར་མ་སོང་ན་ནི་ཆོས་ཞུས་ཏེ་ཞུས་ཏེའང་ཕན་ཐོགས་ཤིག་མ་སོང་ང་། ཕན་ཐོགས་ཤིག་ཅང་མ་སོང་པ། ཁོ་ཡིན་ན་ཟུག་གི་ཅིག་གི་གླུ་ཉན་པ་ཙོགས་ལ། འོ་ད་དེ་ནི་ཅིག་གི་རེ་ཌི་ནང་ང་དང་ཅིག་གི་ད་གནས་ཚུལ་ཉན་ན་ཙོགས་ལ། འོ་ད་དེ་ནི་དེ་ཟུག་ཞིག་མ་ནི་ཡང་ཅིག་གི་བླ་མའི་བཀའ་ཆོས་སལ་ཁན་དེ་ལ་དེ་ཙམ་གྱི་དོན་དག་ཆེན་པོ་ཞིག་ཅང་མ་བྱུང་སོང་ང་། ད་མཐུན་རྐྱེན་ནི་ཅི་ཚང་མ་ཚང་སྟེ་ཡོད་ཀྱག། དེ་ནི་ཅིག་གི་མདང་ཞུ་བ་ཙོགས་ལ་དལ་འབྱོར་གྱི་མི་ལུས་རིན་པོ་ཆེ་ནི་ཐོབ། སངས་རྒྱས་ཀྱི་བསྟན་པ་དང་མཇལ། བླ་མ་དགེ་བའི་བཤེས་གཉེན་གྱི་རྗེས་སུ་འཛིན། ད་དེ་ནི་ཅི་ཚང་མ་ཡ་ཆོས་སྒྲུབ་རང་གི་ངོས་ནས་ཀྱང་ཡིན་ན་ཡང་ཅིག་གི་ཆོས་སྒྲུབ་ཅེས་ལ་ཅི་ཚང་མ་ཚང་སེ་ཡོད་ཀྱག། འོ་ད་ཅིག་གི་རྐང་ལག་ཚང་སྟེ་ཡོད་ཀྱག། རྣམ་ཅོག་འདུག། ད་དེ་ནི་ཁ་འདུག། མིག་འདུག། མཐོང་འདུག། ད་ཅི་ཚང་མ་འདུག་ག། ད་དེ་ནི་ཅིག་གི་མ་བཅོ་བ་ལུས་སོང་ན་ཆོས་པོ་དེ་ནི་ཅིག་གི་སྒྲུབ་མ་ཐུབ་པ་ལུས་སོང་ན། སུ་ལའང་སྙད་བཏགས་ས་མི་རུག། བླ་མ་ལ་ཡང་སྙད་བཏགས་ས་མི་རུག། འོ་ད་དེ་ནི་ཅིག་སུ་ལའང་སྙད་བཏགས་ས་མི་རུག་ག། རང་རང་སོ་སོ་ཡིན་ཅེས་འདུག་ག། རང་རང་སོ་སོའི་སྐྱོན་ཡིན་ཅེས་འདུག་ག། རང་རང་སོ་སོའི་ཆོས་མ་སྒྲུབ་ཁན་ནི་བཞག་སྟེ་དེ་ནི་ཅིག་ད་དེ་ཟུག་ཞིག་གི་ངང་ལ་ལུས་ཏེ་ཡིན་ཅེས་འདུག་ག། སོང་པ་སང་རང་རང་ངོས་ནས་ཀྱང་ཙ་པིག་ཙ་པིག་བསྒྱུར་བྱ་ཞིག་ག་ནས་མེད་ཁྱོང་དགོས་ས་ནོག་ག། འོ་དེ་སོང་ད་དེ་ནི་ཡ་ད་དེ་ནི་ཚིག་སྟིང་མ་བོ་ཁྱེར་ཏེ་ན། རྣམ་ཤེས་འོད་གསལ་ལ་ཐིམ་ཕྱི་དབུགས་ཆད། ནང་དབུགས་གནས་པའི་སྐད་ཅིག་བཞི་ལ་ནི། སྣང་མཆེད་ཐོབ་པ་འོད་གསལ་ཆེན་པོ་བཞིའི། རིམ་པ་རང་ངོ་ཤེས་པར་བྱིན་གྱིས་རློབས། ད་དེ་ནས་མདང་ཞུ་བ་ཙོགས་ལ་བར་དོ་དེ་ལ་སྤྱིར་ད་དབྱེ་བ་དྲུག་ཡོད་དེ་ནོག་ག། ད་མདང་ཞུས་ཏེ་ནོག། ད་དྲུག་ཡོད་ཀྱག་ཟེར་ཁན་པོ་སེམས་མི་ནང་བོར་ཏེ་ཡོད་ད་མེད་ཅི་ཤེས་ཧ་ལ། འོ་ད་དེ་ནི་ཅིག་གི་དེ་ལ་ད་དབྱེ་བ་དྲུག་པོ་སྐྱེ་གནས་བར་དོ། རྨི་ལམ་བར་དོ། བསམ་གཏན་བར་དོ། འཆི་ཁའི་བར་དོ། ཆོས་ཉིད་བར་དོ། སྲིད་པ་བར་དོ་ཟེར་རིན་ཅིག་ནང་དབྱེ་བ་དྲུག་ཡོད་ཀྱག། ད་དེའི་ནང་ནས་ད་ང་དང་ཞུ་ཅེས་པོ་ཁྱེར་ཏེ་ནང་མི་ཀུན་ལ་ཧ་གོ་ཅེས་པོ་བར་དོ་གསུམ་གསུམ་མ་བཞི་བཞག་སྟེ་ཞུ་ཅེས་ཡིན་ད། དང་པོ་དེ་ལ་ད་སྐྱེ་གནས་བར་དོ་ཟེར་ཏེ་འདུག་ག། མ་ཡི་མངལ་ནས་སྐྱེས་ཏེ་བཟུང་ནས་ཚེ་མ་རྫོགས་ཀྱི་བར་དུ་བར་དོ་དེ་ལ་ད་ཅི་ཟེར་ནོག་ཟེར་ན་དེ་ནི་ཅིག་གི་སྐྱེ་གནས་བར་དོ་ཟེར་འདུག་ག། ཚེ་མ་རྫོགས་ཀྱི་བར་ད་འཇིག་རྟེན་ཁམས་གསུམ་འཁོར་བ་ན་འཁོར་བའི་དུས་ཤིག་འདུག་ག། དག་ས་ང་དང་ཨ་མའི་མངལ་ནས་སྐྱེས་ཏེ་ད་མ་ཤི་ཚག་པ་ཟེར་དེ་ཅི་འདུག་ག། འཁོར་བའི་དུས་དེ་ལ་དེ་ནི་ཅིག་གི་སྐྱེ་གནས་བར་དོ་ཟེར་ཅིག་དེ་ནི་འཆི་ཁ་བར་དོ་ཟེར་ཅིག་འདུག་ག། གཉིས་པའོ། དེ་ཅི་ནོག་ཟེར་ན་ཤི་བའི་དུས་ལ་བབ་སྟེ་ཡོང་ཟ་ནས་ཐིམ་རིམ་ཀུན་ད་ཅི་ཐིམ་འདུག་ག། ཕྱིའི་དེ་ནི་ཅིག་གི་གཟུགས་དེ་ནི་ཅིག་གི་གཟུགས་སྒྲ་དྲི་རོ་རེག་བྱ་ཐིམ། དེ་ནི་ཅིག་གི་ནང་གི་དབང་པོ་དེ་ནི་ཅིག་གི་ལྔ་ཐིམ། དེ་ན་ནང་བཞིན་འབྱུང་བ་བཞིའི་ནུས་པ་ཀུན་ཀུ་ལེ་ཀུ་ལེ་ཉམས་ཆ་བའི་དུས་ཤིག་ཡོང་འདུག་ག། དེའི་དུས་པའི་སྐབས་དེ་ལ་དེའི་གནས་སྟངས་པོ་ཅི་ཟེར་ཏེ་ནོག་ཟེར་ན་འོ་ད་དེའི་བར་དོ་དེ་ལ་ཅི་ཟེར་ཏེ་ནོག་ཟེར་ན་འཆི་ཁའི་བར་དོ་ཟེར་ཏེ་ཟེར་འདུག་ག། ཤི་བའི་དུས་ལ་བབ་སྟེ་ཐིམ་རིམ་ཀུན་རིམ་པ་བཞིན་དུ་ཐིམ། རྣམ་ཤེས་དང་དེ་ནི་ཅིག་གི་ལུས་པོ་ཁ་བྲལ་ཆ་བའི་དུས་དེ་ལ་དེ་ནི་ཅིག་གི་འཆི་ཁའི་བར་དོ་ཟེར་ཏེ་ནོག། ད་མདོར་བསྡུས་བཅོས་སེ་ཟེར་ན། ད་གསུམ་པའོ་ཁྱེར་ཏེ་ནང་དེ་ནི་ཅིག་གི་སྲིད་པ་བར་དོ་ཟེར་ཅིག་ད་ལུས་དང་རྣམ་ཤེས་པོ་ཁ་བྲལ་ཚར་ཏེ་སྟིང་ནས་དེ་ནི་ཅིག་གི་ཞག་ཡང་ན་ཅིག་གི་བར་དོའི་གནས་སི་ནང་ཞག་བདུན་འདུག་ག་འགྲོ། ཉུང་ཤོས་པོ་ཞག་བདུན་འདུག་ག་ནོག། དེ་ནི་མཐར་ཐུག་ན་རྒྱལ་ཤོས་པོ་ཁོ་རང་ཞག་མ་བདུན་ཚང་མ་འདུག་ན་རྒྱལ་ལ་ཡིན་ནོག། དེ་ནི་ཙ་པིག་ཞིག་འགོར་སོང་ན་ནི་ཞག་མ་14་ཚག་པ་འདུག་ག་ནོག། དེ་ནས་ཀྱང་མང་ང་འགོར་སོང་ན་ཞག་མ་21་ཟེར་རིན་ཅིག་ནང་བདུན་ཚིགས་གསུམ་པ་ཚག་པ་ཡིན། ད་དེ་ནས་མ་ཅིག་གི་བཅོས་ན་ནི་དེ་ནི་ཅིག་གི་49་ཚག་པ་ཁོ་ག་ནས་མེད། བར་དོའི་གནས་སི་ནང་ང་དེ་ནི་ཅིག་གི་འཁོར་རིན་ཅིག་ནང་དེ་ནི་ཅིག་གི་རང་དབང་མེད་པ་བྱ་སྒྲོ་རླུང་གིས་ཁྱེར་བ་བཞིན་དུ། དེ་ནི་ཅིག་གི་བར་དོའི་གནས་སི་ནང་ང་བར་བར་ལ་ཅིག་གི་བདེ་བ་རེ་ཡང་ཐོབ་ཅེས་ཡོད་ཀྱག། བར་བར་ལ་དེ་ནི་འཇིགས་སྣང་འཁྲུལ་སྣང་ལ་སོགས་པ་མི་འདྲ་མི་འདྲ་འབྱུང་ཅེས་ཡོད་ཀྱག། དེ་གསུངས་ཏེ་འདུག་ག། ད་དེ་གསུམ་གཙོ་བོ་བཅོས་ཏེ་ཞུ་ཅེས་ཡིན་ནོག། ད་ང་དང་དེ་གསུམ་པ་ཧ་གོ་ན་འགྲིག་སྟེ་ནོག་པ། རྣམ་ཤེས་འོད་གསལ་ལ་ཐིམ། ཕྱི་དབུགས་ཆད། ནང་དབུགས་གནས་པའི་སྐད་ཅིག་བཞི་ལ་ནི། སྣང་མཆེད་ཐོབ་པ་འོད་གསལ་ཆེན་པོ་བཞི། རིམ་པ་རང་ངོ་ཤེས་པར་བྱིན་གྱིས་རློབས། འོ་ད་དེ་ནི་རང་བཞིན་སྐྱེ་གནས་བར་དོ་ལ་འདུག་ཅེས་སི་དུས་པོ་ད་ཚར་ཏེ་སྟིང་ནས་ད་ཅི་ཡོང་ནོག་ཟེར་ན་འཆི་ཁའི་བར་དོ་ཡོང་ཆ་ནོག། འཆི་ཁའི་བར་དོ་དེ་ནི་ཅིག་གི་ཡོང་ཟ་ནས་ཐིམ་རིམ་ཀུན་རིམ་པ་བཞིན་དུ་ཐིམ། འོ་ད་དེ་ནི་ཅིག་གི་ད་ཐ་མ་ཐ་མ་དེ་ལ་ཚང་མ་ཐིམ་སྟེ་དེ་ནི་ཅིག་གི་ང་དང་ཅི་ལ་ཐིམ་འདུག་ཟེར་ན་ད་ཅི་རྣམ་ཤེས་དེ་ལ་ཐིམ་ཆ་རུག་ག། ད་རྣམ་ཤེས་དེ་ཡང་ད་འོད་གསལ་ལ་ཐིམ་གསུངས་ཏེ་འདུག་ག། ཕྱི་ཡི་དབུགས་གཏོང་ལེན་གྱི་རིམ་པ། དེ་ནི་ཅིག་གི་རིམ་པ་བཞིན་དུ་ཆད། ད་ནང་གི་དབུགས་མ་ཆད་ད་ཟེར་ཏེ་ད། ད་ཅིག་གི་ནང་གི་དབུགས་མ་ཆད་ད་ཟེར་ན། ད་རང་གི་གཟུགས་སི་ནང་ང་དྲོད་ཆུང་ཅིག་མ་ཡལ་ལ་འདུག་ས་ཀྱག། ད་མདོར་བསྡུས་སང་ཤི་མ་ཐག་དབུགས་ཆད་མ་ཐག་ད་མི་ཤི་ཟེར་ར་མི་རུ་བ་དག་ས་ཡིན་ན་མོལ་ཏེ་འདུག་ག། དབུགས་ཆད་མ་ཐག་ཏུ་ད་མི་ཤི་ཡ་མེད་ཅེས་འདུག་ག། ཕྱི་དབུགས་ཆད་ན་ཡང་ནང་གི་དབུགས་ཤིག་ཙོགས་ཤིག་མ་ཆད་ད་ཡང་གཟུགས་པོའི་ནང་ང་དྲོད་ཅིག་དང་ཙོགས་མ་སོང་ན་མ་ནི་ནང་ཁུག་ཞིག་ལ་ཡང་ཅིག་ཁོ་རང་ལུས་ས་ཅེས་འདུག་ག། གང་ལྟར་དེ་ནི་ཅིག་གི་རྣམ་ཤེས་དང་ལུས་ཁ་བྲལ་མ་ཆ་ཞག་མ་གསུམ་ནང་ཕལ་ཅིག་ཚག་པ་འདུག་ས་ཅེས་འདུག་ག། འོ་དེ་རུ། ད་དེ་ནི་ད་དེ་ལ་དེ་ནི་ཅིག་གི་ང་དང་ཡང་བླ་མ་ཅི་ཟེར་ཞིན་ད་ཆོས་རྣམ་པར་དག་པ་སྒྲུབ་མཁན་ཟེར་ནའང་རེད། བླ་མ་དགེ་བའི་བཤེས་གཉེན་ཀུན་ཟེར་ནའང་རེད། ད་དེ་ཀུན་ང་དང་མི་ཕལ་པ་ནང་བླ་མ་དགེ་བའི་བཤེས་གཉེན་དེ་ཀུན་པ་སོ་སོ་ཡིན། ཁོང་ཀུན་ནི་སྐུ་དེ་ནི་ཅིག་སྐུ་གཤེགས་ས་མི་རུ་བ། ཁོང་ཀུན་ད་སྐུ་གཤེགས་སྟངས་དང་ང་དང་མི་ཕལ་པ་རིགས་ད་ཅིག་གི་མི་ཤི་མཁན་དེ་གཉིས་ལ་མ་ཁྱད་པར་ཆེན་མོ་ཡོད་ཀྱག། ད་སྤྱིར་ནས་ཀྱང་དེ་ནི་ཅིག་གི་བླ་མ་དགེ་བའི་བཤེས་གཉེན་ཟེར་མཁན་ཀུན་ད་ཅིག་གི་ཡེ་གདོད་མ་ནས་སངས་རྒྱས་ཚར་མཁན་ནི་དེ་ནི་ཅིག་གི་རང་བཞིན་བཞུགས་ཏེ་ནོག་པ། ཁོང་དེ་ནི་ཅིག་གི་འཇིག་རྟེན་ཁམས་གསུམ་འཁོར་བ་འདི་ནང་ང་རང་དབང་གི་ཐོག་ལ་ཕེབས་ཏེ་ནོག་པ། རང་དབང་ཐོག་ལ་ཕེབས་ཏེ་ནོག་མ་ནི་ང་རང་དབང་ཞིག་གི་ཐོག་ལ་མ་ནི་ལ་དྭགས་ལ་སྐྱེ་བ་ལེན་ཏེ་ཡོད་འགྲོ། ཡ་བོད་ཅིག་ལ་སྐྱེ་བ་ལེན་ཏེ་ཡོད་འགྲོ། འབྲུག་ཡུལ་ཞིག་ལ་སྐྱེ་བ་ལེན་ཏེ་ཡོད་འགྲོ། རྒྱ་གར་ཞིག་ལ་སྐྱེ་བ་ལེན། ཕྱི་རྒྱལ་པ་ཞིག་ལ་སྐྱེ་བ་ལེན་ཏེ་ཡོད་འགྲོ། མ་ནི་གར་སོང་ཟ་ར་བླ་མ་ཁོ་རང་ངི་དེ་ནི་ཅིག་གི་གདམ་ཁ་ཟེར་ནའང་རེད། ཁོ་རང་ངི་དེ་ནི་ཅིག་གི་ཐུགས་འདོད་ལ་དེ་ནི་ཅིག་གི་སྐྱེ་བ་ལེན་ན་མཛད་དེ་ནོག་པ། དེ་ནི་འཇིག་རྟེན་ནི་ཁམས་མི་ནང་ངའང་ཡུན་རིང་པོ་རིང་ཐུང་ཞིག་ཙམ་ཞིག་བཞུགས་ནའང་ཁོ་རང་བཞུགས་ཅེས་སི་རང་དབང་ཡོད་ཀྱག། འོ་ད་དེ་ནི་ཅིག་ང་དང་མི་ཀུན་ནི་ཡིན་ན་ཡང་རེད། ད་ཅིག་གི་བླ་མ་དེ་ནི་ཅིག་གི་དགེ་བའི་བཤེས་གཉེན་ཀུན་དེ་ནི་ཅིག་གི་སྐུ་ཚེ་རིང་ཅེས་དང་མཛད་པ་འཕྲིན་ལས་ཀུན་དེ་ནི་ཅིག་གི་དར་ཅེས་ཡིན་ན་ནི་ང་དང་ཅི་ཡོང་དགོས་ས་ནོག་ཟེར་ན་བླ་མ་ཐུགས་དགྱེས་བཅུག་དགོས་ས་ནོག་པ། བླ་མ་ཐུགས་དགྱེས་བཅུག་དགོས་ས། བླ་མ་ཐུགས་དགྱེས་ཟེར་ཅེས་ལ་ཅིག་གི་བླ་མ་པེ་ནེ་ཞིག་ཕུལ་ཏེ་བླ་མ་ག་རི་ཞིག་ཕུལ་ཏེ་ཡང་བླ་མ་དེ་ནི་ཅིག་གི་ས་བ་རིག་ཕུལ་ཏེ་དེ་ཟུག་ཞིག་གི་བླ་མ་ཐུགས་དགྱེས་ཅེས་ཞིག་ཅང་ཡོང་མ་ནོག། བླ་མ་ཐུགས་དགྱེས་ཟེར་ཅེས་པོ་ སློབ་མས་དེ་ནི་ཅིག་གི་བླ་མས་དེ་ནི་ཅིག་གི་མོལ་མཁན་ཀུན་བླ་མས་དེ་ནི་ཅིག་གི་བཀའ་སལ་མཁན་ཀུན་ཚུལ་བཞིན་དུ་ཉན་དགོས་ས་ནོག། སྡིག་པ་མ་ཅོ་མོལ་མཁན་ནང་བཞིན་ལ་སྡིག་པ་ཅོ་ཅེས་མ་ནོག། སེམས་ཅན་ལ་གནོད་པ་མ་ཅོ། ཤ་མ་ཟ། ཆང་མ་འཐུང་། ཐ་མག་མ་འཐུང་། འོ་ད་དེ་ནི་བླ་མའི་བཀའ་སློབ་ཀུན་སལ་ཟ་ནི་དེ་ཀུན་ཚུལ་བཞིན་དུ་རང་ངི་ཉན་སོང་ན་བླ་མ་ལ་དེ་ནི་ཅིག་གི་ཐུགས་དགྱེས་པའི་མཆོད་པ་བླ་མས་དེ་ནི་ཅིག་བཀའ་ཅི་གསུང་སྒྲུབ་ཅེས་པོ་དེ་སང་དེ་ནི་ཅིག་གི་ང་དང་ཅི་ཟེར་ཅེས་བླ་མའི་ད་ཅིག་གི་ཞབས་ཏོག་ཟེར་ན་དེ་སང་ཆེ་ཞིག་མ་ནི་མེད་དེ་ནོག་པ། སོང་པ་སང་ང་དང་ད་ཅིག་གི་བླ་མའི་བཀའ་ཀུན་བརྩི་ཅེས་པོ་བླ་མའི་བཀའ་བརྩི་སོང་ན་བླ་མའང་ཐུགས་དགྱེས་ཐུགས་ཐད་དེ་འཇིག་རྟེན་ནི་ཁམས་མའི་ནང་ངའང་དེ་ནི་ཅིག་གི་སྐུ་ཚེ་རིང་པོ་བཞུགས་ས་ནོག། བླ་མ་སྐུ་ཚེ་རིང་དང་མི་རིང་ང་དང་མི་ཙོགས་སུ་ང་དང་མི་ཞིག་ལ་ཡིན་ན་ཁོ་ཅིག་རང་དབང་མེད་ཀྱག་པ། ནམ་ཞིག་ཤི་ནམ་ཞིག་ཅི་ཆ་རྟག་པ་བརྟན་པ་ཅང་མེད་ཀྱག། བླ་མ་ཀུན་ལ་མ་ནི་རང་དབང་ཡོད་དེ་ནོག། མ་ནི་བརྒྱ་ཞིག་བཞུགས་ཡིན་བསམ་ན་བརྒྱ་བཞུགས་ས་ནོག། བརྒྱ་སང་ཐལ་བཞུགས་ཡིན་བསམ་ན་བཞུགས་ས་ནོག། འོ་ད་ད་ནི་དེ་ནི་ཅིག་གི་སློབ་མ་ཀུན་རྒྱལ་ལ་མི་རུག། ད་དེ་ནི་ཅིག་གི་ཉན་ཟེར་མཁན་ནང་ཉན་ན་མི་རུག། སྡིག་པ་ཅོ་ཡིན་འདུག་འདུག། ཤ་ཟ་ཡིན་འདུག་འདུག། ཆང་འཐུང་ཡིན་འདུག་འདུག། ཐ་མག་འཐུང་ཡིན་འདུག། ད་འཇིག་རྟེན་ནི་ཁམས་འདི་ནང་ལ་འདུག་སྟེ་སྙིང་པོ་ཞིག་ཅང་མེད། དེ་སང་ད་ཡང་འཇིག་རྟེན་གཞན་ཅིག་ལ་ཡང་དད་པ་ཡོད་མཁན་ཆོས་ལ་ཡིད་ཆེས་ཡོད་མཁན་བླ་མའི་བཀའ་བརྩི་མཁན་དེ་ཡང་ཆོས་གཞན་ན་ཡང་སློབ་མ་མང་པོ་ཡོད་ཀྱག། ད་དེ་ཡོད་ས་དེ་ནས་ཅིག་གི་ཆ་དགོས་ཐུག་དགོངས་པ་མཛད་དེ་ཡང་སྐུ་གཤེགས་ས་གཤེགས་པའི་ཚུལ་ཞིག་བསྟན་ན་མཛད་དེ་འདུག་ག། དེ་ང་དང་བསོད་བདེ་མེད་མཁན་སོང་སྟེ་ནོག། སོང་པ་སང་ང་དང་བླ་མའི་བཀའ་ཀུན་བཀའ་གསུང་ཅི་སྒྲུབ་ཞུ་དགོས་ས་ནོག་གསུངས་ཏེ་དེ་རེད། ད་དེ་ད་ཅི་སྤེ་ར་མང་པོ་ཤར་བ་ད་དེ་ན་རེད། ད་ང་དང་མི་ཕལ་པ་ཤི་མཁན་ཞིག་དང་བླ་མ་ཅིག་དགེ་བའི་བཤེས་གཉེན་ད་ཅིག་གི་སྐྱེས་བུ་དམ་པ་ཆོས་ཉམས་ལེན་ཀུན་དེ་ནི་ཅིག་གི་སྐུ་གཤེགས་ས་ནི་སྤེ་ར་སོ་སོ་ཡིན་ནོག་པ། ད་དེ་ག་ཟུག་ཞིག་ལ་ཡོང་བ་དག་ས་ཡི་གེ་མ་ཞུ་ཅེས་ཟེར་ནོག། ད་བླ་མ་དང་གྲུབ་ཐོབ་ཁྱད་པར་ཅན་ཉམས་དང་རྟོགས་པ་རྒྱལ་ལ་ཡོད་མཁན་ཀུན་ད་ཅིག་གི་གཤེགས་ས་ནི་ད་ཅིག་གི་སྐད་ཅིག་གཅིག་ཟེར་བའི་ད་ཅིག་གི་ཉམས་ལེན་ཅིག་མཛད་ད་ཅིག་འདུག་ག། དེ་ལ་དེ་ནི་ཅིག་གི་སྣང་བ་མཆེད་པ་ཐོབ་པ་འོད་གསལ་ཟེར་ཅིག་ན་བཞི་ཡོད་ཀྱག། དེའི་ནང་ནས་ད་ཅིག་གི་དང་པོ་སྣང་བ་ཟེར་ཏེ་འདུག་ག། འོ་ད་ཅིག་གི་ཕྱི་ལ་ད་ཅིག་གི་སྣང་བ་ཐམས་ཅད་ཕྱི་ལ་སྣང་བ་ཅི་ཞིག་ཤར་བ་སྣང་བ་དེ་དག་ཐམས་ཅད་མཆེད་པ་ལ་ཐིམ། མཆེད་པ་དེ་ཡང་ཐོབ་པ་ལ་ཐིམ། ཐོབ་པ་དེ་ཡང་རིམ་པ་བཞིན་དུ་སེམས་འོད་གསལ་བའི་རང་བཞིན་ལ་ཐིམ་ཆ་ཀྱག། ད་དེ་ཀུན་རེ་རེ་བཅོས་ཏེ་མ་ཞུས་ན། ད་དེ་ནི་ཅིག་གི་ད་ཅིག་གི་དང་པོ་དེ་ལ་སྣང་བ་མཆེད་པ་ལ་ཐིམ་པའི་རྟགས་པོ་ག་ཟུག་ཞིག་ལ་བྱུང་བ་ནོག་ཟེར་ན། དེའི་དོན་དག་པོ་ཁོ་རང་ཅི་ཟེར་ཏེ་ནོག་ཟེར་ན། ད་ཅིག་གི་ཕྱི་ལ་ད་རྟགས་དང་མཚན་མ། ད་ཅིག་གི་ཐུགས་དམ་མི་ནང་ལ་བཞུགས་ས་ནི་ད་སྤེ་ར་ཡིན་ཅི་འདུག་ག། ང་དང་མི་ཕལ་པ་ཞིག་ཡིན་ན་ནི་ད་ཅི་ཞུ་བ་ཙོགས་ལ་ཞག་མ་གསུམ་ནང་ཕེད་ཅིག་ཙོགས་ལ་ཤི་སྟེ་ཡིན་ན་མ་ཤི་ཡིན་ན་མ་ནི་མུན་ཐིབས་པའི་ཞིག་ལ་ལུས་ས་ཀྱག། ད་བླ་མ་སྐྱེས་བུ་དམ་པ་ཆོས་ཉམས་ལེན་ཀུན་རྒྱལ་ལ་ཡོད་མཁན་ཀུན་ནི་དེ་ནི་ཅིག་གི་ཕྱི་དབུགས་ཆད་དེ་ནང་དབུགས་མ་ཆད་ད་དེ་ནི་ཅིག་གི་ཐུགས་དམ་མི་ནང་ལ་བཞུགས་ས་ནི་ཅི་སྣང་བ་ག་ཟུག་ཞིག་ལ་ཁོ་རང་ནི་ད་ཅིག་གི་ད་ཡིན་ཅི་ས་དག་ས་དཔེ་ཆའི་ནང་ཟེར་ཅི་ཞིག་མ་ནི་དེ་ཀུན་དངོས་སུ་མྱོང་བ་ཡིན་ནོག། ང་དང་ད་ཅིག་གི་དཔེ་ཆའི་ནང་ཚུལ་ཙམ་ཅིག་སྟོན་པ་མ་ནི་དངོས་སུ་ད་ཅིག་གི་ཟུག་ཞིག་ཡིན་ནོག་གསལ་པོ་ཞིག་ད་ང་དང་ཧ་གོ་ཐུབ་ཅེས་སང་དཀགས་པོ་ཡིན་ནོག། ཅི་ཟེར་ན་རང་ཡང་དངོས་སུ་མྱོང་སྟེ་བཤད་དགོས་ས་ནོག་པ། ད་དེ་ཟུག་ཞིག་ནི་ང་ལྟ་བུའི་མི་ཕལ་པ་ཞིག་ད་ག་ནས་ཧ་གོ་ཡིན་ཧ་གོ་བ་མི་རུང་། ཡིན་ན་ཡང་ད་ཅིག་གི་ང་དང་ཅིག་གི་ང་དང་ད་ཅིག་གི་བླ་མ་ཀུན་ནས་དེ་ཅིག་གི་སློབ་དཔོན་ཀུན་ནས་གསུང་མཁན་ཀུན་མ་ཅིག་གི་སེམས་མི་ནང་བོར་མཁན་ཀུན་མ་ཞུས་ཏེ་ནོག། སོང་པ་སང་ད་དེ་ན་རེ་ད། ང་ཕྱི་ལ་ད་ཅིག་གི་རྟགས་དང་མཚན་མ་ག་ཟུག་ཞིག་བྱུང་བ་ཀྱག་ཟེར་ན། ནམ་མཁའ་ལ་དེ་ནི་ཅིག་གི་སྤྲིན་སྤྲིན་མ་ནི་མེད་མཁན་ཧ་ལ་ནམ་མཁའ་གཡའ་དག་པའི་རང་བཞིན་ནམ་མཁའ་སྔོ་ཐིང་ངེ་ཡོང་འདུག་ག། དེ་ཟུག་ཞིག་གི་སྣང་བ་ཤར་ཡོད་ཀྱག། ནམ་མཁའ་གཡའ་དག་པའི་རང་བཞིན་དུ། ད་དེ་ནི་ཅིག་གི་གཤེགས་མཁན་པོའང་དེ་ནི་ཅིག་གི་ཐུགས་དམ་མི་ངང་ལ་བཞུགས་ཟེར་མི་རུང་། ད་ཉམས་རྟོགས་ཀྱི་ངང་ལ་བཞུགས་ས་ནོག། འོ་ད་མི་ཕལ་པ་ཞིག་ཡིན་ན་དེ་ནས་ཅིག་གི་ད་དམ་པའི་ཆོས་རྣམ་པར་དག་པ་ཞིག་ད་ག་ནས་སྒྲུབ་མ་ཐུབ། ད་མ་སྒྲུབ་མ་ཐུབ་ཀ་ནས་བཞག་སྟེ་ཉམས་ལེན་ནང་ག་ནས་ཡོང་ཉམས་ལེན་ཞིག་ཡང་མེད་དེ་ནོག། འོ་ད་དེ་ནས་ཅིག་གི་ད་ཅིག་གི་ཉམས་ལེན་ནང་མེད། དེ་ཀ་དེ་ནས་ཅིག་གི་བླ་མ་ཞིག་ཡང་བསྟེན་ཏེ་མེད། འོ་ད་དེ་ནས་ཅིག་གི་དེའི་སྐབས་སུ་ད་དེ་ནས་ཅིག་གི་ཉམས་ལེན་ཅིག་ཡང་ཅོ་མ་ཐུབ་ཀ་ནས་བཞག་སྟེ་དེ་ནས་ཅིག་གི་ང་དང་ཅིག་སྣང་བ་ཐོབ་པ་མཆེད་པ་འོད་གསལ་ཟེར་དེ་ཀུན་ང་དང་ཧ་གོ་མ་ཐུབ། འོ་ད་དེ་ནས་ཅིག་གི་དྲོད་རྟགས་བཞིའི་ཚུན་ཆད་ལ་དེ་ནས་ཅིག་གི་ཆང་གིས་མྱོས་པ་བཞིན་གསུངས་ཏེ་འདུག་ག། ད་ཞག་མ་གསུམ་ནང་ཕེད་བཞི་ཞིག་ཚག་པ་མ་ནི་ར་རོ་བ་ཙོགས་སོ་མ་ནི་ཅི་ཡིན་འདི་ཡིན་མེད་པ་ཞིག་ལ་ལུས་ས་ཅིག་འདུག་ག། ཤི་དེ་ཡིན་ན་ཧ་མ་གོ་མ་ཤི་ཡིན་ན་ཧ་མ་གོ། ད་གང་ལྟར་དེ་ནས་ཅིག་གི་མུན་ཐིབས་པའི་ཞིག་ལ་ལུས་ས་ཀྱག། དེ་ན་རེ་ད་ཞག་མ་བཞི་ཞིག་རིང་ལ་ཉམས་ལེན་ཅིག་ཅང་ཅོ་རྒྱུ་མི་རུང་བ། བླ་མ་སྐྱེས་བུ་དམ་པ་ཀུན་སོ་སོ་འདུག་ག་ཉམས་ལེན་མཛད་དུ་འདུག་ག། ད་ དེ་སོང་བ་ཆང་གིས་མྱོས་པ་ནང་བཞིན་ར་རོ་བ་ནང་བཞིན་དྲན་མེད་ལུ་སོང་གསུངས་ཏེ་འདུག་པ། དྲན་མེད་ཅིག་ལ་ཆ་ཅེས་འདུག་ག་མ་ན་མུ་ནེ་ཞིག་གི་ངང་ལ། དེ་ནི་ཅིག་ཤི་བ་ཡིན་པ་ངོ་མ་ཤེས། ད་མ་ཤེས་སོང་དེ་ཡོད་པའང་ཧ་མ་གོ་བ་དེ་ཟུག་ཞིག་ལ་ལུས་ས་ཅིག་འདུག་ག། ད་དེ་ནི་ད་བླ་མ་དང་གྲུབ་ཐོབ་ཁྱད་པར་ཅན་ཉམས་དང་རྟོགས་པ་རྒྱ་ལ་ཡོད་མཁན་ཀུན་སྣང་བ་མཆེད་པ་ཐོབ་པ་འོད་གསལ་ཟེར་ཏེ། ད་དེ་ཀུན་རིམ་པ་བཞིན་དུ་ད་ཅིག་གི་ཐིམ་པའི་རྟགས་དེ་ཡང་དང་པོ་སྣང་བ་མཆེད་པ་ལ་ཐིམ་པའི་རྟགས་ལ། དེ་ནི་ཅིག་གི་ཚིགས་བཅད་དེ་ནང་ཅི་གསུངས་ཏེ་འདུག་ཟེར་ན། སྣང་བའི་སྣང་རྟགས་དུ་བ་ཕྱི་རྟགས་ནི། ཟླ་བ་ཤར་འདྲ་ཞེ་སྡང་ལས་གྱུར་པའི། རྟོག་པ་30་རྩ་གསུམ་འགགས་པའི་གསལ་དང་དྲན་འདུན་ཐོབ་པར་བྱིན་གྱིས་རློབས་ཟེར། ད་བླ་མ་ཁྱེད་ཅི་ཟེར་ཞེ་ན་ད་ཉམས་དང་རྟོགས་པ་རྒྱ་ལ་ཡོད་མཁན་ཀུན་ཆོས་ཉམས་ལེན་རྒྱ་ལ་མཛད་མཁན་ཀུན་ལ་ཐུགས་དམ་ལ་བཞུགས་ས་ནི་ཐུགས་ནི་ཁོ་རང་ཡང་སེམས་མི་ནང་ཙོགས་ཤིག་ལ་ཀ་ཟུག་ཤིག་ལ་ཚོར་ར་ཀྱག་ཀ་ཟུག་ཤིག་ལ་དེ་ནི་ཅིག་ཐུགས་ལ་འཁྲུངས་པ་ཀྱག་ཟེར་ན། ནང་ལ་དུད་པའི་ཁ་དོག་བཞིན་ཤར་བ་གསུངས་ཏེ་འདུག་ག། ཐུགས་ཀྱི་ནང་མ་ནི་དུད་པ་ཞིག་མ་ནི་ཅིག་གི་བིང་ངིན་འདུག་མཁན་ཅིག། དུད་པ་དེ་ཡང་ཡང་ཅིག་གི་དུད་པ་པ་ནག་ཆུ་བི་ནག་འུ་རི་དུད་པ་བོ་མ་ཡིན་པ། དུད་པ་ཡང་ཁ་ཅིག་ཡང་ཅིག་གི་དཀར་པོ་རིགས་ཡོང་བ་མ་ནོག། ད་དེ་ཟུག་ཞིག་གི་དུད་པ་རིགས་ཅིག་གི་ཆེན་འདུག་མཁན་ཅིག་དེ་ཟུག་ཞིག་སྣང་བ་ཤར་ར་ཀྱག་ནང་ཐུགས་ཀྱི་ནང་། ད་ཕྱི་ལ་ཡང་ཀ་ཟུག་ཞིག་ལ་གཟིགས་ས་ཀྱག་ཟེར་ན། ད་ཟླ་བ་ཤར་བ་ནང་བཞིན་གསུངས་ཏེ་འདུག་ག། ཟླ་བ་ཤར་བ་ནང་བཞིན། སྣང་བའི་སྣང་རྟགས་དུ་བ་གསུངས་ཏེ་འདུག་ག། ཐུགས་ཀྱི་ནང་དུད་པའི་ཁ་དོག་ཞིག་ལྟ་བུ་འཁོར་རིན་འདུག་མཁན་ཅིག། དེ་ནས་ཅིག་གི་ཕྱིའི་རྟགས་དེ་ལ་ཟླ་བ་ཤར་བ་གསུངས་ཏེ་འདུག་ག། ཕྱི་ལ་དེ་ནས་ཅིག་གི་ཟླ་བ་ཤར་བ་ནང་བཞིན། དེ་ནས་ཅིག་གི་ཟླ་བ་དེ་ཡང་ཚེས་15འི་ཟླ་བ་ཤར་བ་ནང་བཞིན་ཞིག་ལ་ད་ཅིག་གི་སྐྱ་ཁུ་རེ་བ་ཞིག་གི་ད་ཐུགས་ལ་དེ་ཟུག་ཞིག་འཁྲུངས་པ་ཀྱག། ད་དེ་ཀ་ཟུག་ཞིག་ལ་འཁྲུངས་ནའང་ད་ཐུགས་དམ་ལ་བཞུགས་སེང་ཀུན་ན་མ་ནི་པ་ཏ་ཆ་མ་ནོག་པ། ད་ང་དང་མི་ཕལ་པ་ཞིག་ཡིན་ན་ནི་དེ་ལྟ་བུའི་སྣང་བ་ཞིག་ཅང་ཤར་ཆེ་མེད་ཀྱག། ད་ཅི་ཟེར་མཁན་ནང་བཞིན་རེ་ཆང་གིས་ར་རོ་བ་ནང་བཞིན་ལ་མ་མུན་ཐེབས་པའི་ཞིག་ལ་ལུས་ས་ནོག། ཅིའི་བཞག་སྟེ་མུན་ཐེབས་པའི་ཞིག་ལ་ལུས་ཏེ་ནོག་ཟེར་ན། ཉོན་མོངས་པ་དེ་གིས་བཞག་སྟེ་གསུངས་ཏེ་ཅི་འདུག་ག། ཉོན་མོངས་པ་ཞེ་སྡང་ལས་བྱུང་བའི་རྟོག་པ་30་རྩ་གསུམ་ཞིག་རིམ་པ་ཞིག་ད་ང་དང་འདུག་ས་ནས་ང་དང་ཅིག་གི་ད་ཞེ་སྡང་གི་སེམས་མ་སྤངས་མཁན་ནི་བཞག་སྟེ་ང་དང་དེ་ཟུག་ཞིག་གི་ད་ཅིག་གི་ཐུགས་དམ་མ་བཞུགས་ཟེར་ར་ཙོགས་ངོ་འཕྲོད་མ་ཐུབ་པ་ར་རོ་བ་ནང་བཞིན་ལ་ལུས་སོང་སྟེ་ནོག་ག། མདོར་བསྡུས་བཏང་ན་ཞེ་སྡང་གི་སེམས་པོ་ང་དང་སྤང་དགོས་ཤེས་ནོག་པ། ད་ཞེ་སྡང་ཟེར་མཁན་པོ་ཡ་ལ་མི་རུག་ག། སོག་པོ་ཡིན་ཅི་འདུག་ག་ང་དང་། ད་དེའི་སྐབས་སུ་ད་ཅི་གསུངས་ཏེ་ནོག་ཟེར་ན། རང་ཉམས་དང་རྟོགས་པ་ཞིག་མེད་མཁན་ནི་བཞག་སྟེ་ཞེ་སྡང་ནི་དེ་ནས་ཅིག་གི་སེམས་མི་ནང་ཡོད་མཁན་ནི་ཞེ་སྡང་ནི་ད་ཅིག་གི་རྣམ་རྟོག་པའི་སྣང་བ་ཙོགས་པོ་ད་དེ་ནས་ཅིག་གི་ཕྱི་ཤར་སོང་སྟེ་ནོག་པ། ད་དེ་ཟུག་ཞིག་མ་ནི་གཞན་ཅང་མི་རུག་པ། ང་དང་ཧ་གོ་བ་མི་རུག་པ། དེ་སོང་ད་དེ་ནས་ཚིག་སྟིང་མ་བོ་ཁྱེར་ཏེ་ན། མཆེད་པའི་སྣང་རྟགས་མེ་ཁྱེར་ཕྱི་ཡི་རྟགས། ཉི་མ་ཤར་འདྲ་འདོད་ཆགས་ལས་གྱུར་པའི། རྟོག་པ་40་འགག་པར་གྱུར་པ་ན། ཤེས་བཞིན་དྲན་པས་ཟིན་པར་བྱིན་གྱིས་རློབས་ཟེར། ད་དེ་གཉིས་པ་བོ་ནོག། གཉིས་པ་བོ་མཆེད་པ་ཐོབ་པ་ལ་ཐིམ་པའི་རྟགས། སྣང་བ་མཆེད་པ་ཐོབ་པ་འོད་གསལ་ཟེར་ཅིག་འདུག་ག། ད་མཆེད་པ་བོ་ག་ཟུག་ཞིག་ལ་ཡིན་ནོག་ཟེར་ན། ད་ཅིག་གི་བླ་མ་དགེ་བའི་བཤེས་གཉེན་ཆོས་ཉམས་ལེན་རྒྱ་ལ་ཡོད་མཁན་ཀུན་ནི་ད་ཅིག་གི་ཐུགས་དམ་ལ་བཞུགས་ས་ནི་ཁོ་རང་ནི་ཐུགས་ཀྱི་ནང་ག་ཟུག་ཞིག་འཁྲུངས་པ་ཀྱག་ཟེར་ན། ནང་ལ་སྲིན་བུ་མེ་ཁྱེར་གསུངས་ཏེ་འདུག་ག། ཐུགས་ཀྱི་ནང་ལ་སྲིན་བུ་མེ་ཁྱེར་ཅན་ཅིག། ད་སྲིན་བུ་མེ་ཁྱེར་ཟེར་ཅེས་པོ་ཁྱེར་ཏེ་ན་ང་དང་ད་ཅིག་གི་ལ་དྭགས་ལ་ནི་ག་ཟུག་ཞིག་ཡོད་དམ་མེད་ཅི་ཤེས། དཔེར་ན་ཅིག་གི་རྒྱ་གར་ལ་ཡིན་ན་ཅིག་གི་འབུ་ཞིག་གི་མཇུག་མ་ནི་འོད་ཅིག་བཏགས་ཏེ་འགྲུལ་མཁན་ཅིག་འདུག་ག། འོད་ད་ཅིག་ཁོ་རང་ཡང་གཟུགས་ལ་ཡོད་ཅེས་འདུག་ག། འོད་ཅིག་ཙོགས་ཤིག་མི་འདྲའི་ག་ཟུག་ཞིག་ཡོད་ན་མཚན་ལ་མཐོང་འདུག་ག། འོ་དེ་ཟུག་ཞིག་གི་ད་ཅིག་གི་མེ་ཁྱེར་ཅིག་གི་སྲིན་བུ་མེ་ཁྱེར་ཞིག་ད་ཅིག་གི་འབུ་ཚིགས་ཤིག་མཇུག་མ་མེ་འབར་ཏེ་ཆ་ག་ནི་ད་ཅིག་གི་སྣང་བ་ཞིག་གང་ད་ཐུགས་ཀྱི་ནང་དེ་ཟུག་ཞིག་གི་བདེ་མོ་ཞིག་འཁྲུངས་ས་ཀྱག། ད་ཅིག་ཐུགས་ཀྱི་ནང་དེ་ནས་ཅིག་ད་དེའི་ད་ཅིག་གི་ཐུགས་ཀྱི་ནང་གི་སྣང་བ་བོ་སོང་། ད་ཕི་ལོག་དེ་ལ་ཡང་ཅིག་ག་ཟུག་ཞིག་སྣང་བ་འཁྲུངས་ས་ཀྱག་ཟེར་ན། ཉི་མ་ཤར་བ་གསུངས་ཏེ་འདུག་ག། མཆེད་པའི་སྣང་རྟགས་མེ་ཁྱེར་གསུངས་ཏེ་འདུག་ག། མེ་ཁྱེར་སྲིན་བུ་མེ་ཁྱེར་ཡི་རྟགས། དེ་ནས་ཅིག་ཕྱིའི་རྟགས་དེ་ལ་ཉི་མ་ཤར་འདྲ་གསུངས་ཏེ་འདུག་ག། ཉི་མ་ཤར་བ་ནང་བཞིན་ལ་ཉི་མ་ཤར་ན་མ་སྐྱིད་པོ་ཡོང་འདུག་ག། འོ་དག་ས་ང་དང་ནང་ཁོ་འདུག་མཁན་ཀུན་ལ་ད་ཕི་ལོག་འདུག་མཁན་ཀུན་ལ་ཉི་མ་ཤར་ཏེ་ཉི་མའི་དྲོད་ལ་སྐྱིད་པོ་འདུག་ག། ཉི་མ་འོ་དེ་རེད། ད་ཉི་མ་ཤར་བ་ནང་བཞིན། ད་ང་དང་མི་ཕལ་པ་ལ་དེ་ཟུག་ཞིག་གི་སྣང་བ་ཅང་མི་ཀྱག་ཡང་། ང་དང་མི་ཕལ་པ་དེ་ནི་ཅིག་གི་སྣང་བ་ཤར་བོ་ཁོ་རང་ག་ནས་ཤར་རེད། དམ་པའི་ཆོས་རྣམ་པར་དག་པ་ཞིག་སྒྲུབ་བྱེད་མ་སོང་། འོ་ད་ཅིག་ཉམས་ལེན་ད་དེ་བས་ཀྱང་ག་ནས་ཡོད་མེད་དེ་ནོ་བ། ཆོས་དེ་ནི་ཅིག་མ་སྒྲུབ་ག་ཉམས་ལེན་ནང་ག་ནས་ཡོང་། ད་དེའི་སྐབས་དེ་ལ་ཉོན་མོངས་པ་དེ་ནི་ཅིག་གི་འདོད་ཆགས་ཡོད་པའི་རྟགས། ཉོན་མོངས་པའི་རྟོག་པ་40་ཤར་བ་གསུངས་ཏེ་འདུག་པ། ད་དེའི་ནང་མང་པོ་ཞིག་ཞུ་ཅེས་ཡོད་འགྲོ་བ་ཡིན་ན་ཡང་མདོར་བསྡུས་བཏང་ན་ང་དང་དག་ས་ང་དང་གསོན་ཏེ་འདུག་ས་ནི་ང་དང་ད་ཅིག་གི་འདོད་ཆགས་ མ་སྤངས་པའི་ད་སྐྱོན་ཅིག་སོང་སྟེ་ནོག་པ། གལ་ཏེ་ང་དང་འདོད་ཆགས་ཤིག་སྤངས་ཏེ་ཡོད་ན་དག་ས་གོང་དུ་དེ་ནི་ཅིག་གི་བླ་མ་དགེ་བའི་བཤེས་གཉེན་ཀུན་ནི་ཉམས་ལེན་ཅོ་མཁན་ནང་བཞིན་ལ་ང་དང་ཉམས་ལེན་ཅོ་ཉན་ཅེས་ཡོད། ད་དེ་ཐུགས་དམ་བཞུགས་ཟེར་ཅེས་པོ་ཅིག་གི་བླ་མ་ཞིག་དང་འོ་ད་དེ་ནི་ཅིག་གི་རིན་པོ་ཆེ་ཞིག་དང་དེ་གཅིག་པོ་བཞུགས་ས་ནོག་ཟེར་ན་མ་ནོག། ང་དང་ཅིག་གི་བླ་མ་གྲྭ་པའི་ནང་ང་བཞུགས་མཁན་ཡོད་ཀྱག། བཙུན་པ་བཙུན་མའི་ནང་ང་བཞུགས་མཁན་ཡོད་ཀྱག། ཐ་ན་དེ་ནི་ཅིག་གི་སྐྱེ་བོ་ཕལ་པའི་ནང་ང་བཞུགས་མཁན་ཡོད། ཐུགས་དམ་མ་བཞུགས་མཁན་ཡོད་ཀྱག། ཐུགས་དམ་མ་བཞུགས་ཟེར་ཅེས་པོ་ཁོ་ཅིག་གི་ཅི་ཟེར་ཅེས་ད་ཆོས་ཉམས་ལེན་རྒྱལ་ལ་ཞིག་སུ་ཞིག་གིས་ཅོས་ཏེ་ཡོད་ན་དེའི་ཐུགས་དམ་མ་བཞུགས་ཐུབ་པ་ཅིག་འདུག་ག། ད་དེ་རེད་དེ་ན་རེད། ད་ང་དང་མི་ཕལ་པ་ལ་མི་གཅིག་གི་ག་ནས་ཡོང་ད་གཅིག་གི་ཆོས་རྒྱལ་ལ་མ་གྲུབ་པའི་ཉེ་དེ་གཅིག་གི་ཉམས་དང་རྟོགས་པ་ཞིག་ཡང་ག་ནས་ཡོང་བ་མ་ནོག་པ། སོང་པ་སང་ད་དེ་ནས་གཅིག་གི་ཐུགས་དམ་མ་ག་ནས་འདུག་ཐུབ་པའི་ཐུགས་ཐུབ་ཅེས་སང་མེད་དེ་ནོག། ཆོས་རྣམ་པར་དག་པ་ཞིག་མ་གྲུབ་པས་ད་སྐྱོན་པོ་ཅི་སོང་དེ་ནོག་ཟེར་ན་འདོད་ཆགས་མ་སྤངས་པའི་སྐྱོན་སོང་དེ་ནོག། དག་ས་ང་དང་སོན་ཏེ་ཡོད་ཙ་ནི་མདང་ཞུ་བ་ཙོགས་ལ་ཆགས་པ་ཀུན་སྤང་དགོས་ས་ནོག་པས། དེ་ཙམ་ཆགས་ཏེ་ང་དང་ཕན་ཐོགས་མེད་ཀྱག། ཤི་ས་ནི་ནི་གཅིག་གི་འདོད་ཆགས་ཀྱི་ཡུལ་ད་ཅིག་གི་བདེ་མོ་ག་རི་ད་ཅིག་གི་པེ་ནེ་ད་ཅིག་གི་ས་ཞིང་ཅི་ཞིག་ཡོད་ན་ཡང་དེ་ཀུན་ཤི་ས་ནི་ནི་ཁུར་ཏེ་ཆ་རྒྱུ་ཞིག་མི་རུག་ག། འོ་ད་དེ་ན་སོང་པ་སང་ཆགས་ཏེ་ཕན་ཐོགས་ཤིག་ཅང་མ་སོང་བ། དེ་ཀུན་ལ་ཆགས་ཏེ་ཅི་བྱུང་ཕན་ཐོགས་ཤིག་མ་སོང་བ། ཆགས་ཏེ་ཤི་ས་ནི་ཡང་ཕན་ཐོགས་པ་མི་རུག། བར་དོའི་གནས་སི་ནང་སླེབས་ས་ནི་ཡང་ཕན་ཐོགས་པ་མི་རུག་ག། འོ་ད་དེ་ག་ནི་འབྲས་བུ་ཐོབ་ཅེས་ས་དེ་བས་ཀྱང་ཕན་ག་ནས་ཐོགས་པ། འདོད་ཆགས་དེ་གི་ཕན་ཐོགས་པ་མ་ནོག། འོ་དེ་སོང་ང་། ད་འདོད་ཆགས་ཀྱི་ཅིག་གི་སེམས་པོ་ང་དང་སྤང་དགོས་ས་ནོག་པ། ཆགས་པའི་སེམས་པོ་སྤང་དགོས་ས་ནོག། དེ་སོང་ད་དེ་ནས་ཐོབ་པའི་ནང་རྟགས་མར་མེ་འབར་འདྲ་ལ། ཕྱི་རྟགས་ནག་ལམ་སྒྲ་གཅན་ལྟ་བུ་སྟེ། གཏི་མུག་ལས་གྱུར་རྟོག་པ་བདུན་འགགས་ཚེ། ཡང་དག་དྲན་པས་ཟིན་པར་བྱིན་གྱིས་རློབས། ད་དེ་ནས་གསུམ་པའོ་ཐོབ་པ། འོད་གསལ་ལ་ཐིམ་པའི་རྟགས་དེ་ལ། ད་ཡང་བླ་མ་དགེ་བའི་བཤེས་གཉེན་ཉམས་དང་རྟོགས་པ། ད་ཅིག་གི་ཆོས་ཉམས་ལེན་རྒྱལ་ལ་མཛད་མཁན་ཀུན་ནི་ད་ཅིག་གི་ཡང་ཐུགས་དམ་ལ་བཞུགས་ས་ནི་ཁོ་རང་ཡང་ཅིག་གི་སེམས་མི་ནང་ག་ཟུག་ཞིག་ལ་ཐུགས་ལ་ག་ཟུག་ཞིག་འཁྲུངས་པ་ཀྱག་ཟེར་ན། ནང་རྟགས་མར་མེ་འབར་འདྲ་གསུངས་ཏེ་འདུག་པ། ཐུགས་ཀྱི་ནང་ན་མར་མེ་དེ་ནི་ཅིག་གི་འབར་བ། མར་མེ་འོད་ནང་བཞིན་ཅིག་མར་མེ་དེ་ནི་ཅིག་སྐྱ་སིང་སིང་ཞིག་དེ་ནི་ཅིག་གི་འབར་བ། དེ་ནི་ཅིག་གི་ཤར་བ། ཅིག་གི་སྣང་བ་ཞིག་ཤར་ར་ཀྱག། མར་མེ་མེ་ཐབ་ལབ་ལབ་འབར་ར་མི་རུ་བ། འོ་ད་དེ་ཟུག་ཞིག་གི་སྣང་བ་ཞིག་ཡང་ཐུགས་ལ་འཁྲུངས་ས་ཀྱག། ད་ཕྱིའི་རྟགས་དེ་ལ་དེ་ནི་ཅིག་གི་རྟགས་དང་མཚན་མ་དེ་ལ་ཅི་ཡོང་ནོག་ཟེར་ན་ནག་ལམ་སྒྲ་གཅན་གསུངས་ཏེ་འདུག་པ། ནག་ལམ་སྒྲ་གཅན་ཟེར་ན་འོད་ནག་ཐིབ་ཐིབ་ཞིག་གི་ད་ཅིག་གི་རང་བཞིན་ནི་ཤར་ཏེ་ཡོང་བ་ཀྱག། ད་ལམ་ཞིག་ཙོགས་ཤིག་དང་མ་སོང་ན་ལམ་ད་ཅིག་གི་མུན་ཐིབ་ཐིབ་ལམ་ཡང་ལམ་མུན་དིག་ཞིག་ཙོགས་ཤིག་མང་ཞིག་ཡང་ད་མུན་དིག་ཁོ་རང་ནག་ཐུབ་པའི་དེ་ཟུག་ཞིག་མ་ཡིན་པ་ད་ཅིག་གི་གསལ་མ་གསལ་ཙོགས་ཤིག་ཡོང་བ་ཅིག་འདུག་ག། དེ་སོང་ནག་ལམ་སྒྲ་གཅན་ཟེར། ད་དེ་ཟུག་ཞིག་གི་སྣང་བ་ཕྱི་ལ་དེ་ཟུག་ཞིག་ཤར་ར་ཀྱག། ད་ང་དང་མི་ཕལ་པ་ལ་ཡང་དེ་ཡོང་བ་མ་ནོག་ག། ང་དང་མི་ཕལ་པ་ཉམས་ལེན་མེད་མཁན་ནི་བཞག་སྟེ་ད་ཅི་ཆ་ནོག་ཟེར་ན་སེམས་མི་ནང་ང་དེ་ནི་ཅིག་གི་ད་ཉོན་མོངས་པའི་ད་ཅིག་གི་གཏི་མུག་ཡོད་པའི་རྟགས། ཉོན་མོངས་པའི་ད་ཅིག་གི་རྟོག་པ་རྣམ་རྟོག་བདུན་ཅིག་ད་ཅིག་གི་ཤར་ར་ཀྱག་ག། ད་དེ་ཀུན་དེ་ནི་ཅིག་གི་ང་དང་སོན་ཏེ་འདུག་ས་ནི་རང་གི་རྩ་བའི་བླ་མ་ཞིག་མ་བསྟེན། རྩ་བའི་བླ་མ་ཞིག་བསྟེན་ཏེ་ཡོད་ན་ཡང་དེ་ནི་ཅིག་གི་དེའི་བཀའ་གསུང་ཅི་སྒྲུབ་མ་ཞུས། འོ་ད་དེ་ནི་ཅིག་གི་ཆོས་ཚུལ་བཞིན་དུ་ཅོ་ཅེས་མ་ཡོང་མཁན་ནི་བཞག་སྟེ་དེ་ཅིག་གི་དེ་ལྟ་བུའི་ཉོན་མོངས་པའི་རྣམ་རྟོག་ཞིག་དེ་ནི་ཅིག་གི་ང་དང་ཤར་སོང་སྟེ་ནོག་ག། ད་དེ་ཀུན་ང་དང་འདོད་ཆགས་ཞེ་སྡང་གཏི་མུག་ཟེར་བ་ཚོ་དེ་ཀུན་ང་དང་སྐྱོན་ཞིག་ཡིན་ཅེས་འདུག་ག། ད་སྤང་དགོས་ཤེས་པོ་ང་དང་ཁག་ཆེན་སོང་སྟེ་ནོག། ཤེས་དགོས་ཤེས་པོ་ཁག་ཆེན་སོང་། ད་འདོད་ཆགས་ཞེ་སྡང་གཏི་མུག་གསུམ་ཟེར་ཏེ་ཨ་ངོ་ཞིག་ནས་ཡོད་ཅེས་བསམ་ཅེས་མ་ནོག། ང་དང་འདོད་ཆགས་ཟེར་ན་མ་ནི་ཨ་ངོ་ཞིག་གི་ཡུལ་ཞིག་ལ་འདུག་བསམ་མ་ནོག་པ། ཨ་བོ་འདོད་ཆགས་ཡིན་ནོག་ཡི། ཨ་བདེ་མོ་འདུག་འདོད་ཆགས་ཡིན་ནོག་ཡི་ཟེར་ཏེ་ཨ་བོ་མ་ནོག་ཡི། འདོད་ཆགས་ཟེར་སྐབས་རང་གི་སེམས་མི་ནང་ན་ཅིག་གི་དེ་ལ་ཐར་ཅེས་དེ་བོ་དགོས་ཤེས་སི་བསམ་པ། དེ་བོ་མེད་ན་འགྲིག་ག་མི་རུག་བསམ་ཅེས་སི་བསམ་པའི་ཡོང་འདུག་པ་དེ་བོ་ཡིན་ནོག། འདོད་ཆགས་ཟེར་ཏེ་ཨ་ངོ་ཞིག་ལ་མེད་ཀྱག། རང་གི་སེམས་མི་ནི་བཅོས་ཏེ་ནོག། ཁོང་ཁྲོ་ཟེར་ཧྲོ་ཡོང་ཅེས་མོ་དེ་ན་ཡིན་ནོག། ཁོ་ཨ་ཧྲོ་ཞིག་ཅི་ཡོང་ཧྲོ་ཟེར་མཁན་པོ་རང་ང་ཕ་རོལ་གཞན་ལ་བརྟེན་ཏེ་རང་གི་ཅིག་གི་སེམས་མི་ནང་ནས་དེ་མ་འགྲིག་པ་དེ་ནི་ཅིག་གི་མ་ཚིམ་པ་དེ་ནི་ཅིག་གི་མ་དགའ་བ་ཡོང་ག་རེ་བྱས་ཏེ་དེ་ནི་དེ་ལ་དེ་ནི་ཅིག་སེམས་མ་སྐྱིད་དེ་སོང་སྟེ་ནོག། དེ་ན་རེ་སོང་པ་སང་གཞན་ཕ་རོལ་ཞིག་ལ་ཅང་མེད་ཀྱག། མདང་ཞུ་བ་ཙོགས་ལ་གཅིག་ནས་ལྟ་ན་ནི་དེ་ཀུན་རྒྱལ་ལ་བཅོས་ཏེ་ཤེས་ཐུབ་ན་ནི་ཕན་ཐོགས་ཡིན་ནོག། དེ་ཀུན་རང་ལ་དགེ་བའི་བཤེས་གཉེན་གྱི་ཚུལ་ལ་ལྟ་དགོས་ས་ནོག། མ་ཞུ་ས་མདང་ཅིག་གི་འདོད་ཆགས་ཤིག་ཡོང་ན་ཡང་དེ་ཀུན་རྒྱལ་རང་ཆགས་པའི་ཡུལ་ཞིག་ཡིན་ནོག། དེ་ཨོ་དེའི་འདོད་ཆགས་ཆགས་པའི་ཡུལ་ཡིན་ནོག། ད་དེ་ང་དེ་ནི་ཅིག་གི་ཆགས་མི་ཆགས་དེ་ལ་ངས་ཅིག་གི་ཚུལ་ཁྲིམས་སྲུང་ཡིན་ཟེར་ཟེར་རང་ཚུལ་ཁྲིམས་སྲུང་ཅེས་སི་སྐབས་པོ་ཁྱེར་ཏེ་ན་འདོད་ཆགས་ཀྱི་ཡུལ་དེ་ཡི་བཏང་ཟེར་ནོག་པ། ད་མ་ཤེས་པ་ང་དང་དེ་ལ་འཇུག་སོང་དུ་ནོག། མ་ཤེས་པ་དེ་ལ་དེ་ནི་ཅིག་གི་ལོངས་སྤྱོད་སོང་དུ་ནོག། ཤེས་སོང་ན་དེ་ཀུན་ང་དང་རྒྱལ་ལ་ཡིན་ནོག། ཚུལ་ཁྲིམས་སྲུང་ཅེས་སི་སྐབས་པོ་ཐོབ་དེ་ནོག། ཁོང་ཁྲོའང་དེ་ན་རེ་ཧྲོ། མི་ཁོང་ཁྲོ་ལངས་བཅུག་གོ་ནས་ཕ་རོལ་གཞན་དགྲ་ཞིག་ཡོད་དེ་ནོག། དགྲ་བོ་དགྲ་ལ་མ་བསམ་པར་དགྲ་དེ་དེ་ནི་དགེ་བའི་བཤེས་གཉེན་ཡིན་ཚུལ་ལ་བསམ་དགོས་སམ་ཅི་ཟེར་ན། དགྲ་དེ་ལ་བརྟེན་ཏེ་ང་དང་བཟོད་པ་སྒོམ་ཅེས་སི་ཉམས་ལེན་པོ་ང་དང་དགྲ་དེའི་ཀ་ནས་ཐོབ་སྟེ་ནོག་པ། དགྲ་དེའི་རྗེས་སུ་ང་དང་བཟོད་པའི་ཉམས་ལེན་ཅོ་ཅེས་སི་སྐབས་པོ་གཞན་ང་དང་བཟོད་པ་ག་ཟུག་གི་སྒོམ་ཡིན། གཞན་བཟོད་པ་སྒོམ་སའི་འདུག་མི་རུག་པ། སྒོམ་པ་བཟོད་པ་ཅི་ཡ་སྒོམ་ཡིན། བཟོད་པ་སྒོམ་སའི་ཡུལ་ཁོ་རང་མི་རུག་པ། བཟོད་པའི་སྒོམ་ཡིན་བསམ་ན་བཟོད་པའི་སྒོམ་སའི་ཡུལ་ལས་དགྲ་བོ་དགྲ་དེ་ལ་དགྲ་བཞིན་དུ་མ་ལྟ་བ་དེ་ལ་དེ་ནས་ཅིག་གི་དགེ་བའི་བཤེས་གཉེན་ཅིག་རང་གི་ཕན་ཐོགས་ཅན་ཅིག་ང་དང་ལྟ་དགོས་ས་ནོག། ང་དང་དེ་བོ་ག་ནས་ལྟ་ཉན་ནས་ལྟ་ཐུབ་པ་མ་ནོག། ང་འཁྲུག་པ་བཏང་ན་འཁྲུག་པ་བཏང་རྐྱང་། འོ་ད་ཅིག་གི་འཛིང་མོ་བཏང་ན་འཛིང་མོ་བཏང་རྐྱང་། སོག་པོ་མ་ནི་ཅིག་ཁ་ཚིག་ཁ་ངན་ཅིག་ཟེར་ན་ལོག་སྟེ་ཁ་ངན་ཟེར་རྐྱང་མ་ནི་མི་རུག་པ། སོང་པ་སང་ང་དང་དེ་ཀུན་ལ་དགེ་བའི་བཤེས་གཉེན་ཚུལ་ལ་ལྟ་སྟེ་དེ་ཀུན་ལ་དེ་ག་ནི་ཕན་ཐོགས་མེད་དགོས་ས་ནོག། མདོར་བསྡུས་བཏང་ན་དེ་ན་རེད། འོ་དེ་སོང་ང་ད་འདོད་ཆགས་ཞེ་སྡང་གཏི་མུག་ཟེར་མཁན་པོ་གཞན་མི་རུག་པ། རང་གི་ལུས་ངག་ཡིད་གསུམ་མི་བྱ་སྤྱོད་ངན་པ་དེ་སྤྱོད་ན་ཉོན་མོངས་པ་གསུམ་དེ་རུག། རང་གི་ལུས་ངག་ཡིད་གསུམ་མི་བྱ་སྤྱོད་ངན་པ་ཅི་བྱ་རུག། སྲོག་གཅོད་པ་མ་བྱིན་པ་ལེན་པ་འདོད་པའི་ལོག་པ་ཡི་རྫུན་ཕྲ་མ་ཚིག་རྩུབ་ངག་འཁྱལ་ཟེར་རིན་ཅིག་ན་འདུག་པ། དེའུ་ཅོ་སོང་ན་ཅི་སོང་དུ་ནོག། ང་དང་ནི་སྤྱོད་པ་ངན་པ་ལུས་ངག་ཡིད་གསུམ་མི་ཅོ་སོང་ན་ཉོན་མོངས་པ་གྱུར་ཏེ་ནོག་པ། ལུས་ངག་ཡིད་གསུམ་མི་སྤྱོད་པ་ངན་པ་མ་བྱ་སྤྱོད་པ་བཟང་པོ་ཅོ་སོང་ན་དེ་དགེ་བ་གྱུར་ཆ་ནོག། བདེ་བ་གྱུར་ཆ་ནོག་པ། འོ་དེ་ན་རེ་རང་ལུས་ངག་ཡིད་གསུམ་ནང་རང་ལུས་ངག་ཡིད་གསུམ་ལ་འདུས་ཏེ་ཡོད་ཀྱང་འདོད་ཆགས་ཞེ་སྡང་ཟེར་མཁན་པོ་ཕྱི་ལོགས་ཤིག་ལ་མེད་ཀྱང་འོ་དེ་རེད། ད་བཞི་པ། བཞི་པ་འོད་གསལ་ཆེན་པོ་ཤར་བའི་ཚེ། རྣམ་དག་སྤྲིན་བྲལ་ནམ་མཁའ་ལྟ་བུ་ལ། འཆི་བདག་སྐྱ་རེངས་ཤར་བ་ལྟ་བུའི་དུས། འོད་གསལ་མ་བུ་འདྲེས་པར་བྱིན་གྱིས་རློབས། ད་རིམ་པ་བཞིན་དུ་ད་ཅིག་གི་སེམས་འོད་གསལ་ཆེན་པོའི་ངང་ལ་ཐིམ་གསུངས་ཏེ་འདུག་ག། ད་ཅིག་གི་ད་དེ་ཟ་ནས་ཡང་ཅིག་གི་ད་ཅི་གོང་དུ་ཞུ་བ་ཙོགས་སུ་བླ་མ་དགེ་བའི་བཤེས་གཉེན་དེ་ཀུན་ལ་དེ་ནི་ཅིག་གི་ད་ཅི་ཟེར་ཞིན་ད་སྣང་བ་ཙོགས་པོ་ཡང་ག་ཟུག་ཞིག་ལ་ཤར་རབ་ཀྱག་ཟེར་ན། ད་དེ་ནས་ཡང་ཅིག་གི་བླ་མ་དགེ་བའི་བཤེས་གཉེན་ཀུན་ལ་ཡང་ཐུགས་ཀ་སྣང་བ་ཙོགས་པོ་ག་ཟུག་ཤར་རབ་ཀྱག་ཟེར་ན། དེ་ནས་ཅིག་གི་ནམ་མཁའ་ལ་སྤྲིན་མ་ནི་མེད་པ་ནམ་མཁའ་གཡའ་དག་པའི་རང་བཞིན་ཅིག། འོ་ད་དེ་ནས་ཅིག་གི་ཅི་ཟེར་ཞིན་ད་སྣང་བ་དྭངས་མ་ཞིག། འོ་ད་ཅིག་གི་སྤྲིན་མ་ནི་མེད་པ་ནམ་མཁའ་གཡའ་དག་པའི་རང་བཞིན་ཅིག་ད་སྣང་བ་དེ་ཟུག་ཞིག་ཤར་ར་ཅིག་འདུག་ག། ཕྱིར་རྟགས་དེ་ལ་དེ་ནས་ཅིག་གི་ད་སྔ་ཏོག་དེ་ནས་ཅིག་གི་ཉི་མ་མ་ཤར་གོང་ལ་དེ་ནས་ཅིག་འོད་དམར་པོ་ཞིག་བིང་སྟེ་ཡོང་འདུག་ག། འོ་ད་དེ་ཟུག་ཞིག་གི་སྣང་བ་རིགས་ཙོགས་ཤིག་ཤར་ར་ཀྱག། ད་དེ་ང་དང་ཡིན་ན་ཟུག་གི་ཤར་ར་ཀྱག། དེ་ཟུག་ཞིག་ལ་བྱུང་བ་ཀྱག་ཟེར་ཅེས་ཤིག་ཙམ་མ་ནི་ང་དང་ཅིག་གི་གཞན་བརྗོད་ཐུབ་པ་དཀགས་པོ་ཞིག་ཡིན་ཅེས་འདུག་ག། འོང་ད་བླ་མ་དང་གྲུབ་ཐོབ་ཁྱད་པར་ཅན་ཀུན་ད་དེ་ནས་ཅིག་གི་འོད་ཟེར་མ་བུ་འདྲེས་ཟེར་ཅིག་ནང་། ད་དེ་ནས་ཅིག་གི་སེམས་འོད་གསལ་བའི་རང་བཞིན་ཟེར་མི་རུག་ག། སྤྱིར་བཏང་ད་ང་དང་མི་ཚང་མའི་སེམས་མི་རང་བཞིན་པོ་འོད་གསལ་བའི་རང་བཞིན་ཡིན་པ་ཅང་ཐེ་ཚོམ་མེད་ཀྱག། སེམས་འོད་གསལ་བའི་རང་བཞིན་ཟེར་སེམས་མི་ནང་འོད་ཅིག་ཡོད་ཟེར་སེ་ཅང་སྤེ་ར་མ་རུག་ཡ། ང་དང་སེམས་མི་ནང་ང་ཅི་ཡོད་ཀྱག་ཟེར་ན་གཞི་བདེ་བར་གཤེགས་པའི་སྙིང་པོ་སངས་རྒྱས་སྒྲུབ་པའི་ས་བོན་ནི་འོད་ཅིག་ག་ལ་ང་དང་ཡོད་ཀྱག། ང་དང་མི་མ་ཚད་དུད་འགྲོ་སེམས་ཅན་ཚང་མ་ལ་སངས་རྒྱས་ཐུབ་ཅེས་སི་ནུས་པ་འོད་ཙོགས་ཙམ་མ་སོང་ན་ང་དང་སེམས་མི་ནང་ཡོད་ཀྱག། ཡོད་ཐག་ཆོད་ཡོད་ཀྱག། ཏན་ཏན་ཡོད་ཀྱག། ཡིན་ན་ཡང་ང་དང་དེའི་འོད་པོ་ངོ་སྤྲོད་མ་ཐུབ་པ་ཡོད་ཀྱག། འོད་ཟེར་མ་བུ་འདྲེས་གསུང་བ་མི་རུག་པ། དཔེར་ན་ཅིག་གི་དཔེ་ཞིག་བོར་ན་ཨི་ཟུག་ཙོགས་ཤིག་ཅིག་འདུག་ག། དཔེར་ན་ཅིག་གི་མ་ཞིག་དང་དེ་ནས་ཅིག་གི་ཨ་མ་ཞིག་དང་ཕྲུ་གུ་ཞིག་ཡོད་ན། དེ་ཨ་མ་དང་ཕྲུ་གུ་གཉིས་ཀ་མ་ནི་མི་ཁྲོམ་འཛོམས་ས་ད་ཅིག་གི་མི་མང་པོ་ཞིག་ཚོགས་ས་ད་དེ་ནས་ཅིག་གི་གླེ་ཡིན་འགྲོ་ད་དེ་ནས་ཅིག་གི་སྤོ་ལོ་སྐོར་ར་ཙོགས་ཤིག་ལ་མི་འཛོམས་མང་པོ་ཡོད་ས་ཅིག་ལ་ཨ་མ་དང་ཕྲུ་གུ་གཉིས་སྟོར་སོང་ན་ཅི་ཆ་ནོག་ཟེར་ན། ཕྲུ་གུས་ད་ངའི་ཨ་མ་ཟེར་རིན་ཅིག་ཨ་མ་བཙལ་ལ་ནོག། ཨ་མ་དེ་གི་ཡིན་ན་ངའི་ཕྲུ་གུ་ག་ནས་འདུག་ཟེར་རིན་ཅིག་བཙལ་ལ་ནོག་པ། འོ་ད་ཅིག་བཙལ་ཏེ་བཙལ་ཏེ་བཙལ་ཏེ་དེ་ནས་ཅིག་རྟིང་མཇུག་ཞིག་ལ་དེ་གཉིས་ཀ་ཅིག་ཡང་ཐག་རིང་ཅིག་ནས་ཨ་ངོ་ཨི་ངོ་ཞིག་མཐོང་སོང་ན་ཅི་ཆ་ནོག་ཟེར་ན། ངའི་ཨ་མ་ཟེར་ཏེ་ཧ་གོ་ཅེས་ཤིག་དང་ཨ་མ་དེ་གི་ཡིན་ན་ཡང་ངའི་ཕྲུ་གུ་ཟེར་ཏེ་ཧ་གོ་ཅེས་ཤིག་གི་སེམས་མི་ནང་ནི་རང་བཞིན་ད་དེ་ཟུག་ཅིག་ཧ་གོ་ཉན་ཅེས་ཤིག་ཡོད་དེ་ནོག་པ། སྟོར་སོང་ན་ཡང་མཐོང་ས་ནི། དེ་ན་ནང་བཞིན་ཙོགས་ཤིག་ལ་ང་དང་ཡི་སེམས་མི་ནང་ང་རང་བཞིན་པོ་སངས་རྒྱས་སྒྲུབ་ཅེས་སི་ས་བོན་པོ་ང་དང་རང་ང་ཡོད་ཀྱག། སངས་རྒྱས་སྒྲུབ་པའི་ས་བོན་དེ་དང་ང་དང་སེམས་མི་རང་བཞིན་གཉིས་པོ་དེ་སོ་སོ་ཞིག་ཅང་མེད་ཅེས་འདུག་ག། ང་དང་དེ་ནི་ཅིག་དེ་ངོ་ཤེས་ཐུབ་མ་ཐུབ་ཞིག་གི་ཁྱད་པར་ཡིན་ཅེས་འདུག་ག། འོ་ད་དེ་ནི་ཅིག་གི་སྤྱིར་བཏང་ནི་ང་དང་ཅིག་གི་སངས་རྒྱས་དང་སེམས་ཅན་གྱི་ཁྱད་པར་དབྱེ་བ་ཕྱེ་ཆ་ས་ནི་ཅིག་གི་རིག་དང་མ་རིག་ཟེར་ཏེ་གསུངས་ཏེ་འདུག་ག། རིག་ན་དེ་ནི་ཅིག་གི་སངས་རྒྱས་ཟེར་རིན་ཅིག་ན་མ་རིག་ན་སེམས་ཅན་ཟེར་ཏེ་ནོག། ད་མ་རིག་པའི་ད་ཅིག་གི་ཉོན་མོངས་པ་འདོད་ཆགས་ཞེ་སྡང་དེའི་སྐྱོན་མང་པོ་ཞིག་ཡོད་ཀ་ནས་བཞག་སྟེ་དག་ས་དཔེར་ན་ཅིག་གི་དཔེ་མ་དང་དེ་ནི་ཅིག་ཨ་མ་དཔེ་བོར་ས་ནི་ དེ་ནི་ཅིག་དེ་གཉིས་མ་ཐུག་ག་དེ་ནི་ཅིག་ཅི་ཡང་མ་ཐུག་སྟེ་ནོག་ཟེར་ན་དེའི་བར་དེ་ལ་མི་ཁྲོམ་མང་པོ་མི་མང་པོ་ཞིག་ཡོད་མཁན་ནི་བཞག་སྟེ་དེ་གཅིག་དང་གཅིག་མཐོང་མ་ཐུབ་པ་ཡིན་ནོག་ག། དེ་ན་ནང་བཞིན་སེམས་མི་རང་བཞིན་དེ་དང་སངས་རྒྱས་གཉིས་པོ་ཡོད་ཡོད་དེ་ནོག། ཡིན་ན་ཡང་ཧ་གོ་མ་ཐུབ་པ་ཡིན་ནོག། ཅི་ཟེར་ན་དེའི་བར་དེ་ལ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་ར་དེ་མང་པོ་ཞིག་གི་བར་ཆོད་དེ་ད་དེ་གཉིས་ངོ་སྤྲོད་མ་ཐུབ་པ་ལུས་ཏེ་ནོག་ག། ད་ནམ་ཞིག་གི་ཚེ་ང་དང་ཉོན་མོངས་པ་གུན་རིམ་པས་རིམ་པས་ཀུ་ལེ་ཀུ་ལེ་མ་སྤང་ངིན་སྤང་ངིན་དགེ་བ་གུན་སྒྲུབ་ཨིན་སྒྲུབ་ཨིན་སྒྲུབ་ཨིན་ཆ་ན། འོ་ད་དེ་ནི་ཅིག་ཉོན་མོངས་པ་གུན་སལ་ཨིན་སལ་ཨིན་སལ་ཨིན་ཆ། དཔེར་ན་ཅིག་གི་མི་ཁྲོམ་འཛོམས་ས་དེ་ལ་ཡང་མི་གུན་ཉུང་བ་ཆེན་ཆེན་ཆ་ན་མ་དང་བུ་གཉིས་དེ་ནི་ཅིག་གི་ཁྲེ་དེ་ནི་ཅིག་སླ་བ་ཡིན་ནོག་ག། བདེ་མོ་ཞིག་གི་མཉམ་པོ་ཐུག་ཅེས་ཡིན་ནོག་ག། འོ་དེ་ན་རེ་ད་མདོར་བསྡུས་སོང་ན་ཉོན་མོངས་འདོད་ཆགས་ཞེ་སྡང་གཏི་མུག་དེ་གུན་སྤང་དགོས་ཤེས་ཤིག་གི་དོན་དག་ཞིག་ཆགས་ནོག་མ་ནི་གཞན་ད་མང་པོ་ཞིག་ཅང་མི་རུག་ལ་དེ་རེད། སེམས་འོད་གསལ་བའི་རང་བཞིན་ཟེར་ཅིག་ན་ང་དང་སེམས་མི་ནང་རང་བཞིན་གྱིས་གྲུབ་སྟེ་ད་རྒྱུ་བདེ་བར་གཤེགས་པའི་སྙིང་པོ་དེ་ལ་གོ་ནའང་འགྲིག་ག་ནོག་སངས་རྒྱས་དེ་ལ། ད་དེ་ནི་མཆེད་པ་ཐོབ་པ་མཆེད་པ་ལ་ཐིམ། དེ་ནི་མཆེད་པ་དེ་ཡང་རིམ་པ་བཞིན་དུ་འོད་གསལ་གྱི་ངང་ལ་ཐིམ་པའི་སྐད་ཅིག། འོ་ད་དེ་ནི་ཅིག་གི་དེ་ཀུན་དེ་ནི་ཅིག་གི་ད་ངོ་ཤེས་ཐུབ་ན་འོད་གསལ་མ་བུ་དེ་གཉིས་ངོ་འཕྲད་པ། འོ་ད་དེ་ནི་ཅིག་གི་སངས་རྒྱས་ཀྱི་རང་བཞིན་ཡིན་པ་ཧ་གོ་བ། འོ་ད་དེ་ནི་ཅིག་གི་དེ་ཟུག་ཞིག་གི་ངང་ལ་ད་ཅིག་གི་གོང་དུ་ཞུ་མཁན་ནང་བཞིན་ནི་དེ་ནི་ཅིག་གི་བླ་མ་དགེ་བའི་བཤེས་གཉེན་དེ་ཀུན་ནི་ད་ཅིག་གི་ཐུགས་དམ་མི་ངང་ལ་བཞུགས་ས་ནི་འོ་དེ་ཟུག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 ་བཅོས་ཏེ་དེ་ནི་ཅིག་གི་ཁོང་ཀུན་ནི་ད་ཅིག་གི་སེམས་འོད་གསལ་བའི་རང་བཞིན་པོ་རང་ངོ་སྤྲོད་ཐུབ་པ་ཀྱག། ཁོང་ལ་བར་ཆད་མང་པོ་ཞིག་ཡོང་བ་མེད་ཀྱག། ཅི་ཟེར་ན་ཉོན་མོངས་པ་ཀུན་མེད་མཁན་ནི་བཞག་སེ་ཧ་གོ་ཐུབ་པ་ཀྱག། མ་བུ་གཉིས་འཕྲད་པ་ནང་བཞིན། དེ་ན་མ་ལ་འཕྲད་པ་ནང་བཞིན་ལ་སེམས་ཀྱི་རང་བཞིན་དེ་དང་སངས་རྒྱས་དེ་གཉིས་དེ་ན་མ་ལ་ཧ་གོ་ཐུབ་པ་ཀྱག། ཉོན་མོངས་པ་མེད་མཁན་ནི་བཞག་སྟེ། ད་ང་དང་མི་ཕལ་པ་ཀུན་དེ་ལྟ་བུའི་ད་ཅིག་གི་ཉམས་ལེན་ཅིག་ཡང་མེད་དེ་ནོག། དེ་ཟུག་ཞིག་ཡང་ངོ་སྤྲོད་ཐུབ་པ་མ་ནོག། ཅི་ཟེར་ན་འདོད་ཆགས་ཞེ་སྡང་གཏི་མུག་གི་སྣང་བ་ཤར་ཏེ་དེ་ནི་ཅིག་གི་ཉི་མ་བཞིའི་རིང་ལ་མུན་ཐིབས་ཞིག་ལ་ལུས་ས་ནོག་པ། ད་དེ་ནི་ང་དང་ཅིག་སངས་སོང་ན་དེ་ནི་ཅིག་གི་ད་ལུས་ཤ་ཁྲག་གི་ཕུང་པོ་ནས་རྣམ་ཤེས་པོ་ཐོན་ཏེ་ད་དེ་ནི་ཅིག་གི་ག་རུ་ཆ་ནོག་ཟེར་ན་ད་བར་དོའི་གནས་ཟེར་ན་ཁོ་ར་ནོག་པ། ཞག་མ་ཙམ་འདུག་ག་འགྲོ། བདུན་འདུག་ག་འགྲོ། 14་འདུག་ག་འགྲོ། 21་འདུག་ག་འགྲོ། དེ་ཙམ་མང་ན་49་ཚག་པ་འདུག་ག་འགྲོ། ད་དེ་ཟུག་ཞིག་ཡིན་ནོག་པ། ད་དེ་ནས་ཅིག་གི་ཡང་དེ་ནས་ཅིག་གི་ང་དང་མི་གཤིན་པོ་དེ་ལ་ཡང་དེ་ནས་ཅིག་གི་གཤིན་པོ་དེའི་དོན་ལ་བསམས་ཏེ་ཡང་བླ་མ་གྲུབ་ཐོབ་ཁྱད་པར་ཅན་ཉམས་རྟོགས་རྒྱལ་ལ་ཡོད་མཁན་ཀུན། འོ་ད་དེ་ནས་ཅིག་ཡང་ན་ཅིག་གི་རང་གི་རྩ་བའི་བླ་མ་ཞུས་ཏེ་དེ་ནས་ཅིག་འཕོ་བ་ཞུས་ཏེ་འདུག་ག། ང་དང་འཕོ་བ་སལ་སོང་ན་ཡང་འཕོ་བ་དེ་གི་ནུས་པ་དེ་ལ་བརྟེན་ཏེ་རྣམ་ཤེས་དེ་ཡང་དེ་ནས་ཅིག་གི་དག་པའི་ཞིང་ཁམས། ཞིང་ཁམས་མི་ནང་ལ་དེ་ནི་སྐྱེ་ཅེས་ས་ཅང་ཐེ་ཚོམ་མེད་དེ་ནོག་གསུངས་ཏེ་འདུག་ག། གསུངས་པ་སང་ང་དང་འཕོ་བ་ཞུ་ཅེས་པོའང་ཁག་ཅན་ཡིན་ནོག། ཡིན་ན་ཡང་ང་དང་མི་ཀུན་ནི་ཅིག་གི་ཤེས་དགོས་ཤེས་ཁག་ཅན་ཅིག་ཅིག་འདུག་ཟེར་ན། འཕོ་བ་སལ་མཁན་ནི་དེ་ནི་ཅིག་གི་ད་སལ་མཁན་ནི་ད་ཅིག་གི་བླ་མ་ཡིན་འགྲོ། དགེ་བའི་བཤེས་གཉེན་ཡིན་འགྲོ། ད་ཅིག་གི་སྒྲུབ་པ་ཡིན་འགྲོ། ཅི་ཞིག་ཡིན་འགྲོ། དེ་ཀུན་ལ་དེ་ནི་ཅིག་གི་འཕོ་བ་ཡི་ད་ཅིག་གི་ནུས་པ་དང་འཕོ་བའི་དེ་ནི་ཅིག་དབང་དང་ལུང་ལ་སོགས་པ་ཅིག་རྒྱལ་ལ་ཞིག་ཁོ་རང་ཆ་ཚང་བ་ཞིག་རྒྱལ་ལ་དགོས་ས་ནོག། ཁོ་རང་ལ་དེ་ནི་ཅིག་གི་འཕོ་བའི་ལུང་དང་ད་ཅིག་གི་འཕོ་བའི་ཉམས་ལེན་ཅིག་གི་ཅང་མེད་པའི་ན་ཟུག་དེ་ནི་ཅིག་གི་འཕོ་བ་བཏབ་ན་དེ་ནི་ཅིག་གི་རང་གཞན་གཉིས་ཀ་ཕུང་བའི་རྒྱུ་ཞིག་ལ་ཆ་ཅེས་ཞིག་མ་ནི་དེ་ནི་ཅིག་གི་འཕོ་བ་བཏང་སྟེ་ཕན་ཐོགས་ཤིག་ཡང་ཅང་ཡོང་བ་མ་ནོག་པ། གསུངས་པ་སང་རང་གི་དེ་ནི་ཅིག་གི་འཕོ་བ་སལ་མཁན་ནི་ཉམས་ལེན་རྒྱལ་ལ་ཡོད་དམ་མེད་རང་གི་རྒྱལ་ལ་ཆོས་སུ་ཤེས་ཏེ་དེ་ནི་འཕོ་བ་ཞུ་དགོས་ས་ནོག་པ། ད་དེ་ནི་ཅིག་འཕོ་བ་དེ་ཡང་ཁག་ཆེན་པོ་རེད། ད་འཕོ་བ་ཞུ་བ་ཙམ་གྱིས་ད་ཅིག་གི་དག་པའི་ཞིང་ཁམས་ལ་ད་ཅིག་གི་འཕོ་བའི་ནུས་པ་ལ་བརྟེན་ཏེ་ཡང་ཏན་ཏན་ད་ཅིག་གི་ཞིང་ཁམས་མི་ནང་ལན་ཅིག་ད་ཁོ་སྐྱེ་ཅེས་ཡིན་ནོག། ཡིན་ན་ཡང་དེ་ནི་ཅིག་གི་རང་གི་ངོས་ནས་དགེ་བ་རིགས་བསགས་ཏེ་མེད་མཁན་ནི་བཞག་སྟེ་སླར་ཡང་ཅིག་གི་བར་དོའི་གནས་སི་ནང་ལོག་སྟེ་འཁོར་ཏེ་དེ་ནི་ཅིག་གི་རང་གི་དགེ་བ་ལ་བརྟེན་ཏེ་དེ་ནི་ཅིག་གི་ལམ་རིགས་དེ་ནས་ག་ནི་རྙེད་ཆ་ནོག་པ། གསུངས་པ་སང་གཙོ་བོ་ཆེ་ཤོས་པོ་དག་ས་ང་དང་གསོན་ཏེ་འདུག་ས་ནི་རང་གི་ངོས་ནས་ཅིག་གི་དགེ་བ་རིགས་དེ་ནི་ཅིག་གི་སྒྲུབ་ཅེས་པོ་རག་ལུས་ཏེ་ཅིག་འདུག་ག། ད་ཅིག་གི་ཆོ་ག་སལ་ལ་ནོག། ད་སྨོན་ལམ་བཏོན་ན་ནོག། ཚང་མའི་སང་ཁག་ཆེ་ཤོས་པོ་དེ་ཀུན་ཆ་ནོག། ང་དང་ཆོ་ག་བཏོན་ཅེས་སྨོན་ལམ་བཏོན་ཅེས། ད་ཅིག་གི་སྨོན་ལམ་བཏོན་པ་དང་དེ་ནི་ཅིག་གི་ཆོ་ག་སལ་བ་ཙམ་གྱིས་ཅིག་ཡང་ཕན་ཐོགས་ཡོང་བ་མ་ནོག། རང་གི་སེམས་ཡང་ལག་མོ་དགོས་ས་ནོག། གཤིན་པོ་དེའི་དོན་ལ་བསམ་སྟེ་དེ་ནི་ཅིག་གི་དགེ་བ་དགེ་རྩ་ཀུན་སྒྲུབ་དགོས་ས་ནོག་མ་ནི། འོ་ད་དེ་ནི་ཅིག་གི་གཤིན་པོའི་དོན་ལ་བསམ་སྟེ་ད་ཅིག་གི་ཚོང་ཙོགས་ཤིག་ད་དཔེར་ན་ཅིག་གི་ང་དང་ཡུལ་གཞན་ཅིག་ལ་ད་ཅིག་གི་ཡུལ་ཁ་ཅིག་ལ་དེ་ནི་ཅིག་གི་ད་ཅི་ཟེར་ཅིན་དཔེར་ན་ཅིག་གི་རྒྱ་གར་རི་ཡུལ་དེ་ནི་ཅིག་གི་ ནེ་པ་ལི་ཡུལ་ཡིན་འགྲོ། ད་ཅིག་གི་དེ་ཀུན་ལ་དེ་ནི་ཅིག་གི་ད་མི་ཀུན་ཀ་རུ་ཆ་ཟེར་ན་ང་རྒྱལ་བ་ཟ་ཆ་ཟེར་འདུག་ག། རྒྱལ་བ་ཁ་ནུ་ག་པོ་ཟེར་རང་། རྒྱལ་བ་ཁ་ནུ་ག་པོ་ཟེར་རང་། ཅི་ཟེར་ཏེ་ནོག་ཟེར་ན་ད་ང་མི་ཤི་ས་དེ་ནི་ཅིག་གི་དེ་ག་བཟའ་འཐུང་རིགས་ཅི་ཞིག་ཡོད་དེ་བཏང་འདུག། དེ་ཟ་ཆ་ཟེར་ཅི་མ་ནི་འོ་ད་ཅིག་གི་མི་རིགས་ཤི་འདུག། ད་དེ་དེ་ནི་ཅིག་གི་དག་པའི་ཞིང་ང་འདྲེན་ཅེས་སི་ཕིའ་ང་སྨོན་ལམ་ཞིག་བཏབ་པ་ཆེ་དེ་ཟེར་མི་རུ་ག། ད་དེ་ནི་ཅིག་ང་ཏང་ཅི་ཟེར་ཅིན་ད་མི་ཞིག་གྲོངས་ན་ཁོ་ཀ་ནས་མེད། ཁོས་ཀ་མ་ཡོང་ན་དེ་ནི་ཅིག་གི་ཐོ་རིགས་ཙོག་རིགས་བོར་ར་ཅི་འདུག་ག། ཅི་ཤེས་ད་ངའི་རྒྱུས་མེད། ཅིག་གི་ཁོ་ངའི་མི་ཡོད་གྲོངས་ཟ་ནི་ཁོ་སླེབས་ཏེ་ཁོས་དེ་ནི་ཅི་ཁྱོངས་ད་དེ་ལྟ་རུ་ག། ད་འོ་ད་དེ་ནི་ཅིག་གི་འོ་མ་ཞིག་ཁྱོངས་སེ་ཡོད་འགྲོ། ཡ་དེ་ནི་ཅིག་གི་ཞལ་འདེབས་ཞིག་ཕུལ་ཏེ་ཡོད་འགྲོ། ད་དེ་ཀུན་ད་ཅིག་འཇིག་རྟེན་ཁོ་རང་ཡང་ཅིག་གི་ཁྲིམས་ལུགས་ལྟར་དུ་ཡིན་ནང་ཅི་ཡིན་ནང་གཅིག་དང་གཅིག་ལ་ཕན་ཐོགས་ཅོ་ཅེས་པོ་ཁག་ཅན་ཡིན་ནོག། ཅོ་དགོས་ས་ནོག། གཅིག་དང་གཅིག་ལ་ཡ་ཏོ་ཅོ་ཅེས་པོ་རྒྱལ་ལ་ཡིན་ནོག། ཡིན་ན་ཡང་ཅིག་གི་ཡ་ཏོ་ཅོ་བ་ཆ་མཁན་ཀུན་ནི་སེམས་མང་དེ་ནི་ཅིག་གི་སེམས་མེད་ན་བསམ་པ་འོ་ག་ཟུག་ཞིག་ཡོང་དགོས་སམ། ད་དེ་ཟུག་ཞིག་གི་རྐྱེན་ངན་ཅིག་པོ་ང་ཏང་སུ་ཞིག་ལ་ཡིན་ན་ཡང་འཕྲད་ཅེས་ཡིན་ནོག། ཁོ་བ་དག་ས་དེ་ནི་ཅིག་གི་ཕན་ཐོགས་དགོས་ས་ནོག། ཁོ་བ་དེ་ནི་ཅིག་གི་རྒྱུ་ནོར་ལོངས་སྤྱོད་ཅིག་མེད་དེ་དཀགས་པོ་ཡོད་འགྲོ། ཁོ་བ་དེ་ནི་ཅིག་ཟད་འགྲོ་མང་པོ་ཞིག་བཏང་དགོས་ས་ནོག། འོ་ད་དེ་ནི་ཅིག་གི་འོ་བརྒྱལ་མང་པོ་ཞིག་ཡོད་ཀྱག་པ་ང་ཏང་ཕན་ཐོགས་ཅོ་དགོས་ས་ནོག་བསམ་སྟེ་བསམ་པ་དེ་ཟུག་ཞིག་དང་མཉམ་པོ་གཤིན་པོ་དེ་ལའང་དེ་ནི་ཅིག་གི་དག་པའི་ཞིང་ལ་འདྲེན་པར་ཤོག་བསམ་སྟེ་ཀུན་སློང་བཟང་པོ་ཅོས་ཏེ་བསམ་དགོས་ས་ནོག། ཡོང་མཁན་ཀུན་ནི་མི་སུ་ཞིག་ལ་ཡོང་ན་ཡང་དེ་ནི་ཅིག་གི་དེ་དེ་ནི་ཅིག་ཡོང་མཁན་ཀུན་ལ་མ་ནི་ཐུགས་རྗེ་ཆེ་བསམ་སྟེ་སྙིང་ཐག་པ་ནས་མ་ནི་མྱ་ངན་གྱི་ཚུལ་ཅིག་དེ་ནི་ཅིག་གི་བསྟན་ཅེས་པོ་མ་ནི་ཅིག་གི་ཐུགས་རྗེ་ཆེ། འོ་ད་ཅིག་གི་གཤིན་པོ་དེ་ལ་ཉེ་རང་ང་སྨོན་ལམ་རྒྱལ་ལ་ཤོར་ཏེ་སལ། ངས་ཡང་རེ་བ་ཡོད། ཉེ་རང་གཤིན་པོའི་ཕིའ་སྨོན་ལམ་རྒྱལ་ལ་སལ་ལ་ནོག་བསམ་སྟེ་ད་ཅིག་གི་ཡོང་མཁན་ཀུན་ནི་ཡིན་ན་རེད། འདུག་མཁན་ཀུན་ནི་ཡིན་ན་རེད། བསམ་པ་བོ་དེ་ཟུག་ཞིག་བཟང་ངན་ངན་པ་ད་ག་ནས་ག་ནས་བཟང་པོ་མ་ནི་བསམ་དགོས་ཤེས་པོ་ཁག་ཅན་ཡིན་ཅེས་འདུག་ག། དེ་བོ་དེ་ནི་ཅིག་གི་གཤིན་པོ་ཀུན་ལ་དེ་ན་མ་ལ་ཧ་གོ་བ་ནོག། མ་ནི་གཤིན་པོ་མ་ནི་ཅིག་གི་ཟག་པ་ཉོན་མོངས་པ་དང་བཅས་པའི་མངོན་ཤེས་ཡོད་ཀྱག། ཁོ་བ་ཅིག་གི་ཡོང་མཁན་ནི་ཅི་རིགས་བསམ་འདུག། དེ་ནི་ཅིག་གི་ཤུལ་དུ་ལུས་མཁན་ཀུན་ནི་གཉེན་ཉེ་བོ་ཀུན་ནི་ཅི་རིགས་བསམ་འདུག། ངའི་དོན་ལ་རྒྱལ་ལ་ཅོ་རུག་ཅོ་མི་རུག་བསམ་སྟེ་ཨ་ལ་ཆོ་ག་སལ་མཁན་ཀུན་ནང་དེ་ན་རེ་བླ་མ་གྲྭ་པ་སུ་ཞིག་ཡིན་ཞིག་མ་ནི་ཅིག་གི་ཆོ་ག་ལྷག་བསམ་རྣམ་དག་གི་སྒོ་ནས་མ་སལ་ན་སལ་ལ་མི་རུག་ཟེར་མཁན་པོ་ཁོ་བོས་ཧ་གོ་བ་ནོག། འོ་དེ་ནི་ཅིག་གི་ཆོ་ག་རྒྱལ་ལ་ཅོས་ཏེ་སལ་ན་ནི་འོ་མ་ནི་ཅིག་གི་དེ་ལ་དེ་ནི་ཅིག་གི་ཕྱག་ཅོས་ཏེ་དེ་ནི་ཅིག་གི་དད་པ་ཅོས་ཏེ་ཐར་པའི་སེམས་ཅིག་སྐྱེ་ཀྱག། དགའ་བའི་སེམས་ཅིག་སྐྱེ་ཀྱག། དགའ་བའི་སེམས་པོ་དགེ་བ་ཡིན་ནོག། དགེ་བའི་དེ་ལ་བརྟེན་ཏེ་ཡང་ཞིང་ཁམས་ཀུན་ནི་ནང་སྐྱེ་ཐུབ་པར་ཀྱག། འོ་ད་དེ་མ་ཡིན་པ་དེ་ནི་ཆོ་གའང་རྒྱལ་ལ་མ་སོང་། འོ་ད་དེ་ནི་ཅིག་གི་གཡས་དང་གཡོན་ལ་སྤེ་ར་བཏང་། མོ་བཱལ་རིགས་འཕྲོག། ད་དེ་ནི་ཅིག་གི་དེ་ན་ཡོད་མཁན་ནི་སྦྱིན་བདག་གང་དེ་ནི་ཅིག་གི་དེ་ཙམ་གྱི་དེ་ནི་ཅིག་གི་ཕན་ཐོགས་ཤིག་དང་དེ་ནི་ཅིག་གི་གཤིན་པོ་དེའི་དོན་ལ་ལྷག་བསམ་ཅིག་གི་བསམ་པ་མེད་ཅིག་གི་ད་ཤོད་ངན་དེ་ནི་ཅིག་གི་བསམ་ངན་ཅིག་ད་ཅིག་གི་བསམ་མི་འདུག་ན་ནི་གཤིན་པོ་དེ་ཡི་ཧ་གོ་བ་ནོག་པ། ཧ་གོ་སྤ་སང་ད་དེ་ནི་ཅིག་གི་ཧྲོ་ཡོང་བ་ནོག། ཧྲོ་བོ་ཅི་ནོག། ཉོན་མོངས་པ་ཡིན་ནོག། ཉོན་མོངས་པ་བོ་བཞག་སྟེ་ང་དང་དེ་ནི་ཅིག་གི་མི་དགེ་བ་ཡོང་བ་ནོག། མི་དགེ་བ་དེ་གི་འབྲས་བུ་སྡུག་བསྔལ་ཡོང་བ་ནོག། སྡུག་བསྔལ་དེ་གི་ད་ག་རུ་སླེབས་པ་ནོག་ཟེར་ན་མ་ངན་སོང་ལ་སྐྱེ་ཡ་ནོག། ད་ཡང་ཐར་པ་ལའང་འདྲེན་ཐུབ་ན་བླ་མ་གྲྭ་པ་དང་ང་དང་མི་ཀུན་ལ་རག་ལུས་ས་ནོག། མ་དམྱལ་བ་ལ་བཏང་ན་ང་དང་བླ་མ་གྲྭ་པ་ཀུན་ལ་རག་ལུས་ས་ནོག། གཤིན་པོ་དེ་ལ་སོང་པ་སང་གཟབ་གཟབ་ཅོ་དགོས་ཤེས་པོ་ང་དང་ཚང་མ་ཁག་ཆེ་ནས་ནོག། ད་ཅིག་གི་ལྷག་བསམ་གཙོ་བོ་ཆེ་ཤོས་པོ་ལྷག་བསམ་སེམས་བཟང་པོ་ག་ནས་མེད་དགོས་ས་ནོག། འོ་དེ་ཟུག་ཞིག་སོང་ང་། འོ་དེ་རེད། ད་དེ་ནི་ང་དང་ང་ཅིག་དག་ས་སོན་ཏེ་འདུག་ས་ནི་ཆོས་རྣམ་པར་དག་པ་ཞིག་སྒྲུབ་ཅེས་ལ་བརྩོན་དགོས་ས་ནོག། ང་དང་དེ་ནི་ཅིག་གི་ཚུལ་ཁྲིམས་ཀུན་སྲུང་དགོས་ས་ནོག། ཚུལ་ཁྲིམས་མ་སྲུང་ན་སྐྱེ་བ་ཕྱི་མ་ལ་ང་དང་མི་ལུས་ཐོབ་ཅེས་མ་ནོག། ང་དང་ཚུལ་ཁྲིམས་སྲུང་བར་བྱེད་པ་ལ་ཁྲིམས་ཀུན་རྒྱལ་ལ་ཅོས་སེ་ཧ་གོ་དགོས་ས་ནོག། སངས་རྒྱས་ཀྱི་ཁྲིམས་ཀུན་ཧ་གོ་དགོས་ས་ནོག། ང་དང་ནང་པ་སངས་རྒྱས་པའི་ཅིག་གི་ནང་པ་སངས་རྒྱས་པའི་ཁྲིམས་པོ་ཁོ་རང་གོ་མ་རྒྱལ་ལ་ཅོས་སེ་ཧ་མ་གོ་མཁན་ནང་མི་ཅིག་མང་པོ་འདུག་ག། འོ་ད་དེ་ནི་ཅིག་གི་མང་པོ་འདུག་ཟེར་ནའང་ཅིག་གི་ཚང་མས་ཧ་གོ་ནོག། རང་རང་སེམས་ལ་དྲིས་ན་ཧ་གོ་ནོག། གཞན་ཨ་ནི་འདུག་ཨི་ནི་འདུག་ཟེར་ཏེ་ཟེར་དགོས་ཤེས་མེད་ཀྱག། རང་རང་སོ་སོའི་སེམས་ལ་དྲིས་ན་རང་ཧ་གོ་ནོག། ནང་པ་སངས་རྒྱས་པའི་ཆོས་དང་འགལ་འདུག་ག་འགལ་ལ་མི་རུག། འོ་ད་ཆོས་ཉམས་ལེན་ཅིག་རྒྱལ་ལ་ཅོ་རུག་ག་ཅོ་བ་མི་རུག་ཟེར་ན་རང་ཧ་གོ་ནོག། མི་དགེ་བ་བཅུ་མོལ་ཏེ་ཡོད་ཀྱག། མི་དགེ་བ་བཅུ་ཁོ་རང་དེ་ནི་སྤང་མཁན་ན་དཀགས་པོ་འདུག་ག། ཤ་མ་ཟ་མཁན་མི་རུག་ག། ཚང་མས་ཟ་རུག་ག། འོ་ད་དེ་ནི་ཅིག་གི་རྫུན་མ་བཏང་མཁན་མི་རུག་ག། རྫུན་བཏང་འདུག་ག། འོ་ད་དེ་ནི་ཅིག་གི་དེ་ལ་སོགས་པའི་ད་ཅིག་གི་མི་དགེ་བ་མ་ཅོ་མཁན་ནི་མི་རུག་ག། ཅོ་རུག་ག། ཆང་མ་འཐུང་ཟེར་རེ་ཅིག་ན་མོལ་ཏེ་ཡོད་ཀྱག། ཆང་འཐུང་མཁན་འདུག་ག། ད་ཅིག་གི་རེ་བ་ཡོད། ད་སྔན་མ་སྔན་མ་ཙི་ན་ད་ཅིག་གི་བར་སྐབས་ཤིག་ལ་ཉུང་སོང་སྟེ་ཡོད་དེ་ནོག། བར་སྐབས་ཤིག་ལ་ཉུང་སོང་སྟེ་ད་ཡང་ཀུ་ལེ་ཀུ་ལེ་ལ་ཅིག་ཡང་ཆང་འཐུང་མཁན་རིགས་མང་ང་རིགས་མང་ང་རིགས་ཡང་ཅིག་གི་འཕེལ་ཁ་ནི་ཅིག་གི་ཡང་ཅིག་གི་དེ་ཟུག་ཞིག་ཙོགས་ཤིག་ཙོགས་ཤིག་མཐོང་འདུག། སོང་པ་སང་དེ་ཡང་རྒྱལ་ལ་མ་ནོག། ང་དང་མི་ཀུན་ལ་ཅིག་ད་བསླབ་བྱ་མེད་མཁན་ནི་བཞག་སྟེ་ཡིན་ནོག། གཉིས་ནི་དེ་ནི་ཅིག་གི་ད་ང་དང་མི་ཀུན་མ་སྐྱོང་པོ་སོང་སྟེ་ཡང་ཡིན་ནོག་བསམ་འདུག། སོང་པ་སང་ང་དང་ཆང་དེ་ལའང་ཡོན་ཏན་ཅིག་ཅང་མེད་ཀྱག། ཆང་གིས་འཇིག་རྟེན་བརྙས་གྱུར་ཞིང་། དོན་ཉམས་ནོར་ཡང་ཟད་པར་འགྱུར། རྨོངས་པའི་དོན་མ་ཡིན་པའི་ཕྱིར། དེ་བས་རྟག་ཏུ་ཆང་འདི་སྤོང་། གསུངས་མཁན་ནང་བཞིན་ལ་ང་དང་ཆང་དེ་ལ་ཡོན་ཏན་ཅིག་མ་ནི་མེད་དེ་ནོག་ག། ཆང་པོ་ང་དང་ཆང་གི་རྩྭ་ཡི་རྩེ་པོ་ཅིག་གི་ཟིལ་པ་ཙམ་ཡང་འཐུང་མི་ཉན་གསུངས་ཏེ་འདུག་ག། སངས་རྒྱས་ཀྱི་དེ་ནི་ཅིག་གི་སློབ་མ་ཡིན་ན་ནི་སངས་རྒྱས་བཅོམ་ལྡན་འདས་ཀྱི་རྗེས་སུ་འཇུག་མཁན་ནི་མི་ཞིག་ཡིན་ན་ནི་དེ་ནི་ཅིག་གི་ཆང་ཕོར་པ་གང་དང་ཨ་མ་བོ་ར་མ་ནི་རྩྭ་ཡི་མ་ནི་ཐིགས་པ་ཞིག་ཡང་མ་ནི་འཐུང་མི་རུང་གསུངས་ཏེ་ཡོད་ཀྱག། སོང་པ་སང་ད་དེ་ཅིག་གི་འཐུང་སོང་ན་དེ་ནི་ཅིག་གི་སངས་རྒྱས་ཀྱི་བསྟན་པ་དང་འགལ། དེ་ནི་ཅིག་གི་སངས་རྒྱས་སི་མ་རྩི་མཁན་ནང་སོང་སྟེ་ནོག། དེ་ན་ནང་བཞིན་རེ་དག་ས་ང་དང་བླ་མ་གུ་རུ་ཡིད་བཞིན་གྱི་ནོར་བུས་དེ་ནི་ཅིག་གི་ཉམས་ལེན་བཅོ་བའི་ཡིན་ནོག། དེ་ན་དེ་ནི་ཅིག་གི་ད་ཐ་མག་དེ་ཡང་མ་འགྲིག་ག་ནོག། ཐ་མག་པོ་སངས་རྒྱས་སི་བཅས་པ་མཛད་དེ་མེད་ཀྱག་པ་ཡིན་ན་ཡང་བླ་མ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གི་ཐ་མག་དེ་ཡང་དེ་ནི་ཅིག་གི་འཐུང་མི་རུང་གསུངས་ཏེ་ཡོད་ཀྱག། ཐ་མག་དེ་ཡང་དེ་ནི་ཅིག་གི་ད་ཅིག་གི་དུག་རྩྭ་དེ་ནི་ཅིག་གི་ད་ཅི་ཟེར་ཅན་ད་བདུད་མོ་ཞིག་གིས་ད་སྨོན་ལམ་ལོག་པ་ཞིག་བཏབ་སྟེ་ཡིན་ཅེས་འདུག་ག། སྨོན་ལམ་ལོག་པ་ཞིག་བཏབ་སྟེ་དེ་ནི་ཅིག་གི་ཁོ་རང་དེ་ནི་ཅིག་གི་མ་སྨད་པའི་ཁྲག་མ་དེ་ནི་ཅིག་གི་མ་ནི་ས་འཛགས་ཏེ་དེའི་དེ་ནི་ཅིག་གི་སྐྱེས་མཁན་ནི་རྩྭ་དེའི་ཀ་ནི་སྐྱེས་མཁན་ནི་རྩྭ་བོ་ཁྱེར་ཏེ་ན་དེའི་འཇིག་རྟེན་གང་པོ་མ་ནི་ཁྱབ་སོང་། དེའི་ཁྱབ་མཁན་དེ་གིས་དེ་ནི་ཅིག་གི་ཐ་མག་ཞིག་བཅོས་ཏེ་ཐ་མག་དེ་གི་དུད་པ་དེ་ལ་བརྟེན་ཏེ་དེ་ནི་ཅིག་གི་རང་གཞན་གཉིས་ཀ་གནོད་པ་ཡོང་ཅེས་མ་ཚད་པའི་དེ་ནི་ཅིག་གི་ལྷ་ཆོས་སྐྱོང་སྲུང་མ་ལ་ཡང་དེའི་དུད་པ་དེ་གིས་དེ་ནི་ཅིག་གི་མི་འགྲིག་པ། དེ་ནི་ཅིག་གི་གནོད་པ། འོ་ད་དེ་ནི་ཅིག་གི་ད་ཅིག་གི་དྲི་མ་དེ་ལ་བརྟེན་ཏེ་བཞག་སྟེ་དེ་ནི་ཅིག་གི་ལྷ་ཆོས་སྐྱོང་སྲུང་མ་ཀུན་ལའང་དེ་ནི་ཅིག་གི་རང་གི་ཡུལ་ལ་མ་བཞུགས་ས་དེ་ནི་ཅིག་གི་ཐག་རིང་ལ་སོང་སྟེ་ང་དང་དེ་ནི་ཅིག་གི་སྐྱབས་དང་དེ་ནི་ཅིག་གི་གྲོགས་མཛད་ད་མེད་ཅེས་འདུག་ག། དེའི་དུད་པ་འོ་མ་སོག་པོ་ཡིན་ནོག། ང་དང་ད་ཅིག་གི་ཐ་མག་འཐུང་མཁན་ནང་མང་པོ་སོང་སྟེ་འདུག་ག། སྔན་མ་ཡིན་ན་ཉུང་མ་ནི་མེད་པིན། ད་དེ་ནི་ཅིག་གི་ཚང་མ་མ་ནི་ཅིག་གི་ག་རི་ནང་ཆ་ནང་འཐུང་ངིན་འཐུང་མཁན་ཅིག། འོ་ད་ཅིག་ནི་ལམ་མང་ཡོད་ནང་འཐུང་ངིན་འདུག་མཁན་ཅིག། ཐ་མག་འཐུང་ངིན་འདུག་མཁན་ཅིག་མཐོང་འདུག་ག། སྔན་མ་ཞིག་ལ་ཡིན་ན་ནི་ཅིག་ཐ་མག་རིགས་འཐུང་ན་ང་དེ་མོ་ཞིག་ནི་ག་རི་ནས་ཅིག་གི་ཆ་ཟན་ཡ་བླ་མ་སུ་ཞིག་ཕེབས་ནང་དེ་བླ་མ་དར་ལྕོག་ཞིག་བཏགས་ཏེ་ག་རི་ཡ་ཕེབས་པ་བླ་མའི་ག་རི་ཅབ་ཤེས་ས་ནོག་པ། དར་ལྕོག་བཏགས་ཏེ་ཡོད་ཀྱག་པ། ཅབ་སླེབས་པ་ཅིག་ན་ཐ་མག་པོ་ཅབ་ཨིབས་འདུག་ག། མ་ནི་ཅིག་གི་མ་མཐོང་མཁན་ཅོས་ཏེ་ཨིབས་འདུག་ག། ད་གུས་པ་ཡིན་རྒྱག་ལ་ཡིན། ད་དང་དེ་རིང་ད་མི་རུག་ག། ད་བླ་མ་ཞིག་མཐོང་ནང་ཡོང་ན་མ་ནི་ཅིག་གི་དུད་པ་འཕང་ཅེས་འཕངས་ཀྱང་མ་ནི་ཅིག་གི་ད་རུང་མ་ནི་ཅིག་གི་ཕེ་ཤན་ཙོགས་ཤིག་ལ་མ་ནི་མི་འདྲ་ཞིག་ལ་མ་ནི་སི་ཊའིལ་ཞིག་ནང་མཉམ་པོ་ཟེར་ཅེས་མ་ནི་ད་དེ་ཟུག་ཞིག་ལ་འདུག་ག། ད་དེ་ཟུག་སོག་པོ་སོང་དེ་ནོག། ད་དེ་ཀུན་རྒྱལ་ལ་མ་ནོག། ང་དང་དེ་ནི་ཅིག་གི་དག་ས་དེ་ནི་ཅིག་གི་འཇིག་རྟེན་འཛམ་བུ་གླིང་གི་ནང་ནད་ཡམས་ག་ཟུག་ཞིག་ཡོང་འདུག། དེ་ནི་ཅིག་གི་ད་མེ་ཡི་དེ་ནི་ཅིག་གི་རྐྱེན་ངན་ག་ཟུག་ཞིག་ཡོང་འདུག། ཉེ་ཐོབ་ཞིག་ལ་ང་དང་ན་ནིང་ཞིག་ལ་ཆུ་ལོག་ག་ཟུག་ཞིག་མ་ཡོང་། འོ་ད་ཚང་མས་ཤེས་ས་ནོག་པ། ཟེར་དགོས་ཤེས་མི་རུག་པ། སོང་པ་སང་དེ་ན་ནང་བཞིན་རེད། ད་དེ་ནང་ནས་ཀྱང་ལྷག་པར་དུ་ང་དང་ད་ཅིག་གི་ཕྲུ་གུ་གཞོན་གཞོན་གྱི་མང་པོ་ཡོད་ཀྱག། ཕྲུ་གུ་གུར་མ་ནི་ཅིག་གི་ད་ཌྲག་སི་དེ་ནི་ཅིག་གི་ལག་ལེན་ཅོ་མཁན་ནང་མང་པོ་འདུག། མང་པོ་འདུག། ད་དེ་ངས་ཅིག་གི་དངོས་ཡོད་གནས་ཚུལ་ལ་སྤེ་ར་ཡིན་ད། ཞག་ཞིག་ད་དྲང་པོ་ཟེར་དགོས་པ་ང་དེ་ནི་ཅིག་གི་ཡང་སྤ་རྩེ་ཅེས་སང་མ་ཐད་པོ་ཡོད་མི་ཞིག་ཡིན་ཧ་ལ། ཅིག་གི་ཕུཊ་བོལ་ཅིག་རྩེ་ཡ་འགྲོ། ཀིར་ཀེཊ་རྩེ་ཡ་འགྲོ། དེ་ཟུག་ཞིག་ལ་མ་ཐད་པོ་ཡིན། ང་མ་རྩེ་ཅེས་ལ་ཐད་པོ་ཡོད་པིན་པ། ཞག་ཞིག་ང་དེ་ནི་སྤོ་ལོ་སྒོར་རོ་ནི་དེ་ག་དེ་ནི་ཅིག་གི་དེ་ཡོག་པོ་བ་དེ་ནི་ཅིག་གི་ཡང་ཐང་རྩེ་ཐང་ཞིག་ཙོགས་ཤིག་སོ་མེད་ཅོས་ཏེ་འདུག། དེ་མགོ་མ་རང་སླེབས་ཤེས་ང་དེ་ག་ཅིག་སོང་པིན། དེ་ནི་ཅིག་ང་དང་དགེ་འདུན་ཁ་ཅིག་དང་དེ་ནི་ཅིག་ཁྲོ་པ་རིགས་ཡོད་པ་ཡང་སྤ་རིགས་རྩེས་པིན། དེ་ག་སོང་སྟེ། དེ་ནི་ཅིག་ཟུར་ཞིག་ལ་བལྟས་པིན་པ། ཕྲུ་གུ་ཅིག་ཆུང་ཆུང་གསུམ་བཞི་ཞིག་འདུག། ལོ་ཚོད་ལ་ལྟ་ན་ནི་ཅིག་གི་13 14 15 སང་ཐལ་ཅིག་ད་མན་ཆད་འདུག། གཅིག་གཉིས་ཤིག་ཆེན་པོ་ཞིག་འདུག། ཆུང་ནང་འདུག། ད་དེ་ན་ངས་དེ་ཅིག་ད་ཡང་ཅིག་ཁོ་ཀུན་ཡང་སྣང་ས་ཞིག་ཅོ་མི་འགྲོ་སུ་ཞིག་ཡིན་བསམ་དེ་ཡང་བསམ་མ་མོ། འོ་ད་ངས་དེ་འདུག་སུན་པ་མ་ནི་ཅིག་ད་ཌྲག་སི་ལག་ལེན་ཅོ་རུ་བ་ནི་ཅིག་ཧ་གོ་རུ་མ་ནི་ཌྲག་སི་ལག་ལེན་ཅོ་རུ་མ་ནི་ཅིག་ཤུ་གུ་ན་ཅི་ཞིག་ཅོ་མི་འདྲ་ཞིག་མི་འདྲ་ཞིག་འཐེན་ཏེ་མ་ནི་དུད་པ་ཞིག་བཏང་སྟེ་མི་འདྲ་ཞིག་ཅོ་རུ་བ། ད་དེ་ཀུན་དེ་ནི་ཅིག་གི་དེ་ཟུག་ཞིག་གི་སོག་པོ་ཞིག་སོང་དེ་ནོག། ད་དེ་ཉེ་ཆར་རེ་སྤེ་ར་ཡིན་མ་ནི་ཅིག་གི་ཟླ་དྲུག་བདུན་ཅིག་ཡང་ཆགས་འགྲོ་བསམ་འདུག། འོ་དེ་ཟུག་ཞིག་ཡིན་ནོག། ད་དེ་ཕ་མ་གུན་ནི་ག་འགན་ཆེན་པོ་ནོག། ཕ་མས་ད་ཕྲུ་གུ་ཀ་རུ་ཆ་རུ་ཅི་ཅོ་རུ་འོ་ད་དེ་ནི་ཅིག་གི་མ་ལྟ་བཞག་སྟེ་ཡང་སོང་དེ་ནོག། བསླབ་བྱ་མ་བཏང་མཁན་ཡང་བཞག་སྟེ་སོང་དེ་ནོག། ད་དེ་ནི་ཅིག་གི་མང་ཆེ་ད་དེ་ཕྲུ་གུ་གུན་ཅིག་གི་རྒྱ་གར་ལ་སོང་སྟེ་དེ་ཟུག་ཞིག་གི་སློབ་ངན་བསླབས་ཏེ་ཡོང་འདུག་ག། སློབ་ངན་གུན་བསླབས་ཏེ་ཡོངས་པ་སང་དེ་ནི་ཅིག་གི་ཨི་ཀ་ཡོད་མཁན་ནི་ཕྲུ་གུ་ཆུང་གུན་ལའང་སྟོན། ད་ཅིག་གི་དེ་ཕྲུ་གུ་ཆུང་གུན་ནའང་སྦྱངས་ཏེ་ད་ཅིག་གི་སོག་པོ་ཆ་རུ་ག་ང་དང་ལ་དྭགས་པོ་ད་ཅིག་གི་ཅི་ཟེར་ཅེན་ད། ལ་དྭགས་སི་ཡུལ་ཟེར་ན་དེ་ནི་ཅིག་གི་ང་དང་དེ་ནི་ཅིག་གི་སྔོན་བྱོན་རྒྱལ་བ་གོང་མ་བླ་མ་བསམ་གྱིས་མི་ཁྱབ་པ་དེ་ནི་སངས་རྒྱས་དངོས་ཞབས་ཀྱིས་བཅགས་སའི་ཡུལ། འོ་ད་དེ་ནི་ཅིག་གི་སྤྱན་རས་གཟིགས་ཀྱི་ཞིང་ཁམས། གུ་རུ་ཡིད་བཞིན་གྱི་ནོར་བུའི་ཞིང་ཁམས། ད་དེ་ན་ཡོད་ཁན་ནི་མི་གུན་ད་སྤྱིར་བཏང་ད་བསོད་བདེ་བསོད་ནམས་ཅན་ཅིག་མ་ཡིན་ནོག་མ་ནི་དེ་ཟུག་ཞིག་ཧ་ལས་ཅེས་སི་ལ་དྭགས་སི་ཡུལ་ལ་སྐྱེ་ཅེས་པོའང་མ་ནི་ཡུལ་གཞན་སང་རྩིས་ན་ནི་ང་དང་ལ་དྭགས་སང་སྐྱིད་ད་ཅིག་དཀར་བ་མེད་དེ་ནོག་པ། དག་ས་འཇིག་རྟེན་འཛམ་བུ་གླིང་ང་དེ་ནི་དཔེར་ན་ལྡི་ལི་ཡང་ང་དང་མི་ཆ་ཁན་མང་པོ་ཡོད་ཀྱག། ལྡི་ལི་ཡ་ག་ཟུག་ཞིག་འདུག། ད་དེ་ནི་མི་རུ་ག་པོ་ལུ་ཤན་ནི་ཁོ་རང་དུད་པའི་ཁོ་རང་ད་ཅིག་ཞག་ག་ཞག་ག་མི་ཡ་གཟུགས་ག་ན་ཚ་མི་འདྲ་མི་འདྲ་ཕོག་སྟེ་ཡོང་འདུག་ག། ད་ང་དང་ལ་དྭགས་སུ་དག་ས་མ་གཙང་མ་ཡིན་ནོག། ཁམས་གཙང་མ། རླུང་གཙང་མ། འོ་ད་དེ་ནས་ཅིག་གི་ཆུ་གཙང་མ་ཡིན་ནོག་ག། ད་དེ་གུན་ང་དང་སྲུང་སྐྱོབ་ཅོ་དགོས་ས་ནོག་ག། སྲུང་སྐྱོབ་ཅོ་ཅེས་ལ་ང་དང་མ་འོངས་པའི་ཕྲུ་གུ་གུན་ཙེག་རིག་བསླབ་བྱ། ཕ་མས་ཡང་བསླབ་བྱ་བཏང་དགོས་ཤེས་ཁག་ཅན་ཡིན་ནོག། ང་དང་བླ་མ་གྲྭ་པ་ཡིན་ན་ཡང་བསླབ་བྱ་བཏང་དགོས་ཤེས་ཁག་ཅན་ཡིན། དེ་ན་ཁག་ཅན་ཚང་མའི་ས་ཁག་ཅན། འོ་དེ་ཅི་ཅོ་རུག། ཆང་འཐུང་དུག་པ་འཐུང་བ་མི་རུག། ཏ་མག་འཐུང་དུག་པ་འཐུང་བ་མི་རུག། འོ་ད་དེ་ནས་ཅིག་གི་ཌྲག་སི་རིགས་ཅིག་གི་ལག་ལེན་ཅོ་རུག་པ་ཅོ་བ་མི་རུག་ལྟ་དགོས་ས་ནོག། ཡིན་ན་ཡང་དེ་གུན་ལ་ལྟ་སྟེ་དྲི་དགོས་ས་ནོག། དེ་གུན་དེ་ནི་ང་དང་ཕ་མས་ཡང་ཅིག་ཕྱོགས་གཅིག་ནས་ཕ་མས་སྣང་དག་མེད་པ་བོར་ཏེ་བཞག་སྟེ་སོང་སྟེ་ནོག་ག། ཕ་མས་ཡང་ཉ་ར་ཞིག་མ་ཅོ། དེ་གུན་ལ་དེ་ནི་ཅི་ཞིག་དགོས་འདུག། ཅི་ཞིག་ཅོ་དགོས་འདུག། འོ་དེ་གུན་ལ་དེ་ནི་ཅིག་ཡིན་ན་ཟུག་གི་དུས་སྟོང་པ་ཡོད་ཟ་ནི་ཁོ་གུན་ལ་དེ་ནི་ཅིག་ཀོ་ཅིང་རིགས་ཡོད་འགྲོ། ད་ཅི་ཞིག་ལམ་བཅུག་དགོས་སོ་འདུག། དེ་གུན་མ་ལྟ་སྣང་མེད་ལ་བོར་བཏང་སྤ་དེ་ནི་དེ་གུན་ཡང་དོ་རུ་ཕད་ཅོས་ཏེ་ནོག་ག། དེ་མི་འདྲ་མི་འདྲ་ཅོས་ཏེ་ནོག། ང་དང་ལ་དྭགས་སི་ཅིག་གི་ད་ཅི་ཟེར་ཅེན་ད། རིག་གཞུང་དང་གང་ལྟར་ཅི་ཚང་མ་ལ་གནོད་སོང་སྟེ་ནོག། སོང་པ་སང་ང་དང་དེ་ནས་ཅིག་གི་ང་དང་རིག་གཞུང་བིག་གཞུང་ལ་གནོད་མི་བཅུག་ཅེས་སི་ཕི་ཡ་ང་དང་སྲུང་སྐྱོབ་པོ་ང་དང་ཅོ་དགོས་ས་ནོག། དག་ས་ང་དང་ཅིག་གི་ནང་པ་སངས་རྒྱས་པའི་ཡུལ་ཡིན་ནོག། དག་ས་ང་དང་ནང་པ་སངས་རྒྱས་པའི་ཆོས་དར་ས་སྔན་ནས་ཕར་ལ་དར་ཏེ་ནོག། ད་ང་དང་ཀུ་ལེ་ཀུ་ལེ་ལ་ད་ཅི་ཟེར་ཅེན་ད་གཟབ་གཟབ་མ་ཅོས་ན་དེ་ནས་ཕི་ལོག་ནས་མི་མང་པོ་རིག་ཡོང་སོང་ན། དེ་ནས་ཅིག་གི་ཡང་དེའི་བཞག་སྟེ་ང་དང་ལ་དྭགས་སུ་དེ་ནས་ཅིག་སྔར་ནས་བདེ་མོ་ཡོད་མཁན་ཆོས་ཡོད་མཁན་འོ་ད་དེ་ནས་ཅིག་གི་རིག་གཞུང་ཕུན་སུམ་ཚོགས་པ་ཡོད་མཁན་ཚང་མ་ཉམས་ཆ་ཅེས་ཡིན་ནོག། དེ་མི་ཉམས་ཅེས་སི་ཕི་ཡ་ང་དང་ལ་དྭགས་པ་ནང་པ་ཚང་མས་གཅིག་བཅོས་ཏེ་ཡ་ལ་དྭགས་སུ་འདུག་མཁན་ནང་པ་གཅིག་པུས་མ་ཚད་པའི་ད་ཅིག་གི་ཕྱི་པ་ཡིན་འགྲོ་དེ་ཚང་མས་ང་དང་རིག་གཞུང་རང་རང་སོ་སོ་རིག་གཞུང་ཡོད་ཀྱག་པོ་རིག་གཞུང་པོ་ཉམས་མ་བཅུག་ས་དེ་ནས་ཅིག་གི་སྲུང་དགོས་ཤེས། ཁག་ཅན་འདུག་ག། འོ་དེ་སོང་ད་དེ་དག་ས་ཡིན་ན་ཟུག་རེད་ལ། ཅིག་གི་མདང་ཞིག་ང་འོ་དེ་ཟུག་ཞིག་གི་མཐོང་ད་ཅི་བྱོན་བསམ་པའི་གྱོང་ད་ཅིག་གི་སྡིག་པ་སྡིག་པ་ཞིག་བསམ་ད་ཟེར་ན་ནི་ཟེར་དེ་ཡང་མ་འགྲིག། ད་སུ་ཡིན་ཤེས་སང་མེད། ད་དེ་ནས་ཅིག་གི་ཕངས་པོའི་སྤེ་ར་ཞིག་འདུག་ག། ང་དང་ཕྲུ་གུ་ནི་ཟུག་བྱོན་སོང་པ་སང་ཙ་པིག་རིག་རང་ཧ་གོ་བཅུག་སྟེ་བསླབ་བྱ་སལ་དགོས་ཤེས་ཁག་ཅན་ཆ་རུག་ག། ད་དེ་སོང་ད་དེ་དེ་རིང་དེ་ཟུག་ཞིག་མ་ནི་ཡང་མང་པོ་ཅང་ཞུ་ཅེས་མེད། ཡང་ང་དང་ཐོ་རེ་ནས་ཞུ་ཅེས་ཡིན་ནོག། དེ་རིང་ཚེས་བཅུ་ང་དང་ཚོགས་ཕུལ་ཅེས་ཡིན་ནོག་ག། ཚོགས་རྒྱ་ཆེན་པོ་ཚོགས་འཁོར་སྐོར་ར་མཛད་ཅེས་ཡིན་ནོག། སེང་གེ་རྩེ་བའི་དེ་ནས་ཅིག་གི་གཅོད་ཕི་ཏོག་ང་དང་ཆུ་ཚོད་ 7 ནང་ཕེད་ཅིག་ལ་དེ་ནས་སལ་ཅེས་ཡིན་ནོག། སེང་གེ་རྩེ་བའི་གཅོད་སལ་མཁན་དེ་ནས་ཅིག་གི་ཚང་མ་རང་རང་སོ་སོའི་ཌ་རུ་དྲིལ་བུ་དེ་ནས་ཅིག་གི་རྐང་གླིང་། འོ་ད་དེ་ནས་ཅིག་ཚང་མ་བསྣམས་ཏེ་དེ་ནས་ཅིག་གི་ཕི་ཏོག་ཆུ་ཚོད་ 7 ནང་ཕེད་དེ་ཀ་ང་དང་ཨི་ཀ་ཚོགས་ཁང་ནང་ང་ཕེབས་ཏེ་དེ་རིང་ཚེས་བཅུ་དེ་ནས་ཅིག་གི་ཁྱད་པར་ཅན་ང་དང་བསགས་ཅེས་ཡིན་ནོག། ཚོགས་ཕུལ་ལ་མཛད་ཅེས་ཡིན་ནོག། ད་སྤྱིར་བཏང་དེ་ནས་ཅིག་གི་ཚོགས་དང་གཏོར་མ་ཟེར་ཅེས་པོ་ད་ང་དང་རྣལ་འབྱོར་པ་ཀུན་ནི་བཟའ་བཏུང་གི་རྫས་ལ་དེ་ནས་ཅིག་གི་ད་ཅིག་གི་བྱིན་རླབས་བཅོས་ཏེ་ད་ཅིག་གི་བདེ་སྟོང་གི་ངོ་བོར་བྱིན་རླབས་བཅོས་ཏེ་དེ་ནས་ཅིག་གི་རྒྱལ་བའི་དཀྱིལ་འཁོར་ལ་མཆོད་པ་ཕུལ་ཏེ། ང་དང་ཚོགས་བསོད་ནམས་བསགས་ཅེས་སི་ཐབས་ལ་ང་དང་ཅི་ཟེར་ཅེན་ད་བསོད་ནམས་བསགས་པའི་ཐབས་དེ་ལ་ཁྱད་པར་མང་པོ་ཞིག་འདུག་ག། ད་ཚོགས་ཕུལ་ན་ང་དང་བསོད་ནམས་བསགས་ཏེ་ནོག་ག། རང་རྒྱུ་ནོར་ལོངས་སྤྱོད་ཅིག་ལྡན་ན་ཡ་ཚོགས་དཀོན་མཆོག་ལ་མཆོད་པ་ཟེར་རིན་ཅིག་འདུག་ག། འོ་ད་དེ་རེད། ད་ཅི་ད་ང་དང་ཚོགས་སི་སྐབས་ལ་དེ་ནི་ཅིག་གི་བླ་མ་གྲྭ་པ་རེད། ད་དེ་ལ་དེ་ནི་ཅིག་གི་ཟས་ཟ་ཅེས་སི་ཡིན་འགྲོ། འཐུང་ཅེས་སི་ཡིན་འགྲོ། ཟ་ཅེས་སི་ཚོགས་འཐུང་ཅེས་སི་ཚོགས་ཆང་ཡིན་འགྲོ། དེ་ལ་དེ་ནི་ཅིག་གི་ད་བྱིན་རླབས་བཅོས་ཏེ། བྱིན་རླབས་པོ་ཅིའི་བྱིན་རླབས་ཡིན་ནོག་ཟེར་ན། བདེ་སྟོང་རྒྱས་པར་བྱེད་པ། བདེ་བ་དང་སྟོང་པ་གསུངས་ཏེ་འདུག་ག། ད་གང་ལྟར་དེ་ནི་ཅིག་ཡིན། ད་བདེ་སྟོང་ཟེར་ཏེ་མང་པོ་ཞིག་ཧ་མ་གོ་ན་མི་གུན་ནི་མདོར་བསྡུས་བཏང་ན་གནས་སྐབས་ལ་དེ་ནི་ཅིག་གི་རང་གཞན་སེམས་ཅན་ཐམས་ཅད་བདེ་སྐྱིད་ཀྱི་ངང་ལ་རོལ་པ། མཐར་ཐུག་ལ་དེ་ནི་ཅིག་གི་ང་དང་ཚང་མ་སངས་རྒྱས་ཀྱི་གོ་འཕང་དེ་ནི་ཅིག་གི་སངས་རྒྱས་སུ་དེ་ནི་ཅིག་གི་འགྱུར་ཐུབ་པ་སྒྲུབ་ཐུབ་པ། དེ་ནི་ཅིག་གི་དེའུ་ཡོང་དགོས་ན་ང་དང་ཚོགས་བསགས་ཚོགས་ཕུལ་ཏེ་ཚོགས་ཀྱི་བྱིན་རླབས་པོ་ང་དང་རོལ་དགོས་ས་ནོག། ཚོགས་ཕུལ་ཅེས་སི་ད་མདོར་བསྡུས་ན་ཚོགས་བསོད་ནམས་བསགས་ཅེས་སི་ཕི་ཡ་ཡིན་ནོག། འོ་ད་དེ་ཚོགས་བསོད་ནམས་བསགས་ཅེས་པོ་ཁག་ཆེན་མོ་སོང་སྟེ་ནོག་ག། བསོད་ནམས་བསགས་ཐུབ་ན་ཚེ་འདིའི་འགལ་རྐྱེན་བར་ཆད་ཐམས་ཅད་ཞི་བ། ན་ཚ་ཐམས་ཅད་ཞི་ཚུགས་པ། བསམ་དོན་ཐམས་ཅད་འགྲུབ་པ། བདེ་བ་དང་བདེ་སྐྱིད་འབྱུང་བ། ཚེ་དེ་ནི་ཅིག་གི་ཚེ་འདི་ལ་རེད། ཚེ་ཕྱི་མ་ལ་དེ་ནི་ཅིག་གི་བསོད་ནམས་བསགས་པ་ལ་ཚོགས་བསོད་ནམས་བསགས་པ་ལ་བརྟེན་ཏེ་ཚོགས་ཕུལ་བའི་བསོད་ནམས་ལ་བརྟེན་ཏེ་དེ་ནི་ཅིག་གི་རང་གི་དེ་ནི་ཅིག་གི་ད་སངས་རྒྱས་སི་གོ་འཕང་མ་ཐོབ་ན་ཡང་སྐྱེ་བ་བཟང་པོ་ཞིག་ལེན་པ། སྐལ་བ་བཟང་པོ་ཆོས་སྒྲུབ་པའི་ལུས་རྟེན་ཁྱད་པར་ཅན་ཐོབ་པ། འོ་ད་དེ་བས་ཀྱང་དེ་ནི་རྒྱ་ཆེན་པོ་ཞིག་བཤད་ད་ནི་ད་སྟོང་པ་ཉིད་ཀྱི་ངང་ལ་དེ་ནི་ཅིག་གི་སྦྱངས་ཏེ་ད་ཅིག་གི་སངས་རྒྱས་ཀྱི་གོ་འཕང་ཐོབ་ཟེར་ནའང་རེད། ད་ཅིག་གི་གཅིག་པ་རེད། དོན་དག་གང་ལྟར་ནི་སངས་རྒྱས་ཀྱི་གོ་འཕང་ང་ཏང་ཐོབ་ཅེས་ཡོད་དེ་ནོག་པ། བདེ་སྟོང་གི་ཏིང་ངེ་འཛིན་སྐྱེ་ཐུབ་པ་གསུངས་ཏེ་འདུག་པ། དེ་ན་རེ་ཚོགས་ཕུལ་ན་བསོད་ནམས་དེ་ཟུག་ཞིག་བྱུང་བ་ནོག། གསུངས་པ་སང་ང་ཏང་ཚོགས་སེང་གེ་བརྩེགས་པའི་སྒོ་ནས་ཕི་ཏོག་ཕུལ་ལ་མཛད་ཅེས་ཡིན་ནོག། ཉི་མའང་ཕུལ་ཅེས་ཡིན་ནོག། ད་དེ་ནས་ཡང་སྤེ་ར་མང་པོ་ཆ་རུག། བན་ཛར་གུ་རུ་དེ་ནས་གཙོ་བོ་བསགས་ཏེ་གྲངས་ཀ་བོ་དེ་ནས་ཅིག་གི་ཚང་མས་ག་ནས་མེད་དེ་ནས་ཅིག་གི་ཕུལ་ལ་མཛད། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། རི་རི་ལི་ལི་ཝང་མ་